Wednesday Night Live with Mariam and Adil. ܓܫܩܢ̈ܐ ܡܘܚܒ̈ܐ ܕܝܘܕܥܐ ܕܫܡܝܪܡ، ܐܢܐ ܝܘܢ ܡܚܒܢܬܘܟܘܢ ܡܪܝܡ ܫܡܠܬܐ ܘܪܝܢ ܫܠܡܐ ܥܠ ܟܠ ܚܕ ܡܢܘܟܘܢ ܡܢ ܚܕܐ ܚܠܩܬܐ ܚܕܬܐ ܡܢ ܚܘܪܙܐ ܕWednesday Night Live. ܚܕܐ ܓܗܐ ܐܚܪܬܐ ܝܘܚ ܥܡܘܟܘܢ ܒܐܪ̈ܚܐ ܣܘܕܢ̈ܐ ܘܒܚܕ ܚܘܪܙܐ ܪܒܐ ܫܦܝܪܐ ܘܡܠܝܐ. ܒܣܒܪܐ ܝܘܚ ܚܕܐ ܓܗܐ ܐܚܪܬܐ ܗܘܝ ܠܢ ܚܕܐ ܥܕܢܐ ܪܒܐ ܡܗܢܝܢܬܐ ܥܡ ܐܘܕܠܐ. ܐܝܟ ܒܚܙܝܐ ܝܬܘܢ ܥܠ ܫܫܬܐ، ܐܗܐ ܚܘܪܙܐ ܫܦܪܘܢܗ ܝܠܗ ܘܒܬ ܡܩܪܒ ܠܗ ܥܡܝ ܡܢ ܡܕܝܢܬܐ ܫܦܝܪܬܐ ܩܪܬܐ ܘܦܘܚܢܬܐ ܕܫܝܟܓܘ، ܐܕܝܠ ܓܘܢܣܘܢ. ܫܠܡܐ ܠܘܟ ܐܕܝܠ. ܫܠܡܐ ܠܟܝ ܡܪܝܡ، ܕܐܟܝ ܝܬ؟ ܐܘܦ ܙܐ ܒܥܝܢ ܕܪܢ ܚܕ ܫܠܡܐ ܪܒܐ ܫܦܝܪܐ ܥܠ ܟܠܗ ܦܪ̈ܓܢܐ ܕܗܘܝܐ ܝܢܐ ܥܡܢ ܠܐܟܐ ܒܫܟܠܐ ܘܒܩܠܐ ܚܝܐ ܒܚܕܘܬܐ. ܗܘܝܚ ܥܡܘܟܘܢ ܟܠܘܟܘܢ ܒܢܝ̈ ܐܘܡܬܝ ܣܘܓܘܠ ܩܕ ܡܩܪܒܚ ܩܐ ܕܝܘܟܘܢ ܥܠ ܚܘܪܙܘܟܘܢ ܫܒܘܥܢܝܐ، ܘܐܝܟ ܐܡܝܢܐܝܬ ܩܘܠܚ ܩܕ ܡܢܕܝܢ̈ܐ ܫܦܝܪ̈ܐ ܚܕܬ̈ܐ ܗܡܫܐ ܒܬ ܚܙܝܬܘܢ ܠܗܘܢ ܥܠ ܕܐܗܐ ܫܫܬܐ ܩܕ ܐܢܝ ܝܠܗ ܫܫܬܐ ܕܝܘܕܥܐ ܕܫܡܝܪܡ. ܡܪܝܡ، ܡܘܕܝ ܚܒܪ̈ܐ، ܕܐܟܝ ܝܢܐ ܐܚܘܠܬ̈ܐ ܟܣܠܘܟܘܢ؟ ܫܟܝܪܐ ܫܡܐ ܕܐܠܗܐ ܨܦܝܝ ܝܘܚ. ܗܠܒܬ، ܚܝܘܬܢ ܥܒܪܐ ܝܠܗ ܒܕܐܗܐ ܟܘܪܗܢܐ. ܟܠ ܗܡܙܡܝܬܢ، ܟܠ ܬܚܡܢܝܬܢ ܝܢܐ ܒܘܬ ܟܘܪܗܢܐ ܕcoronavirus. ܘܐܕܝܐ ܩܕ ܒܙܝܕܐ ܝܠܗ ܓܪܘܒܚ ܩܕ ܟܠܢ ܗܘܚ ܗܫܝܪ، ܒܣܒܪܐ ܝܘܚ ܩܕ ܒܢܝ̈ ܥܡܢ ܐܝܟܐ ܕܝܢܐ ܒܚܝܐ، ܐܢܝ ܙܐ ܗܘܝ ܗܫܝܪ ܘܣܠܡܬ. ܗܠܒܬ ܐܕܝܠ، ܫܒܘܥܐ ܕܥܒܪ ܐܝܬ ܗܘܐ ܠܢ ܚܕܐ ܓܗܐ ܐܚܪܬܐ ܚܕ ܚܘܪܙܐ ܪܒܐ ܪܒܐ ܡܢܬܝܢܐ. ܚܕ ܡܢܕܝ ܒܥܝܢ ܡܕܟܪܢ ܡܢ ܩܕܡ ܫܪܚ ܠܚܘܪܙܐ ܕܐܗܐ ܫܒܘܥܐ، ܩܕ ܩܐ ܓܗܐ ܩܕܡܝܬܐ ܓܫܩܢ̈ܐ ܡܨܝ ܗܘܘ ܡܩܪܒܝ ܗܘܘ ܟܘܟܒ̈ܐ ܝܢ stars. ܐܗܐ ܝܠܗ ܚܕ ܡܢܕܝ ܩܕ ܐܕܝܐ ܡܨܝܚ ܡܢ ܣܒܒ ܡܢܝܢܐ ܕܓܫܩܢ̈ܐ ܕܝܘܕܥܐ ܕܫܡܝܪܡ ܣܝܩܐ ܝܢܐ، ܡܨܝܚ ܐܗܐ ܡܢܕܝ ܥܒܕܚ ܠܗ ܒܡܨܥܝܘܬܐ ܕFacebook ܩܕ ܐܢ ܓܫܩܢ̈ܐ ܚܘܪܙܐ ܕܝܢ ܡܚܘܒܘܢܐ ܟܐ ܡܨܝ ܙܒܢܝ ܟܘܟܒ̈ܐ ܘܫܕܪܝ ܟܘܟܒ̈ܐ ܩܐ ܕܐܗܐ ܚܘܪܙܐ. ܒܕܐܗܐ ܐܘܪܚܐ Facebook ܦܪܥܐ ܝܠܗ ܚܕ ܡܢܝܢܐ ܕܙܘܙ̈ܐ ܩܐ ܟܠ ܚܕ ܟܘܟܒܐ ܕܓܫܩܢ̈ܐ ܒܙܒܢܘܗ ܝܢܐ ܘܫܕܘܪܘܗ ܝܢܐ ܩܐ ܕܝܢ. ܗܠܒܬ ܡܢܝܢܐ ܝܠܗ ܪܒܐ ܒܨܘܪܐ، ܐܝܢܐ ܗܘܝ ܟܠ ܒܣܝܡܐ، ܪܒܐ ܗܘܝܐ ܝܢܐ ܗܝܪܢܐ، ܪܒܐ encouraging ܝܠܗ ܩܬܢ. ܗܪ ܒܗܝ ܥܕܢܐ ܙܐ ܗܝܘܪ ܠܗ ܩܐ ܚܕ ܡܢܝܢܐ ܡܢ ܦܘܪܥܢܐ ܕܩܕ ܩܐ ܕܐܗܐ ܚܘܪܙܐ ܡܦܠܘܚܘܚ ܐܗܐ ܚܘܪܙܐ ܐܬܐ ܥܠ ܐܝܬܘܬܐ. ܡܢ ܩܕܡ ܝܗܒܚ ܫܡܢ̈ܐ، ܒܥܝܢ ܗܘܐ ܫܡܢ̈ܐ ܕܐܢܝ ܦܪ̈ܨܘܦܐ ܕܩܕ ܫܒܘܥܐ ܕܥܒܪ ܟܘܟܒ̈ܐ ܫܘܕܪ ܠܗܘܢ ܩܬܢ، ܩܪܚ ܗܘܐ ܠܗ، ܐܝܢܐ ܡܢ ܩܕܡ ܕܐܝܢ ܒܥܝܢ ܛܥܢܢ ܡܢܬܐ ܡܢ ܡܝܩܪܐ ܦܪܕܪܝܟ ܕܘܡܢ ܡܢ Cinemat Production ܡܢ ܡܕܝܢܬܐ ܕܠܘܣ ܐܢܓܠܣ ܩܕ ܐܗܐ ܚܘܪܙܐ ܡܝܬܘ ܠܗ ܥܠ ܐܝܬܘܬܐ. ܐܚܢܢ ܝܕܥܝܬܘܢ ܪܒܐ ܡܢܢ ܒܕܐܗܐ ܥܕܢܐ ܕܟܘܪܘܢܐ ܦܠܚܢܚ ܡܢ ܒܬܘ̈ܬܢ ܘinternet، ܐܝܬܠܢ ܚܕܟܡܐ ܥܣܩܘܬܐ، ܦܚܠܝܬܘܢ ܠܢ ܐܢ ܐܝܬܢ ܥܣܩܘܝܬ̈ܐ ܒܐܘܪܚܐ ܕinternet ܝܢ ܥܣܩܘܝܬ̈ܐ ܬܟܢܝܩܝ̈ܐ ܓܘ ܡܬܚܐ ܕܐܗܐ ܚܘܪܙܐ. ܐܢ ܩܘܡ ܠܗܘܢ ܗܠܒܬ ܐܗܐ ܚܘܪܙܐ ܒܬ ܐܬܐ ܥܠ ܐܝܩܪܘܟܘܢ ܟܡܐ ܣܥܬ̈ܐ ܐܚܪ̈ܢܐ. ܣܒܪܐ ܝܘܚ ܩܕ ܐܗܐ ܡܢܕܝ ܠܐ ܩܘܡ. ܗܪ ܒܗܝ ܥܕܢܐ ܒܛܥܢܢ ܡܢܬܐ ܡܢ ܣܢܝܓܪܐ ܬܘܢܝ ܟܠܓܘܪܟܝܣ ܩܕ ܝܠܗ ܗܝܪܢܐ ܐܗܐ ܚܘܪܙܐ ܐܬܐ ܥܠ ܐܝܬܘܬܐ، ܘܒܛܥܢܢ ܡܢܬܐ ܡܢ ܥܒܘܕ̈ܐ ܕܢܘܗܕܪܐ TV ܘܢܘܗܕܪܐ Live ܩܕ ܐܗܐ ܚܘܪܙܐ ܦܪܣܘܢܐ ܡܢ ܫܫܬܐ ܕܦܪܣ ܚܙܘܐ ܕܢܘܗܕܪܐ TV. ܐܕܝܠ، ܒܚܫܒܢ ܐܢܬ ܐܝܬܠܘܟ ܚܕ ܣܕܪܐ ܕܚܕܟܡܐ ܡܢ ܕܐܢܝ ܫܡܢ̈ܐ ܩܕ ܡܘܩܪܒܢ ܝܗܘܐ ܟܘܟܒ̈ܐ، ܫܘܕܪܢ ܝܗܘܐ ܟܘܟܒ̈ܐ ܫܒܘܥܐ ܕܥܒܪ، ܒܥܝܢ ܚܕܟܡܐ ܡܢ ܕܐܢܝ ܫܡܢ̈ܐ ܐܢܬ ܡܕܟܪܬ ܠܗܘܢ ܘܫܡܢ̈ܐ ܐܚܪ̈ܢܐ ܙܐ ܐܢܐ ܡܕܟܪܢ ܠܗܘܢ ܘܚܪܬܐ ܥܒܪܚ ܘܫܪܚ ܠܚܘܪܙܢ. ܗܠܒܬ ܐܢܐ ܒܥܝܢ ܐܡܪܢ ܩܐ ܟܠ ܐܢܐ ܕܘܟܢ̈ܐ ܕܐܢܝ ܟܘܟܒ̈ܐ ܪܒܐ ܫܦܝܪܐ، ܗܘܝ ܪܒܐ ܒܣܝܡܐ، ܣܒܒ ܡܘܚܙܐ ܠܗܘܢ ܚܕ ܚܘܒܐ ܪܒܐ ܫܦܝܪܐ ܘܐܝܩܪܐ، ܐܘܦ ܙܐ ܚܕ ܣܢܕܬܐ ܪܒܐ، ܐܘܦܢ ܝܠܗ ܪܒܐ ܣܘܪܬܐ، ܐܝܢܐ ܪܒܐ ܡܚܕܝܢܬܐ ܝܗܘܐ، ܣܒܒ ܒܚܙܝܐ ܝܘܚ ܗܘܐ ܫܡܢ̈ܐ ܘܒܚܙܝܐ ܝܘܚ ܗܘܐ ܩܕ ܐܢܐ ܟܘܟܒ̈ܐ ܗܘܝܐ ܝܗܘܐ donated ܝܢ ܦܝܫܐ ܗܘܐ ܝܗܒܐ ܩܐ ܚܘܪܙܐ ܕܝܢ. ܚܕܘܬܐ ܝܠܗ ܩܐ ܕܝܢ ܣܒܒ ܒܚܙܝܐ ܩܕ ܒܠܟܐ ܐܗܐ ܫܘܠܐ ܕܥܒܕܚ ܐܚܢܢ ܫܦܝܪܐ ܝܠܗ ܩܡ ܥܝܢܐ ܕܪܒܐ ܡܢ ܐܢܫ̈ܐ، ܘܦܪܝܫܐܝܬ ܐܢܐ ܕܕܒܚ ܠܗܘܢ ܚܕܟܡܐ ܡܢ ܕܐܢܐ ܟܘܟܒ̈ܐ. ܘܝܗܘܐ ܚܕ ܡܢܕܝ ܪܒܐ ܡܚܕܝܢܐ، ܘܐܢܐ ܡܓܕ ܝܗܘܐ ܚܕ ܢܣܝܢܐ ܩܕܡܝܐ ܩܕ ܚܙܢ ܗܘܐ ܐܗܐ ܡܢܕܝ، ܘܝܗܘܐ ܚܕ ܡܢܕܝ ܪܒܐ ܫܦܝܪܐ ܝܠܗ. ܗܠܒܬ ܐܢܐ، ܐܝܟ ܡܘܕܟܪܚ، ܐܝܬܠܝ ܚܕ ܠܝܣܬܐ ܣܘܪܬܐ ܒܫܡܢ̈ܐ ܕܡܝܩܪ̈ܐ ܘܡܝܩܪ̈ܬܐ ܕܐܢܝ ܕܒܚ ܠܗܘܢ ܠܕܐܢܝ ܟܘܟܒ̈ܐ ܪܒܐ ܫܦܝܪ̈ܐ ܫܒܘܥܐ ܕܥܒܪ، ܩܕ ܝܢܐ ܙܡܪܐ ܡܘܚܒܐ ܪܡܣܢ ܫܝܢܘ، ܐܝܬܠܢ ܐܫܘܪ ܐܘܫܥܢܐ، ܡܝܩܪܬܐ ܐܠܝܠ ܫܡܘܐܝܠ، ܡܝܩܪܐ ܚܒܪܐ ܡܘܚܒܐ، ܟܬܒܐ ܕܩܝܢܬ̈ܐ ܕܘܝܕ ܒܪܟܘ، ܐܝܬܠܢ ܡܝܩܪܬܐ ܐܝܢܢܐ ܡܪܕܘܟ، ܐܘܦ ܙܐ ܐܝܬܠܢ ܠܐܟܐ ܒܬ ܗܘܝܐ ܫܡܘܢܝ ܒܝܬ ܝܘܢܕܡ. ܗܘܝܬܘܢ ܪܒܐ ܪܒܐ ܒܣܝܡܐ ܘܗܡܘܢܐ ܝܘܢ ܩܕ ܡܪܝܡ ܐܘܦ ܐܝܬܠܗ ܚܕܟܡܐ ܫܡܢ̈ܐ ܡܢ ܕܐܢܝ ܕܘܟܢ̈ܐ ܕܟܘܟܒ̈ܐ. ܗܐ، ܐܢܐ ܙܐ ܐܝܬ ܠܝ ܚܕܟܡܐ ܫܡܢ̈ܐ، ܡܝܩܪܬܐ ܐܣܬܪ ܡܬܝ، ܐܢܕܪܘ ܣܝܡܘܢ، ܕܐܢܝ ܥܡܢܘܐܝܠ، ܒܫܪ ܙܝܥܐ، ܕܝܢܐ ܡܘܣܣ، ܓܝܡܣ ܬܐܘܡܐ، ܪܢܝ ܣܬܝܦܢ، ܪܢܝܐ ܗܘܪܡܙ ܒܪܟܘ. ܝܗܘܐ ܐܢܐ ܫܡܢ̈ܐ ܐܚܪ̈ܢܐ ܩܕ ܐܢܐ ܦܪ̈ܨܘܦܐ ܫܘܬܦܐ ܟܘܟܒ̈ܐ ܩܬܢ. ܗܠܒܬ ܐܗܐ ܡܢܕܝ ܚܕ ܓܗܐ ܐܚܪܬܐ ܡܨܝܬܘܢ ܥܒܕܝܬܘܢ ܠܐܢ ܚܘܪܙܢ ܡܚܘܒܘܬܘܢ ܘܒܥܝܬܘܢ ܐܗܐ ܚܘܪܙܐ ܐܙܠ ܠܩܕܡܐ، ܡܨܝܬܘܢ ܚܕ ܓܗܐ ܐܚܪܬܐ ܟܘܟܒ̈ܐ ܫܕܪܝܬܘܢ ܩܐ ܕܐܗܐ ܚܘܪܙܐ. ܐܢܐ ܒܚܫܒܢ ܐܕܝܐ ܡܛܝܬ ܠܗ ܥܕܢܐ ܩܕ ܫܪܚ ܚܘܪܙܢ، ܪܒܐ ܡܠܝܐ ܝܠܗ، ܐܝܬܠܢ ܐܪ̈ܚܐ ܦܩܕ. ܡܚܠܝܬܐ، ܡܚܠܝܬܐ، ܐܚܟܝ ܗܕܝܐ ܒܚܙܝܐ ܩܕ ܐܪܚܐ ܕܝܢ ܗܕܝܐ ܝܗܒܠܗ 50 ܟܘܟܒ̈ܐ، ܟܕ ܗܘ ܝܠܗ ܙܡܪܐ ܡܘܚܒܐ ܐܡܢܐ ܬܘܢܝ ܓܒܪܝܠ، ܗܠܐ ܗܘ ܒܬ ܗܘܐ ܥܡܢ ܘܒܙܡܪ ܩܐ ܕܝܢ ܚܠܝܐ ܙܡܪ̈ܝܬܐ ܕܝܗ. ܡܪܝܡ ܦܩܕ. ܒܣܝܡܐ ܬܘܢܝ، ܒܚܕܝܐ ܝܘܚ ܩܕ ܒܬ ܗܘܬ ܥܡܢ ܓܘ ܕܐܗܐ ܥܕܢܐ، ܓܘ ܕܐܗܐ ܚܠܩܬܐ ܡܢ ܚܘܪܙܐ ܕ Wednesday Night Live. ܗܠܒܬ ܐܝܟ ܡܘܕܟܪܚ ܪܒܐ ܓܗ̈ܐ، ܪܒܐ ܫܦܝܪܬܐ ܝܠܗ ܩܕ ܚܘܪܙܐ ܕ Wednesday Night Live ܒܐܘܪܚܐ ܕinternet ܘܗܠܒܬ ܒܗܝܪܬܐ ܕܡܝܩܪܐ ܦܪܝܕܪܝܟ ܘܒܗܝܪܬܐ ܕܟܠ ܐܪ̈ܚܢ ܘܟܠ ܐܢܐ ܦܪ̈ܨܘܦܐ ܕܩܕ ܗܝܘܪ ܝܢܐ ܚܘܪܙܐ ܐܬܐ ܥܠܝܬܘܬܐ، ܓܡܘܥܐ ܝܠܗ ܩܐ ܒܢܝ̈ ܥܡܢ ܡܢ ܐܪܒܥܐ ܦܢܝ̈ܬܐ ܕܬܒܝܠ ܓܘ ܚܕ ܫܘܦܐ ܩܕ ܗܘܝܚ ܥܡ ܐܘܕܠܐ. ܚܫܘܒ ܣܚܒܘܪܚ ܩܐ ܐܘܕܠܐ. ܘܐܪܚܐ ܩܕܡܝܬܐ ܕܐܗܐ ܚܘܪܙܐ ܝܠܗ ܚܕܐ ܙܡܪܬܐ ܡܢ ܐܬܪܐ ܕNew Zealand. ܐܗܐ ܙܡܪܬܐ ܐܡܢܬܐ ܒܪܝܬܐ ܝܠܗ ܓܘ ܐܬܪܐ ܕܣܘܪܝܐ. ܟܕ ܐܝܢ ܝܗܘܐ ܒܫܢ̈ܐ ܪܒܐ ܙܥܘܪܬܐ، ܚܫܬܐ ܝܠܗ ܠܐܬܪܐ ܕܠܒܢܢ ܘܚܝܬܐ ܝܠܗ ܬܡܐ ܗܠ ܫܢܬܐ ܕ2002 ܒܗܝ ܥܕܢܐ ܕܒܐܬܝܐ ܝܠܗ ܥܠ ܐܬܪܐ ܕNew Zealand. ܐܝܢ ܗܠܒܬ ܫܘܪܝܬܐ ܝܠܗ ܒܫܢܬܐ ܕ1998 ܒܐܬܪܐ ܕܠܒܢܢ ܒܙܡܪܐ، ܘܩܐ ܚܕ ܡܬܚܐ ܫܩܝܠܬܐ ܝܗܘܐ ܚܕܐ ܡܢܝܚܬܐ، ܘܫܢܬܐ ܕ2016 ܚܕܐ ܓܗܐ ܐܚܪܬܐ ܒܕܝܪܐ ܝܠܗ ܘܫܪܘܝܐ ܝܠܗ ܒܙܡܪܐ، ܘܡܩܪܘܒܐ ܩܬܢ ܘܩܐ ܒܢܝ̈ ܥܡܢ ܙܡܪ̈ܝܬܐ ܒܩܠܗ ܪܒܐ ܡܗܢܝܢܐ. ܒܥܝܢ ܟܠܢ ܥܡ ܐܘܕܠܐ ܩܒܠܚ ܒܫܝܢܐ ܡܢ ܐܬܪܐ ܕNew Zealand، ܡܝܩܪܬܐ ܓܘܠܝܐ ܡܪܩܘܣ. ܓܘܠܝܐ، ܒܫܝܢܐ ܐܬܝܬ. ܓܘܠܝܐ، ܫܠܡܐ ܥܠܟܝ. ܗܠܘ ܡܪܝܡ، ܗܠܘ ܐܕܝܠ، ܕܐܟܝ ܝܬܘܢ؟ ܪܒܐ ܚܕܝܬܐ ܝܘܢ ܕܗܘܝܬܐ ܡܢܘܟܘܢ ܐܕܝܘܡ. Thank you very much ܩܐ ܕܐܝ invitation ܘܩܡ ܝܗܒܝܬܘܢ ܠܝ ܐܝ فرصة ܕܦܠܛܢ ܘܗܡܙܡܢ ܒܘܫ ܪܒܐ ܒܘܬ ܓܢܝ ܩܐ ܕܐܢܝ ܐܢܫ̈ܐ ܕܠܐ ܝܕܥܝ ܠܝ. ܗܕܝܐ ܒܝܫܝ ܒܘܫ ܒܝܕܥܝ ܠܝ. ܒܣܝܡܬܐ ܥܙܝܙܬܐ، ܗܠܒܬ ܐܚܢܢ ܙܐ ܝܠܗ ܚܕܘܬܐ. ܦܩܕ ܐܕܝܠ. ܦܩܕ ܡܪܝܡ. ܒܚܕܝܐ ܝܘܚ ܩܕ ܒܚܙܝܐ ܩܕ ܓܘܠܝܐ ܐܡܢܬܐ ܝܠܗ ܡܢ ܚܕܐ ܕܘܟܬܐ ܪܒܐ ܪܚܩܐ، ܘܡܐܟ ܡܘܕܟܪܗ ܡܪܝܡ ܩܕ ܚܕ ܡܢܕܝ ܪܒܐ ܫܦܝܪܐ ܩܘܘܡܐ ܝܠܗ ܓܘ ܚܘܪܙܐ ܕܝܢ ܩܕ ܡܢ ܟܠ ܬܒܝܠ ܐܚܢܢ ܒܓܡܥܐ ܝܘܚ ܠܐܟܐ ܘܒܬܦܩܐ ܚܕ ܡܢ ܕܗܘ ܐܚܪܢܐ ܒܚܕ ܣܘܗܒܬ ܪܒܐ ܣܘܕܢܬܐ. ܡܓܕ ܐܚܢܢ ܒܚܕܝܐ ܝܘܚ ܩܕ ܓܘܠܝܐ ܡܪܩܘܣ ܝܠܗ ܥܡܢ ܠܐܟܐ ܒܫܟܠܐ ܘܒܩܠܐ ܚܝܐ، ܘܒܘܩܪܝ ܩܕܡܝܐ ܩܐ ܕܝܗ ܩܕ ܓܘܠܝܐ، ܐܚܢܢ ܝܕܥܚ ܩܕ ܚܘܒܟܝ ܩܐ ܙܡܪܐ ܪܒܐ ܓܘܪܐ ܝܠܗ. ܫܘܪܝܬܐ ܡܢ ܩܕܡ ܟܡܐ ܫܢ̈ܐ، ܐܝܢܐ ܚܪܬܐ ܚܕ ܡܢܝܚܬܐ ܒܠܟܐ ܠܐ ܝܗܘܐ ܪܒܐ ܟܪܝܬܐ، ܝܗܘܐ ܚܕܟܡܐ ܝܪܝܟܬܐ، ܟܠܝܠܟܝ، ܘܚܪܬܐ ܡܢܕܪܫ ܕܥܪܟܝ. ܒܥܝܢ ܝܕܥܢ ܩܕ ܐܗܐ ܫܪܝܬܐ ܕܐܟܝ ܝܗܘܐ ܘܐܝܟܐ ܝܗܘܐ، ܐܘܦ ܙܐ ܐܗܐ ܡܢܝܚܬܐ ܕܫܩܝܠܐ ܠܟܝ، ܩܡܘ ܟܠܝܠܟܝ ܘܩܡܘ ܗܕܝܐ ܒܕܝܪܬ، ܘܟܡܐ ܥܒܝܕܬܐ ܝܠܗ ܟܪ ܥܠܟܝ ܐܗܐ ܟܠܝܬܐ. Okay، أول شي ܐܝܓܗ ܕܙܡܪܝ ܪܒܐ ܙܥܘܪܬܐ ܝܘܢ ܗܘܐ، ܐܝܬ ܗܘܐ ܠܝ ܒܣ ܚܕ 10 ܫܢ̈ܐ، 8 ܫܢ̈ܐ. ܦܟܠܝܬܐ ܝܘܢ ܣܒܒ ܙܥܘܪܬܐ ܝܘܢ ܗܘܐ ܘܓܪܓ ܐܢܫܐ ܚܝܪ ܒܘܬ ܩܪܝܢܐ ܕܝܗ ܩܕܡܝܐ. ܘبعدين ܦܝܫܠܢ ܚܕܟܡܐ ܒܘܫ ܓܘܪ̈ܐ ܘܦܝܫܠܢ مسؤولية ܘܓܘܪܐ ܘܚܪܬܐ ܗܕܝܐ ܦܝܫܠܗ ܒܢܘܢ̈ܢ ܚܕܟܡܐ ܓܘܪ̈ܐ، ܦܡܩܘܪܪܝ ܕܥܪܢ ܚܕܐ ܓܗܐ ܐܚܪܬܐ. ܒܣ ܗܪ ܙܡܪܢ ܗܘܐ ܓܘ ܒܝܬܐ، ܒܣ ܠܐ ܝܘܢ ܥܒܝܕܬܐ ܠܐ حفلات، ܠܐ ܐܘܦ ܚܕ ܚܙܝܐ ܠܝ ܙܡܪܐ ܘܠܐ، ܒܣ ܓܘ ܒܝܬܐ ܡܢܝ ܡܢ ܓܢܝ ܡܢ ܡܪܬܝ، قعدات عائلية ܙܡܪܚ ܗܘܐ. ܒܣ بعدين ܦܝܫܬܐ ܝܠܗ فرصة ܕFacebook، ܐܡܝܪܢ ܡܨܠܚ ܚܕܐ ܙܡܪܬܐ، والله ܘܫܩܠܬܐ ܝܠܗ ܫܘܦܐ، ܡܢ ܗܕܟ ܕܥܪܝ ܙܡܪܐ والله. ܠܐ ܗܘܐ Facebook، ܠܐ ܗܘܐ social media، ܠܐ ܝܘܢ ܒܚܫܒܐ ܐܢܐ ܕܥܪܬܐ ܙܡܪܐ، ܝܥܢܝ ܠܐ ܗܘܝܐ ܗܘܐ ܪܒܐ ܣܢܝ ܛܠܝ ܕܥܪܢ ܙܡܪܐ، ܣܒܒ ܚܝܐ ܓܘ ܚܕ ܐܬܪܐ ܪܒܐ ܪܚܩܐ، ܘܠܐ ܪܒܐ ܐܝܬܠܢ ܝܥܢܝ ܡܨܝܬܐ ܕܥܒܕܚ ܡܢܕܝܢ̈ܐ، ܘܠܐ ܪܒܐ ܐܝܬܠܢ حفلات ܘܚܠܘܠܢ̈ܐ. ܦܡܢܕܝ ܪܒܐ ܒܨܘܪܐ ܝܠܗ ܟܣܠܢ، ܝܥܢܝ ܠܝܬܠܢ ܐܢ إمكانيات ܓܝ ܪܒܐ ܕܥܒܕܚܢܝ، ܦܠܛܚܢܝ ܠܦܬܐ، ܝܥܢܝ ܩܕ ܗܘܚܢܝ مشهورين ܘܠܐ ܐܝܐ، ܠܐ ܝܘܚ ܓܘ ܐܘܪܘܦܐ، ܠܐ ܝܘܚ ܓܘ Middle East، ܚܕܟܡܐ ܐܟܐ ܒܘܫ ܝܘܚ small community. ܐܝܢܐ ܡܚܢܝܬܐ ܕܝܟܝ ܡܢ ܙܡܪܐ ܟܡܐ ܝܗܘܐ؟ ܒܣ ܙܡܪܝ ܘܫܩܠ ܠܗ ܫܘܦܐ. Sorry، ܠܐ ܫܡܥ ܠܝ، ܐܕܝܠ ܦܚܠܬܐ. ܡܪܢ ܡܚܢܝܬܐ ܕܝܟܝ ܟܡܐ ܝܗܘܐ ܡܢ ܙܡܪܐ ܐܝ ܡܬܚܐ ܕܟܠܝ ܠܟܝ ܐܢܬ؟ ܣܒܒ ܝܕܥܢ ܐܢܝ ܕܐܝܬ ܠܗܘܢ ܩܠܐ ܒܣܝܡܐ ܘܡܚܒܝ ܩܐ ܙܡܪܐ ܘܟܠܝ ܡܢ ܕܗܘ ܡܢܕܝ ܕܥܒܕܝ ܠܗ ܟܐ ܡܚܢܝ. ܝܥܢܝ ܐܝܬܢ اشتياق، ܐܝܬܢ اشتياق ܩܐ ܙܡܪܐ. ܟܡܐ ܝܗܘܐ؟ طبعاً. ܕܘܙ. ܪܒܐ، ܪܒܐ ܐܝܬܢ اشتياق ܣܒܒ ܝܗܘܐ حلم، حلم الطفولة، ܝܥܢܝ حلم ܕܝܝ ܡܢ طفولة ܕܝܝ، ܐܝܓܗ ܕܥܒܕ ܠܗ اكتشاف ܩܠܝ ܒܣܝܡܐ ܝܠܗ. طبعاً ܓܘ مدرسة ܝܠܗ ܥܒܝܕܐ اكتشاف ܩܠܝ إنه ܒܣܝܡܐ ܝܠܗ ܘܩܡ ܫܓܥܝ ܠܝ ܪܒܐ ܓܘ مدرسة، ܝܠܗ ܓܘ ܐܬܪܐ ܕܠܒܢܢ. ܦܡܢ ܙܥܘܪܘܬܝ ܟܠܝܢ ܗܘܐ ܐܝܬ ܗܘܐ ܠܢ ܡܚܒܝܪܐ، ܦܟܐ ܕܣܩܢ ܗܘܐ ܒܪܫܗ ܘܟܐ ܠܚܢܢ ܗܘܐ ܘܟܐ ܟܬܒܢ ܗܘܐ ܗܪ ܒܟܠܗ ܓܘ ܗܘܢܝ ܘܙܡܪܢ ܗܘܐ. ܦܐܝܓܗ ܕܦܝܫ ܠܗ فترة، ܝܥܢܝ، ܘܟܠܐ ܠܝ، ܦܪܒܐ ܡܘܚܢܝܬܐ ܝܢܐ ܡܢ ܙܡܪܐ، ܘܠܐ ܝܕܥܢ ܗܕܟܐ بالصدفة، ܝܥܢܝ، ܐܬܐ ܠܗ إنه ܡܘܨܠܐ ܠܗ new technology ܘnew ܡܢܕܝܢ̈ܐ ܗܕܟܐ، ܦܙܒܢܝ جهاز ܘܫܘܪܐ ܠܢ ܙܡܪܐ ܒܝܬ microphone ܗܕܟܐ، ܪܒܐ ܝܢܐ ܡܘܚܢܝܬܐ ܡܢ ܙܡܪܐ. ܐܢܐ ܕܘܙ ܙܡܪܢ ܓܘ ܒܝܬܐ، ܒܣ ܠܐ ܝܠܗ ܟܡܐ ܕܙܡܪܬ ܓܘ ܒܝܬܐ، ܠܐ ܝܠܗ ܡܐܟ ܕܙܡܪܬ ܩܡ ܬܪܥܐ ܘܡܫܡܥܬ ܩܐ ܐܢܫ̈ܐ ܩܠܘܟ ܘܐܢܫ̈ܐ، ܝܥܢܝ، إنه ܥܒܕܝ ܠܘܟ encourage ܒܘܫ ܪܒܐ، ܫܓܥܝ ܠܘܟ، ܝܥܢܝ، ܠܐ ܝܠܗ ܡܐܟ ܕܐܝܓܗ ܕܐܢܫܐ ܐܬܐ ܓܘ ܒܝܬܐ ܙܡܪ ܡܢ ܡܪܬܗ، ܠܐ، ܗܕܝܐ ܪܒܐ ܒܨܦܝܝ ܝܠܗ ܘܒܘܫ، ܝܥܢܝ، ܟܡܐ ܕܝܠܗ ܐܬܐ ܠܝ تشجيع، ܟܡܐ ܕܒܘܫ ܒܥܝܢ ܐܙܠܢ ܠܩܡܐ ܘܣܓܠܢ ܘܙܡܪܢ ܘܥܒܕܢ ܪܒܐ ܡܢܕܝܢ̈ܐ. ܓܘܠܝܐ، ܐܝ ܙܡܪܬܐ ܩܕܡܝܬܐ ܕܙܡܝܪܐ ܠܟܝ ܡܢ ܒܬܪ ܕܪܟܝ، ܡܢ ܒܬܪ ܕܐܗܐ ܡܢܝܚܬܟܝ، ܡܘܕܝ ܝܗܘܐ؟ ܙܡܝܪܬܢ ܙܡܪܬܐ ܕفيروز، شايف البحر شو كبير. طبعاً ܐܘܦ ܐܝܐ ܡܢ ܚܒܪ̈ܝܬܝ ܛܠܒ ܠܝ ܙܡܪܢܐ ܘܡܘܨܠܢ ܠFacebook. ܡܘܨܠܐ ܠܝ ܘܠܐ ܝܕܥ ܠܝ ܗܕܟܐ ܒܫܩܠܐ ܗܘܐ ܫܘܦܐ بصراحة. ܝܥܢܝ ܪܒܐ ܚܙܐ ܠܝ ܐܢܫ̈ܐ ܥܒܕܐ ܠܗ share، ܫܘܪܐ ܠܗ ܥܒܕܐ ܠܝ screenshot ܚܒܪ̈ܝܬܝ ܘܫܕܘܪܐ ܠܝ ܐܘ فلان موقع ܗܘܠܗ ܥܒܝܕܐ ܠܗ share، ܘܪܒܐ ܐܝܬ ܗܘܐ comment إيجابي وسلبي بنفس الوقت. فالسلبي ܒܘܫ ܗܘܐ، ܝܥܢܝ ܒܘܫ ܗܘܐ ܥܒܝܕܐ ܠܝ encourage ܒܘܫ ܙܡܪܢ ܡܢ إيجابي، ܝܥܢܝ ܡܢ ܐܢܫ̈ܐ ܐܡܪܐ ܠܝ wow، ܐܢܫ̈ܐ ܐܡܪܐ ܠܐ ܕܘܓܠܢܬܐ ܝܠܗ، ܐܘܐ ܠܐ ܝܠܗ ܩܠܐ ܕܝܗ، ܐܘܐ ܝܠܗ ܒܣ ܐܝ ܗܘܠܗ ܡܓܘܓܐ ܒܣ ܣܦܬܐ ܕܝܗ، ܐܘܐ ܩܠܐ ܕفيروز ܝܠܗ. ܦܐܟܐ ܒܘܫ ܡܫܓܥ ܠܝ ܡܘܨܠܝܬܢ ܒܬܪ ܕܝܗ ܙܡܪܬܐ ܒܠܐ لحن، ܒܠܐ موسيقى، ܒܣ ܐܢܐ ܒܩܠܝ ܙܡܪܐ، ܘܚܪܬܐ ܡܢ ܬܡܐ ܦܝܫܬܐ ܝܠܗ ܡܐܟ ܐܘܪܚܐ ܕܝܝ ܦܝܫܬܐ، ܗܪ ܡܫܘܪܐ ܠܝ ܡܨܠܘܝܐ ܟܠ فترة ܘܙܡܪܐ ܘܡܨܠܘܝܐ، ܙܡܪܐ ܘܡܨܠܘܝܐ، ܘܗܠ ܕܡܛܐ ܠܢ ܗܕܝܐ ܟܣܠܘܟܘܢ. ܓܘܠܝܐ، ܠܐܟܐ ܐܢܬ ܐܝܡܢ ܦܪܝܫ ܠܟܝ ܙܡܪܬܐ ܕفيروز، ܒܠܟܐ ܥܒܕ ܠܗ ܩܐ ܕܝܟܝ ܚܕ ܣܢܕܬܐ ܪܒܐ ܓܘܪܬܐ ܩܕ ܕܥܪܬ ܗܘܐ ܙܡܪܬ ܗܘܐ ܘܢܝܚܐ ܢܝܚܐ ܡܨܝܬ ܗܘܐ ܙܡܪ̈ܝܬܐ ܥܠ Facebook. ܗܠܒܬ ܐܚܢܢ، ܝܥܢܝ، ܨܝܚ ܩܕ ܫܡܥܚ ܠܗ ܐܗܐ ܙܡܪܬܐ ܡܢܟܝ ܗܕܝܐ. ܐܘܦ ܙܐ ܒܥܝܚ ܝܕܥܚ ܩܕ ܩܡܘ فيروز، ܩܡܘ ܦܪܝܫ ܠܟܝ فيروز ܘܟܡܐ views ܐܟܠ ܠܗ ܐܗܐ video ܕܡܘܨܠܝ ܠܟܝ، ܟܡܐ مشاهدات ܝܗܘܐ؟ Okay، ܩܡܘ فيروز، ܒܓܘܒܢ أول ܕܐܘܐ سؤال ܩܕܡܝܐ. فيروز ܐܚܢܝ، ܒܒܝ ܡܢ عشاق ܕفيروز ܝܠܗ. فيومياً، ܝܥܢܝ، ܠܐ ܝܕܥܢ ܐܢ ܝܕܥܝܬܘܢ Middle East، يومياً ܝܠܗ فيروز ܩܕܡܝܬܐ. ܦܐܢܐ ܦܝܫܬܐ ܪܒܐ ܒܥܝܢ، ܦܝܫܬܐ ܠܗ like idol ܕܝܝ، idol ܕܝܝ ܝܠܗ، ܦقدوة ܕܝܝ ܝܠܗ، ܦܪܒܐ ܙܡܪܢ ܗܘܐ ܙܡܪ̈ܝܬܐ ܡܢܗ ܕܝܗ. ܦܠܦܬܢ ܟܠܗ ܙܡܪ̈ܝܬܐ تقريباً، ܘܚܪܬܐ ܐܝܓܗ ܕܗܘܐ ܠܗ فرصة ܘܚܙܐ ܠܝ كاريوكي ܡܘܨܠܐ فيروز، والله ܚܙܝܐ ܠܝ فرصة ܪܒܐ ܨܦܝܝ، ܐܡܪܝ ܩܝܡܢ ܓܪܒܢ، ܐܝܓܗ ܓܘܪܒ ܠܝ ܦܠܛ ܠܗ ܪܒܐ nice، ܘܩܡ ܠܝ ܣܘܓܠ ܠܝ ܘܡܘܨܠܐ ܠܝ ܐܝܐ ܕܩܡܘ فيروز. She's an idol, she's amazing. ܝܥܢܝ، I think ܟܠ ܚܕ ܐܢܫܐ ܓܘ ܕܝܗ ܝܕܥ ܠܗ فيروز ܒܥܐ ܠܗ، ܝܠܗ ܐܠܗܝܬܐ. ܐܢܐ ܒܚܫܒܢ ܐܕܝܐ ܥܕܢܐ ܝܠܗ ܚܕ ܠܘܩܛܐ ܫܡܥܚ ܡܢ ܕܐܗܐ ܙܡܪܬܐ؟ Okay، ܠܐ ܝܠܗ مشكلة. شايف البحر شو كبير، كبر البحر بحبك، شايف السما شو بعيدة، بعد السما بحبك، كبر البحر وبعد السما بحبك يا حبيبي، يا حبيبي، يا حبيبي بحبك. الله، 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 ܓܘܠܝܐ، ܚܠܩܬܘܟ. ܚܝܬ، ܚܝܬ. ܐܢ ܫܐ ܠܗ ܗܘܐ ܩܠܐ ܡܛܝܐ ܨܦܝܝ ܟܣܠܘܟܘܢ، ܠܐ ܝܕܥܢ. ܪܒܐ ܨܦܝܝ ܝܠܗ، ܪܒܐ ܨܦܝܝ ܝܠܗ. ܒܣܡܬܐ ܣܣܬܐ. ܝܥܢܝ ܠܐ ܝܢ طبيعة ܕܝܝ، ܗܘܠܝ ܠܒܘܟܐ، ܝܥܢܝ live video ܐܝܐ ܚܕܟܐ ܠܐ ܝܠܒܟܚܢܝ. ܠܐ ܝܢ ܠܒܬܐ من هذا. ܣܣܬܐ، ܐܝܢܐ ܪܒܐ ܫܦܝܪܬܐ ܙܡܪܚ. Thank you. ܦܩܕ ܥܕܝܠ، ܐܝܬܠܘܟ ܚܕ ܡܢܕܝ؟ ܗܐ، ܗܠܒܬ ܐܚܢܢ ܒܝܕܥܢ ܩܕ ܟܠ ܩܠܐ ܐܝܬܠܗ ܚܕ ܓܘܢܐ ܕܓܢܗ، ܟܠ ܩܠܐ ܝܠܗ ܐܝܬܠܗ ܦܘܨܠܐ ܕܓܢܗ. ܐܕܝܘܡ ܐܬܝܢ ܐܝܡܢ ܒܙܡܪܐ ܩܐ ܦܝܪܘܙ، ܩܠܟ ܒܠܟܐ ܗܪ ܡܨܚ ܐܡܪܚ ܩܕ ܒܕܒܩܐ ܝܠܗ ܡܢ ܙܡܪ̈ܝܬܐ ܕܦܝܪܘܙ. ܐܕܝܘܡ ܐܬܝܢ ܐܢ ܠܝܬ ܗܘܐ ܙܡܪܬܐ ܩܐ ܦܝܪܘܙ ܘܩܐ ܕܐܗܐ video ܕܪܒܐ ܩܡ ܗܘܐ ܠܗ عدد مشاهدات، ܨܠܡܢܬ ܗܘܐ ܩܕ ܙܡܪܬ ܗܘܐ ܩܐ ܚܕ ܙܡܪܬܐ ܐܚܪܬܐ ܝܢ ܐܡܢܬܐ ܐܚܪܬܐ ܝܢ ܠܐ؟ Okay، طبعاً ܐܢܐ ܙܡܪܢ ܩܐ ܪܒܐ ܙܡܪ̈ܐ، ܒܣ مشكلة ܕܝܝ ܐܝܓܗ ܕܝܝ ܙܡܪܢ، ܝܥܢܝ ܐܢ ܙܡܪܢ ܩܐ أم كلثوم مثلاً، ܝܡܫܒܗ ܠܦܝܪܘܙ، ܝܥܢܝ ܡܢܝ ܙܡܪܐ ܕܙܡܪܢ ܝܡܫܒܗ ܠܦܝܪܘܙ، ܝܥܢܝ ܦܐ، ܝܥܢܝ ܪܒܢ مؤثرة بشخصية ܕܝܗ ܘܒܙܡܪܐ ܕܝܗ، ܦܐ ܟܡܐ ܕܐܢ ܐܙܢ ܗܘܠܝ ܚܫܐ ܠܩܕܡܐ ܗܪ ܗܘܠܝ ܒܘܫ ܕܝܪܐ ܟܣ ܦܝܪܘܙ، ܝܥܢܝ ܟܡܐ ܕܐܙܢ ܝܕܝܪܢ ܟܣ ܕܝܗ. ܪܒܢ مؤثرة بالشخصية ܕܝܗ. I don't know، ܠܐ ܝܕܥܢ. ܦܝܪܘܙ، ܐܢܐ ܟܣܠܝ ܚܕ ܐܠܗܝܬܐ ܝܠܗ، ܦܐ ܐܘܦܢ ܙܡܪܢ ܟܠ ܙܡܪܐ ܗܪ ܒܕܝܪܢ ܦܝܪܘܙ، yeah. ܗܪ ܟܣܠܢ ܝܠܗ ܟܠܢ، ܗܠܒܬ، ܗܠܒܬ. ܝܕܥܬ ܟܠ ܙܡܪ̈ܝܬܐ ܕܝܗ ܝܢ ܠܐ؟ تقريباً ܚܢܐ ܟܡܐ ܕܝܢ ܫܡܝܥܬܐ، ܝܥܢܝ ܠܒܬܢ، ܒܣ ܝܥܢܝ ܐܝܬܢ ܪܒܐ ܠܐ ܝܕܥܢ، ܠܐ، ܒܣ ܐܬܝ ܒܝܢܐ، ܝܥܢܝ ܝܕܥܢ طبعاً، أكيد. ܐܢܐ ܣܒܒ ܐܝ ܡܚܒܢ ܚܕ ܙܡܪ، ܗܠܒܬ ܐܝ ܡܚܒܢ ܚܕ ܙܡܪܬܐ ܪܒܐ ܣܘܕܢܬܐ ܝܠܗ، ܠܐ ܝܘܢ ܒܝܕܥܝܐ ܐܢ ܝܕܥܬ ܠܗ ܝܢ ܠܐ، ܣܒܒ ܡܓܕ ܐܝ ܡܚܒܢ ܗܘܐ ܩܕ ܐܢ ܗܘܝܐ ܗܘܐ ܦܪܣܬ ܩܕ ܙܡܪܬ ܗܘܐ ܠܗ ܩܐ ܕܝܢ ܩܕ سلم لي عليه. ܝܥܢܝ، Okay. ܓܪܓ ܝܕܥܬ ܠܗ، ܠܐ؟ ܠܐ ܡܨܝܬ ܠܝ ܘܐܡܪܬ ܠܐ. ܠܐ، ܝܕܥܢ ܚܕܟܐ ܡܢܗ ܕܝܗ، yeah. ܫܡܥܚ ܠܗ ܚܕܟܐ ܘܚܪܬܐ، ܗܐ، ܗܠܒܬ. ܩܡܘ ܠܐ؟ سلم لي عليه، قل له إني بسلم عليه، بوس لي عينيه، قل له إني ببوس عينيه، انت يلي بتفهم عليه، سلم لي عليه، سلم. ܒܣ ܗܠܐ الله، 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 يسلم هالصوت، يسلم هالصوت. ܡܪܝܡ ܦܩܕ. ܥܙܝܙܬܐ ܓܘܠܝܐ، ܗܠܒܬ ܐܢܐ ܒܚܫܒܢ ܒܕܐܗܐ ܩܠܐ ܕܐܬܢ ܐܝܬܠܟܝ، ܟܡ ܨܕܦܐ ܫܩܠܬ ܗܘܐ ܫܘܦܐ ܓܘ ܙܡܪܐ ܥܪܒܝܐ. ܝܥܢܝ ܡܨܝܬ ܗܘܐ ܥܒܪܬ ܗܘܐ ܙܡܪܬ ܗܘܐ ܩܐ ܥܪܒܝܐ ܩܕ ܝܢܐ ܒܘܫ ܙܘܕܐ ܚܕ ܡܢܝܢܐ ܪܒܐ ܒܘܫ ܓܘܪܐ، ܒܘܫ ܙܘܕܐ ܐܬܪ̈ܘܬܐ. ܐܝܢܐ ܐܬܢ ܦܪܫܬ ܩܕ ܦܠܛܬ ܙܡܪ̈ܝܬܐ ܒܠܫܢܐ ܐܬܘܪܝܐ. ܩܡܘܕܝ ܦܪܫ ܠܟܝ ܩܕ ܦܝܫܬ ܓܘ ܐܘܡܬܐ ܕܓܢܢ ܘܦܠܛܬ ܙܡܪ̈ܝܬܐ ܩܐ ܐܘܡܬܐ ܕܓܢܟܝ؟ صراحة، ܝܒܝܢ ܪܒܐ ܙܡܪܢ عربي، طبعاً ܡܐܟ ܕܐܡܪܚ ܝܠܗ عربي ܒܘܫ ܡܛܝܢ ܚܕ ܕܪܓܐ ܒܘܫ ܥܠܝܐ، أكيد. ܒܘܫ ܝܠܗ، ܝܥܢܝ، ܒܘܫ ܝܠܗ ܐܝܬܠܗ TV shows، ܒܘܫ ܦܝܫܐ مشهورة، أكيد، ܒܣ ܒܝܠܝ ܕܝܪܢ ܚܕܟܐ ܠܫܢܐ ܕܝܢ، ܦܪܒܐ ܐܬܐ ܗܘܐ ܠܗ نقد ܡܢ، طبعاً، ܣܘܪ̈ܝܐ ܕܝܢ، إنه ܩܡܘ ܙܡܪܐ عربي، ܩܡܘ ܒܣ عربي، إنه ܙܡܘܪ ܣܘܪܬ. ܦܐܘܦ ܐܢܐ ܟܠܐ ܠܝ ܬܚܡܢܝ ܡܢ ܓܢܝ ܐܡܪܝ، ܝܥܢܝ ܩܡܘ ܠܐ ܙܡܪܢ ܐܘܦ ܣܘܪܬ، ܝܥܢܝ، على القليلة، ܝܥܢܝ ܐܘܦ ܐܢ ܐܣܩܢ ܠܙܡܪܢ ܩܐ ܥܪܒܝܐ، ܒܠܫܢܐ عربي، إنه على القليلة ܐܝܬܠܝ ܚܕ background ܣܘܪܬ، ܝܥܢܝ ܐܢܐ ܝܘܢ ܙܡܪܢ ܐܘܦ ܣܘܪܬ، ܠܐ ܒܣ ܠܫܢܐ ܥܪܒܝܐ. ܦܡܢ ܗܕܟ ܕܪܝ شجع ܠܝ ܘܐܝܬ ܗܘܐ ܠܝ ܪܒܐ ܡܗܝܪܢܐ ܠܕܗܘ ܫܘܠܐ إنه ܙܡܪܢ ܣܘܪܬ، ܝܥܢܝ ܩܡ شجعي ܠܝ ܒܘܫ ܪܒܐ. طبعاً ܝܠܗ ܚܕ ܡܢܝܗܝ ܪܒܝ ܣܪܓܘܢ ܕܢܚܐ ܡܢ عراق، ܪܒܝ ܬܝܕܐ ܕܗܝܐ ܩܡ شجع ܠܝ، ܪܒܐ ܡܢ ܕܐܢܝ، ܝܥܢܝ، موسيقيين ܕܝܢܐ ܦܠܝܚܐ، ܦܥܒܕ ܠܗ تواصل ܡܢܝ ܩܡܘ ܠܐ ܙܡܪܬ ܣܘܪܬ ܓܝ. ܦܚܕ ܡܢܝܗܝ ܬܝܕܐ ܕܗܝܐ ܐܡܪ ܛܠܝ ܠܐ ܙܡܪܬܢ عربي، ܙܡܘܪ ܣܘܪܬ، ܚܘܫ ܝܕܥ ܠܢ، ܝܥܢܝ ܐܘܡܬܐ ܕܝܢ ܩܡܘ، ܩܠܟܝ ܗܘܐ ܩܐ ܐܘܡܬܐ ܕܝܢ ܒܘܫ ܨܦܝܝ ܡܢ ܗܘܐ ܩܐ ܥܪܒܝܐ، ܥܪܒܝܐ ܪܒܐ ܐܝܬ ܠܗ ܙܡܪ̈ܐ، ܥܪܒܝܐ إنه ܒܘܫ ܐܝܬ ܠܗ ܡܢܢ ܐܚܢܝ. ܦܐܡܪܝ okay، ܠܐ ܝܠܗ مشكلة، ܒܣ ܐܢܐ ܠܐ ܐܝܬ ܠܝ ܚܕ، ܝܥܢܝ ܗܪ ܒܙܡܪܢ ܐܘܦ عربي، ܝܥܢܝ ܠܐ ܝܘܢ ܟܠܝܬܐ ܒܣ ܣܘܪܬ، ܘܠܐ ܦܝܫܢ ܒܣ ܓܘ ܣܘܪܬ، ܒܣ ܗܕܝܐ ܒܣ ܡܨܠܘܝܢ ܣܘܪܬ، ܒܣ ܒܙܡܪܢ ܐܘܦ عربي أكيد. ܝܥܢܝ ܐܬܐ ܠܝ فرصة ܕܙܡܪܢ عربي ܘܐܣܩܢ ܠعرب show، I will go for it. ܐܣܣܬܐ. ܐܕܝܠ، ܐܢܐ ܒܚܫܒܢ ܥܕܢܐ ܝܠܗ ܩܕ ܡܢ ܓܘܠܝܐ ܛܠܒܚ ܚܕ ܙܡܪܬܐ ܒܠܫܢܐ ܕܣܘܪܬ ܙܡܪܐ ܠܢ، ܚܕ ܠܘܩܛܐ ܙܥܘܪܐ ܡܢ ܚܕܐ ܡܢ ܙܡܪ̈ܝܬܟܝ؟ Okay، ܠܐ ܝܠܗ مشكلة. ܐܝܢܝ ܡܢܝܗܝ ܒܥܝܬܘܢ ܫܡܥܝܬܘܢ؟ ܐܝܡܢ ܕܐܢܬ ܒܥܝܬ. Okay. ܒܙܡܪܢ ܐܝܐ ܕܝܠܗ، ܕܡܘܨܠܐ ܠܝ lately، ܕܪܒܝ فهد آيزك، كلمات ܕܝܗ ܘألحان منير يوحنا. ܦܩܕ. Okay. ܠܐ ܓܢܘܠܐ ܫܢܬܐ ܡܥܝܢܝ، ܐܬܝܬ ܟܣܠܝ ܐܝܟ ܚܠܡܐ، ܠܐ ܒܥܝܢ ܐܩܣܬܢ، ܫܪܝܐ ܒܛܠܢܝܬܐ ܘܨܠܡܐ. ܥܡܘܟ ܓܘܪܘܣ ܠܗ ܠܒܝ، ܡܘܠܦ ܠܘܟ ܓܠܕܐ ܚܘܒܐ، ܡܢ ܗܕܟܐ ܗܘܐ ܠܗܘܢ ܪܚܫܝ، ܦܝܠܐ ܒܪܘܟ ܡܘܚܒܐ. ܠܐ ܓܢܘܠܐ ܫܢܬܐ ܡܥܝܢܝ، ܐܬܝܬ ܟܣܠܝ ܐܝܟ ܚܠܡܐ. ܥܙܝܙܬܐ، ܚܝܐ ܓܢܟܝ. ܘܐܢܐ ܒܥܝܢ ܕܪܝܢ ܫܠܡܐ ܥܠ ܪܒܝ فهد آيزك، ܐܘܢ ܗܡܫܐ ܗܘܐ ܓܫܩܢܐ ܘܗܘܬ ܒܣܝܡܐ ܩܐ ܕܐܗܐ ܡܫܘܚܬܐ. ܗܠܒܬ، ܡܝܩܪܐ فهد آيزك، ܡܝܩܪܐ ܣܪܓܘܢ ܘܪܕܐ ܡܢ New Zealand. ܐܢܝ ܝܗܘܐ ܬܪܝ ܕܢ̈ܐ ܡܢ ܕܐܢܝ ܡܚܘܪ̈ܐ ܐܚܪ̈ܝܐ ܩܕ ܝܗܒܢܐ ܩܐ ܕܝܟܝ ܡܘܫܚܬ̈ܐ ܘܬܪܘܝܗܝ ܝܗܘܐ ܐܪܚܐ ܥܠ ܚܘܪܙܐ ܕWednesday Night Live. ܗܠܒܬ ܫܩܝܠܬܐ ܕܡܘܫܚܬ̈ܐ ܡܢ ܡܚܘܪ̈ܐ ܐܚܪ̈ܢܐ، ܡܢ ܡܫܘܚ̈ܐ ܐܚܪ̈ܢܐ ܙܐ ܘܙܡܪܬܐ. ܒܥܝܢ ܝܕܥܢ ܕܐܟܝ ܦܪܫܬܘܢ ܡܘܫܚܬܟܝ، ܓܘܠܝܐ؟ ܒܬ إحساس ܕܝܝ. ܐܢܐ ܝܫܕܪܝ ܠܝ كلمات ܡܐܟ ܪܒܝ ܣܪܓܘܢ ܘܪܕܐ، طبعاً، ܫܠܡܝ ܘܚܘܒܝ ܘܐܝܩܪܝ ܛܠܐ ܕܝܗ، ܝܗܘܐ ܦܐܘܐ ܡܢ ܪܒܐ مشجعين ܕܝܝ. ܫܘܕܪܐ ܠܝ مثلاً كلمات، ܝܩܪܝܢܗ، ܩܡ ܝܩܪܝܢܗ ܒܬ ܠܒܝ، ܝܥܢܝ ܒܠܒܝ، ܐܢ ܠܒܝ ܩܡ ܒܥܐ ܠܗ، ܦܐ ܥܒܕܢܗ، ܐܢ ܠܐ ܩܡ ܒܥܐ ܠܗ ܠܒܝ، ܠܐ، ܠܐ ܙܡܪܢܗ، ܝܥܢܝ ܠܐ ܟܠ ܡܢܕܝ ܕܐܬܐ ܛܠܝ ܐܢܐ ܡܨܝܢ ܙܡܪܢܗ، ܠܐ. ܦܐ ܒܬ ܠܒܝ ܓܒܝܢܗ بصراحة. ܓܪܓ ܪܫܢܗ ܘܒܥܝܢܗ. ܓܘܠܝܐ، ܡܢܝ ܝܠܗ ܗܘ ܒܘܫ ܩܕܡܝܐ ܡܢ ܕܐܢܐ ܦܪ̈ܨܘܦܐ ܕܗܘܡܢܗ ܒܩܠܐ ܕܝܟܝ؟ ܐܝܬ ܗܘܐ ܠܗ ܚܕܐ ܗܝܡܢܘܬܐ ܪܒܐ ܓܘܪܬܐ ܒܩܠܐ ܕܝܟܝ. ܝܕܥܢ ܩܕ ܩܠܟܝ ܝܠܗ ܦܪܝܫܐ، ܐܝܢܐ ܐܢ ܐܕܝܘܡ ܐܢܬ ܕܝܪܬ ܚܕܟܡܐ ܠܒܬܪܐ ܘܓܫܩܬ ܥܠ، ܒܠܟܐ ܥܠ ܬܫܥܝܬܐ ܙܥܘܪܬܐ ܕܝܟܝ ܓܘ ܙܡܪܐ، ܡܢܝ ܝܢܐ ܐܢܫ̈ܐ ܩܕܡܝ̈ܐ ܕܗܘܝܪܗܘܢ ܩܐ ܕܝܟܝ ܘܡܘܕܥ ܠܗܘܢ ܘܣܘܙܓܪ ܠܗܘܢ ܩܕ ܩܠܟܝ ܝܠܗ ܩܠܐ ܦܪܝܫܐ ܘܡܘܚܫܚ ܠܗܘܢ ܩܕ ܙܡܪܬ؟ صراحة ܪܒܐ ܐܢܫ̈ܐ ܗܘܝܪ ܠܝ، ܝܥܢܝ، ܒܐܝܐ ܐܘܪܚܐ، ܝܥܢܝ، ܢܝܢܘܣ ܐܘܫܥܢܐ شجع ܠܝ، زمارة ܢܝܢܘܣ ܐܘܫܥܢܐ طبعاً ܝܠܗ ܡܢ ܡܬܝ، شجع ܠܝ، ܒܣ ܗܘ شجع ܠܝ ܙܡܪܢ عربي ܒܘܫ ܪܒܐ. ܡܢ ܕܐܗܢ شجع ܠܝ ܪܒܐ ܣܪܓܘܢ ܕܢܚܐ، ܣܪܓܘܢ ܘܪܕܐ شجع ܠܝ، ܫܩܠܬܢ ܡܢ ܪܒܝ عدنان ܚܘܫܒܓܝ، ܐܘܦ ܗܘ ܝܗܘܐ ܗܘ ܩܕܡܝܐ ܕܝܢ ܫܩܠܬܐ ܙܡܪܬܐ ܡܢܗ ܕܝܗ طبعاً، ܝܢ ܗܘܐ ܪܒܐ ܙܥܘܪܬܐ، ܥܡܪܝ 19 ܫܢ̈ܐ، ܒܣ ܠܐ ܝܗܘܐ ܦܝܫܬܐ فرصة ܕܣܓܠܢ ܗܘܐ ܠܗ، ܣܘܓܠܐ ܗܘܐ ܠܝ ܩܡ lately this year, early this year. ܦܐ ܪܒܐ، ܝܥܢܝ ܪܒܐ شجع ܠܝ، ܝܥܢܝ ܐܢ ܐܬܚ ܕܟܪܐ ܫܡܢ̈ܐ ܚܪܬܐ ܒܟܪܒܝ ܐܢܫ̈ܐ ܐܚܪ̈ܢܐ، ܦܐ ܪܒܐ ܐܝܬ ܠܝ مشجعين. ܝܐܡܪܝ ܩܠܟܝ ܦܪܝܫܐ ܝܠܗ. Yeah. ܟܡܐ ܝܠܗ ܚܕ ܐܢܢܩܝܬܐ ܝܠܗ ܝܢ مهمة ܩܕ ܐܝ ܣܢܕܬܐ ܒܐܬܝܐ ܝܠܗ ܡܢ ܦܪ̈ܨܘܦܐ ܐܝܬ ܠܗܘܢ ܝܕܥܬܐ ܒܚܩܠܐ ܕܙܡܪܐ. ܝܥܢܝ ܒܠܟܐ ܐܢ ܚܕ ܐܢܫܐ ܐܚܪܢܐ ܒܐܡܪ ܗܘܐ ܠܟܝ، ܗܐ، ܒܠܟܐ ܒܗܝܪܐ ܗܘܐ ܩܐ ܕܝܟܝ. ܐܝܢܐ ܠܐܟܐ ܣܢܕܬܐ ܒܐܬܝܐ ܝܠܗ ܡܢ ܐܢܫ̈ܐ ܕܐܝܬ ܠܗܘܢ ܢܣܝܢܐ، ܐܝܬ ܠܗܘܢ خبرة ܓܘ ܕܐܗܐ ܚܩܠܐ، بحقل الغناء. طبعاً ܝܠܗ ܒܘܫ مهم، ܝܥܢܝ ܣܒܒ ܐܢܫܐ عادي ܒܗܘܝ رأي ܕܝܗ بشكل عام، ܝܥܢܝ بشكل عام ܗܘ nice ܝܠܗ، ܒܣ ܐܝܓܗ ܕܗܘܐ ܚܕ ܐܢܫܐ ܩܪܝܐ، ܚܕ ܐܢܫܐ ܝܠܝܦܐ ܒܕܗܘ ܚܩܠܐ ܕܙܡܪܐ، طبعاً ܗܘ ܒܘܫ ܒܗܘܐ ܠܘܟ رأي ܕܘܙ ܘܒܢܩܕ ܠܘܟ مثلاً، ܒܡܠܦ ܠܘܟ ܒܘܫ ܪܒܐ، ܒܐܡܪ ܛܠܘܟ ܐܟܐ ܠܐ ܗܕܟܐ ܥܒܕܬ، ܐܟܐ ܠܐ ܗܕܟܐ ܥܒܕܬ، ܦܐ ܗܘ ܗܘܠܗ ܘܠܐ ܠܗ رأي فني، ܠܐ رأي كجمهور، رأي الفني ܝܠܗ إنه ܚܕ ܐܢܫܐ ܩܪܝܐ. ܠܐ ܝܠܗ ܚܝܠܐ ܐܢܫܐ ܐܢܐ ܒܐܬܐ ܒܐܡܪ ܛܠܝ، ܐܘ، ܩܠܟܝ ܪܒܐ ܒܣܝܡܐ، ܙܡܪܬܟܝ ܪܒܐ ܒܣܝܡܬܐ ܗܘܐ. ܒܣܝܡܬܐ ܝܠܗ، it's nice compliment. ܒܣܝܡܐ ܝܠܗ ܗܘ comment، ܒܣ ܠܐ، ܝܥܢܝ ܒܝܢ ܐܬܝ ܠܗ ܦܠܝܚܐ ܓܘ ܕܗܘ ܫܘܠܐ، ܝܥܢܝ ܪܒܐ ܗܘܐ ܠܗ ܩܐ ܕܝܝ ܐܝܐ، ܝܥܢܝ ܩܐ ܐܘܡܬܐ، ܘܐܬܝ ܐܡܪܝ ܩܠܟܝ ܒܣܝܡܐ ܝܠܗ، ܐܘܐ طبعا ܝܠܗ ܚܕ فخر ܛܠܝ أكيد، ܝܥܢܝ ܘܪܒܐ ܒܥܝܢ ܐܢܐ ܐܝܬ ܚܕ comments. ܐܢܐ ܐܬܝܬܐ ܡܢ عائلة فنية، ܣܒܒ ܐܘܦ ܒܒܝ، ܝܥܢܝ، ܡܚܐ ܒܛܢܒܘܪܐ ܘܙܡܪ، ܡܡܘ̈ܬܝ ܙܡܪܝ، ܚܠܝ ܙܡܪ، ܦܐ ܚܕܟܐ ܐܝܬܠܢ background فني ܓܘ عائلة. ܝܥܢܝ ܐܢ ܓܡܥܝܬܘܢ ܗܘܐ ܓܘܠܝܐ ܗܡܫܐ ܙܡܪܐ ܐܝܬ ܗܘܐ ܓܘ ܒܝܬܘܟܘܢ، ܣܒܒ ܐܝܬܢ ܡܢܝ ܡܘܣܝܩܝ̈ܐ ܐܝܟ ܡܘܕܟܪܚ؟ Yes، ܕܘܙ. ܐܘܦ ܚܬܝ ܙܡܪܬܐ ܝܠܗ، ܬܠܬܐ ܢܫ̈ܐ ܝܢܐ، ܒܥܕܝܢ ܒܐܡܪܐ ܩܡ ܢܫܝܬܝ. ܐܘܦ ܚܬܝ ܙܡܪܬܐ ܝܠܗ، ܠܐ ܝܕܥܢ ܐܢ ܝܬܘܢ ܫܡܝܥܐ ܠܗ، ܡܪܝܢܐ ܡܪܩܘܣ ܝܠܗ ܦܐܫ ܫܡܗ. ܦܐ ܐܘܦ ܐܝ، ܝܥܢܝ ܟܠܢ ܒܣ ܐܚܘܢܝ ܘܝܡܝ ܠܐ ܙܡܪܝ، الباقي العائلة ܟܠܢ ܙܡܪܚ. ܐܗܐ ܚܕ ܡܢܕܝ ܪܒܐ ܫܦܝܪܐ ܝܠܗ. ܡܪܝܡ ܦܩܕ. ܦܚܠܬܐ ܒܛܠܒܚ، ܐܝܬܢ ܚܕܟܐ delay ܒܘܬ ܚܛܪ ܕinternet، ܒܚܫܒܢ ܐܢܐ ܩܠܝ ܪܒܐ ܐܝܬ ܠܗ delay، ܠܐ ܝܕܥܢ ܩܡܘܕܝ، ܗܠܒܬ ܐܝܟ ܡܘܕܟܪܝ، ܥܣܩܘܝܬ̈ܐ ܕinternet ܒܬ ܥܒܕܝ ܠܢ ܒܠܟܐ ܚܕܟܐ. ܓܘܠܝܐ، ܐܬܢ ܟܡܐ ܝܘܡܢ̈ܐ ܡܢ ܩܕܡ ܐܕܝܐ ܩܕ ܗܡܙܘܡܢ ܗܘܐ ܡܢܟܝ ܘܗܕܘܪܚ ܗܘܐ ܩܕ ܐܬܝܬ ܗܘܐ ܝܬܒܐ ܐܪܚܐ ܓܘ ܕܐܗܐ ܚܘܪܙܐ، ܐܡܝܪܚ ܐܝܬ ܠܟܝ ܚܕ surprise ܩܬܢ، ܐܝܬ ܠܟܝ ܚܕܐ ܙܡܪܬܐ ܩܕ ܦܪܩܬܐ ܗܘܐ، ܗܙܪ ܝܗܘܐ ܟܬܒܐ ܠܗ، ܐܝܢܐ ܒܥܝܬ ܗܘܐ ܩܐ ܓܗܐ ܩܕܡܝܬܐ ܦܪܣܬ ܗܘܐ ܠܗ ܓܘ ܚܘܪܙܐ ܕWednesday Night Live، ܡܢ ܩܕܡ ܦܪܣܬ ܠܗ ܥܡ ܒܢܝ̈ ܥܡܢ ܐܚܪ̈ܢܐ. ܒܥܝܢ ܚܕܟܐ ܗܡܙܡܬ ܒܘܬ ܕܐܗܐ ܙܡܪܬܐ ܩܕ ܟܡܐ ܝܘܡܢ̈ܐ ܡܢ ܩܕܡ ܐܕܝܐ ܫܘܕܪܐ ܠܟܝ ܩܬܢ. ܦܩܕ. ܕܘܙ. Yeah، ܙܡܪܬܐ ܠܐ ܝܗܘܐ ܦܪܩܬܐ، ܒܣ بصراحة ܩܡ ܦܪܩܚ ܠܗ ܓܠܕܐ ܩܐ ܚܛܪ ܕܗܘ program. ܐܝܓܗ ܕܗܘܡܙܡ ܠܟܝ ܡܢܝ، ܦܐ ܐܬܐ ܠܗ ܐܝ فكرة ܓܘ ܒܠܝ، ܐܡܝܪܝ ܦܪܩܢ ܠܗ ܚܕܟܐ ܒܘܫ ܓܠܕܐ ܩܕ ܝܗܒܚ ܠܗ ܩܐ program، surprise ܩܐܠܘܟܘܢ ܘهدية. ܙܡܪܬܐ ܝܠܗ ܡܢ كلمات ܝܘܡܪ ܫܠܝܡܘܢ، وطبعا توزيع ܘعراق، ܘيعني كلمات ولحن ܡܢ ܪܒܝ ܝܘܡܪ ܫܠܝܡܘܢ ܝܠܗ. إن شاء الله ܒܥܝܬܘܢ ܝܠܗ، ܒܚܝܠܐ ܕܐܠܗܐ ܗܘܝܐ ܡܐܟ ܟܠ ܕܐܢ ܙܡܪ̈ܝܬܐ ܕܝܘܢ ܡܘܨܠܝܬܐ ܠܗ ܡܣܒܥܝ ܠܚܝܠܘܟܘܢ. ܒܣܡܬܐ ܥܙܝܙܬܐ، ܐܢܐ ܒܚܫܒܢ ܟܠܢ ܥܡܘܕܐ ܝܠܗ، ܐܢ ܦܪܕܪܝܟ ܗܙܪ ܝܠܗ ܐܙܚ ܘܡܫܡܥܚ ܠܗ ܐܗܐ ܙܡܪܬܐ. ܦܪܦܘܠܢ ܒܝܘܟ، ܐܘܦ ܙܐ ܗܝܒܝܘܟ ܒܝܝ ܠܐ ܣܪ. ܦܪܦܘܠܢ ܒܝܘܟ ܡܢܕܪܫ ܠܐ ܕܥܪܬ، ܐܘܦ ܙܐ ܗܝܒܝܘܟ ܒܝܝ ܠܐ ܣܪ. ܫܘܦ ܠܗܘܢ ܬܘܚܪ̈ܘܢܝܘܟ، ܐܙܠܬ ܩܕ ܐܙܠܬ ܓܘ ܦܠܓܐ ܕܐܘܪܚܐ، ܠܐ ܗܘܝܐ ܘܟܠܬ. ܫܘܦ ܠܗܘܢ ܬܘܚܪ̈ܘܢܝܘܟ، ܐܙܠܬ ܩܕ ܐܙܠܬ. ܚܘܒܢ ܒܣܝܡܐ، ܛܠܒܢ ܡܢܫܬ ܠܗ، ܟܕ ܡܢܕܝ ܡܝܬܐ ܠܐ ܡܨܬ ܡܚܬ ܠܗ. ܚܘܒܢ ܒܣܝܡܐ، ܠܐ ܡܨܬ ܡܚܬ ܠܗ، ܘܟܣܐ ܫܬܝܠܝ ܡܢ ܩܕܡ ܟܡܐ ܫܢ̈ܐ، ܐܕܝܘܡ ܗܘܝܐ ܝܠܗ ܩܕ ܐܢܬ ܫܬܬ ܠܗ، ܘܟܣܐ ܫܬܝܠܝ ܡܢ ܩܕܡ ܟܡܐ ܫܢ̈ܐ، ܐܕܝܘܡ ܗܘܝܐ ܝܠܗ ܩܕ ܐܢܬ ܫܬܬ ܠܗ. ܟܐ ܒܥܝܢ ܠܐ ܠܗܘܢ ܣܪܒܐ، ܗܝܟ ܠܐ ܡܨܬ ܣܪܒܐ ܩܐ ܚܘܒܘܟ ܗܘܐ. ܩܬܘܟ ܟܐ ܒܥܝܢ ܠܐ ܠܗܘܢ ܣܪܒܐ، ܗܝܟ ܠܐ ܡܨܬ ܣܪܒܐ ܩܐ ܚܘܒܘܟ ܗܘܐ. ܐܝܢܐ ܗܝܟ ܠܐ ܡܨܢ ܡܢܫܢܘܢ ܕܪܒܝ، ܪܐ ܠܗܘܢ ܐܝܟ ܒܪܝܬܐ ܘܚܝܐ ܝܘܢ ܓܘܗ. ܐܝܢܐ ܗܝܟ ܠܐ ܡܨܢ ܡܢܫܢܘܢ ܕܪܒܝ، ܪܐ ܠܗܘܢ ܐܝܟ ܒܪܝܬܐ ܘܚܝܐ ܝܘܢ ܓܘܗ. ܝܐ ܚܣܝ ܨܢܘܢܝܬܐ، ܩܐ ܦܣܘܟ ܕܝܬܐ، ܡܢ ܝܘܡܐ ܕܦܪܫܬܢ ܗܕܟܐ ܝܘܢ ܗܘܝܬܐ. ܝܐ ܚܣܝ ܨܢܘܢܝܬܐ، ܩܐ ܦܣܘܟ ܕܝܬܐ، ܡܢ ܝܘܡܐ ܕܦܪܫܬܢ ܗܕܟܐ ܝܘܢ ܗܘܝܬܐ. ܕܥܪܢ ܐܡܪܢܘܟ ܚܕܐ ܓܗܐ ܐܚܪܬܐ، ܗܝܟ ܠܐ ܡܨܝܬ ܡܚܝܬ ܚܕ ܡܢܕܝ ܡܝܬܐ. ܕܥܪܢ ܐܡܪܢܘܟ ܚܕܐ ܓܗܐ ܐܚܪܬܐ، ܗܝܟ ܠܐ ܡܨܝܬ ܡܚܝܬ ܚܕ ܡܢܕܝ ܡܝܬܐ. ܓܘܠܝܐ ܡܪܩܘܣ، ܗܘܝܬ ܒܣܝܡܬܐ ܪܒܐ ܩܐ ܕܐܗܐ ܙܡܪܬܐ ܪܒܐ ܫܦܝܪܬܐ ܝܠܗ ܕܡܘܩܪܒܐ ܠܟܝ، ܓܗܐ ܩܕܡܝܬܐ ܡܚܙܘܝܐ ܝܘܚ ܥܠ ܫܫܬܐ ܕܝܕܥܐ ܕܫܡܝܪܢ. ܒܛܠܒܐ ܝܘܚ ܗܠܒܬ ܡܢܬܝܬܐ ܩܐ ܕܐܗܐ ܙܡܪܬܐ ܘܩܐ ܩܠܟܝ ܪܒܐ ܒܣܝܡܐ. ܒܥܝܢ ܝܕܥܢ ܩܕ ܐܝܡܢܝ ܝܢ ܡܘܕܝ ܙܡܪܬܐ ܒܬ ܗܘܝܐ ܐܡܝܢܐܝܬ ܩܘܪܒܐ ܥܠ ܠܒܟܝ ܡܢ ܕܐܢܝ ܙܡܪ̈ܝܬܐ ܕܝܟܝ. ܝܥܢܝ، ܐܢ ܡܘܕܟܪܚ ܚܕ ܡܢܕܝ ܪܒܐ ܐܢܢܩܝܐ ܝܠܗ ܩܕ ܩܪܝܬ ܠܗܘܢ ܐܬܝܢ ܒܠܒܟܝ، ܒܪܓܫܟܝ، ܒأحاسيس ܕܝܟܝ. ܐܝܢܐ ܡܘܕܝ ܝܠܗ ܗܝ ܙܡܪܬܐ ܕܒܠܟܐ ܒܐܡܪܬ ܠܐ، ܐܝܐ ܝܠܗ ܬܘܬܐ ܝܠܗ ܓܘ ܠܒܝ ܘܝܠܗ ܒܘܫ ܩܘܪܒܐ ܐܠܝ. ܓܪܓ ܡܘ ܗܘܐ ܒܕܐܗܐ ܙܡܪܬܐ ܩܕ ܗܘܝܐ ܩܘܪܒܐ ܐܠܟܝ؟ بصراحة، ܝܥܢܝ ܟܠܝܗܝ ܐܬܘ ܠܒܝ، ܐܘܦ لحن ܐܝܬ ܠܗ دور ܟܣܠܝ بصراحة. ܝܥܢܝ ܐܝܓܗ ܕܐܬܘ لحن ܒܘܫ ܐܬܘ ܠܒܝ. ܗܕܝܐ ܡܢ ܕܐܢܝ ܙܡܪ̈ܝܬܝ ܕܩܡ ܙܡܪܢܝ، ܝܥܢܝ ܪܒܐ ܚܣܐ ܠܝ إنه ܩܘܪܒܐ ܐܠܝ ܘܩܡ ܒܥܝܢܗ ܪܒܐ، ܝܠܗ ܙܡܪܬܐ ܕܪܒܝ ܦܗܕ ܐܝܙܟ، ܪܒܐ ܩܡ ܒܥܝܢܗ، ܘܕܚܡܫܒܘܝܐ ܝܠܗ ܐܠܝ. ܝܥܢܝ ܟܠ ܙܡܪ̈ܝܬܝ ܒܥܝܢܝ، ܒܣ ܐܝܐ ܒܘܫ ܩܡ ܚܣܢܗ ܩܘܪܒܐ ܐܠܝ، ܒܠܟܐ كواقع ܝܠܗ ܚܕܟܐ. فمن هذا. ܘܗܠܒܬ ܦܗܕ ܐܝܬ ܠܗ، ܗܕܟܐ ܡܛܐ ܠܗ سؤال. ܗܪ ܗܕܟܐ ܝܠܗ، ܗܪ ܗܕܟܐ ܝܠܗ. ܠܐ، ܠܐ، ܪܒܐ ܕܘܙ ܝܘܬ، ܘܗܪ ܐܢܐ ܣܙܓܪܢ ܡܢܟܝ ܣܒܒ ܦܗܕ ܐܝܬ ܠܗ ܐܘܪܚܐ ܕܓܢܗ ܒܟܬܒܬܐ، ܘܨܦܝܘܬܐ ܕܝܗ ܘܨܦܝܘܬܐ ܕܩܠܡܗ ܐܡܝܢܐܝܬ ܟܐ ܚܙܚ ܠܗ ܐܚܢܢ ܓܘ ܟܬܝܒ̈ܬܗ. ܐܗܐ ܝܠܗ ܚܕ ܡܢܕܝ ܪܒܐ ܐܢܢܩܝܐ ܩܕ ܡܕܟܪܚ ܠܗ. ܚܘܒܐ ܫܠܡܢ ܩܐ ܡܝܩܪܐ ܦܗܕ ܐܝܙܟ ܩܕ ܐܘܦ ܗܘ ܝܠܗ ܚܘܪܐ ܫܪܝܪܐ. ܡܪܝܡ؟ ܓܘܠܝܐ، ܗܠܒܬ ܐܢܬ ܡܘܕܟܪܚ ܩܕ ܚܕ ܡܬܚܐ ܫܩܠܚ ܡܢܝܚܬܐ ܡܢ ܣܒܒ ܗܘܝܠܗ ܠܟܝ ܒܢܘܢ̈ܐ ܘܐܕܝܐ ܒܢܘܢ̈ܟܝ ܓܘܪܘܣܐ ܝܢܐ. ܟܡܐ ܝܠܗ ܐܢܢܩܝܬܐ ܩܐ ܚܕܐ ܙܡܪܬܐ، ܚܕܐ ܝܡܐ، ܚܕܐ ܒܪܙܘܓܐ ܗܘܝ ܠܗ ܣܢܕܬܐ ܡܢ ܗܕܡ̈ܐ ܕܒܝܬܗ ܩܕ ܡܨܐ ܙܡܪܐ ܘܐܙܠܐ ܠܩܕܡܐ ܓܘ ܕܐܗܐ ܫܒܝܠܐ؟ ܐܝ ܪܒܐ مهم ܝܠܗ، ܣܒܒ بصراحة ܐܢܐ ܠܐ ܝܠܗ، ܝܥܢܝ ܗܝܪܢܐ ܝܠܗ، ܚܬܝ ܗܝܪܐ ܠܝ، ܝܡܝ ܗܝܪܐ ܠܝ، ܐܘܦ ܓܘܪܝ ܗܝܪܝ، ܝܥܢܝ ܠܐ ܝܠܗ ܦܝܫܐ ܚܕ ܝܘܡܐ ܕܪܩܘܒܠ إنه ܐܢܐ ܙܡܪܢ ܘܠܐ ܐܝܐ. فܐܝܐ ܪܒܐ ܨܦܝܝ ܝܠܗ ܛܠܝ، ܪܒܐ ܐܢܢܩܝܬܐ ܝܠܗ إنه ܐܢܐ ܩܡ ܥܒܕܝ ܠܝ push، ܠܐ ܝܠܗ إنه ܐܡܝܪܝ ܛܠܝ ܠܐ، ܠܐ ܙܡܪܬ، ܬܘ ܓܘ ܒܝܬܐ، ܬܘ ܡܢ ܒܢܘܢ̈ܟܝ، إنه ܦܝܫܠܟܝ ܝܡܐ. ܠܐ، بصراحة، على طول ܓܘܪܝ ܡܢ ܝܘܡܐ ܩܕܡܝܐ ܕܝܘܚ ܓܘܝܪ̈ܐ، ܒܥܐ ܗܘܐ ܐܢܐ ܙܡܪܢ ܗܘܐ، ܒܣ ܐܚܪܢܐ ܐܢܐ ܟܠܐ ܠܝ، ܝܥܢܝ ܒܟܝܦܝ ܟܠܐ ܠܝ، ܝܥܢܝ ܠܐ ܝܠܗ ܐܘܦ ܚܕ ܡܘܟܠܝ ܠܝ. ܓܘܠܝܐ، ܐܢܐ ܝܕܥܢ ܩܕ ܡܪܝܡ ܟܐ ܡܚܒܐ ܙܡܪ̈ܝܬܐ ܕܢܓܘܐ ܟܪܡ، ܘܝܕܥܐ ܠܗ ܩܐ ܢܓܘܐ ܟܪܡ. ܐܕܝܘܡ ܐܬܢ ܐܢ ܒܥܝܚ، ܚܒܪܬܗ ܝܠܗ، ܗܐ، ܝܗܒܝ ܫܩܠܝ ܚܕ ܡܢܕܝ ܐܚܪܬܐ. ܐܝܢܐ ܐܢ ܐܕܝܘܡ ܐܚܢܢ ܒܥܝܚ، ܗܐ، ܩܡܘ ܠܐ. ܐܝܢܐ ܐܢ ܐܕܝܘܡ ܐܚܢܢ ܒܥܝܚ ܛܠܒܚ ܚܕܐ ܙܡܪܬܐ ܡܢ ܙܡܪ̈ܝܬܐ ܕܢܓܘܐ ܟܪܡ ܡܩܪܒܚ ܠܗ ܩܐ ܡܪܝܡ، ܐܝܢܐ ܒܐܘܪܚܐ ܕܦܝܪܘܙ، ܕܐܟܝ ܒܙܡܪܬ ܠܗ ܩܐ ܕܝܢ؟ أيوه. Okay، مو أنا لا، يعني لا ܪܒܐ، يعني ܙܡܪܢ ܩܐ غير ܙܡܪ̈ܐ، ܒܣ ܙܡܪܢ يعني، ܒܣ ܠܐ ܪܒܐ. ܒܣ ܡܨܝܢ ܡܩܪܒܢ ܚܕܐ ܙܡܪܬܐ ܕܐܢܐ ܝܕܥܢܗ، which is ܫܘ ܗܠܠܐ. ܠܐ ܝܕܥܢ ܐܢܬܝ ܝܕܥܬ ܠܗ ܘܒܥܝܬ ܠܗ. ܩܡܘ ܠܐ، ܩܡܘ ܠܐ. ܚܩܬ، ܚܩܬ. ܫܘ ܗܠܠܐ ܘܫܘ ܗܠܠܐ، ܠܝܠܐ ܒܬܣܘܐ ألف ليلة، يما القمر غير لونه، ولا حبيبي غير ليله، ولا حبيبي غير ليله، شو هالليلة وشو هالليلة، ليلة بتسوى ألف ليلة، يما القمر غير لونه، ولا حبيبي غير ليله، ولا حبيبي غير ليله. الله، الله، ܒܣܡܬܐ ܪܒܐ، ܒܣܡܬܐ ܪܒܐ. ܒܣܡܬܐ. ܦܩܕ ܐܕܝ. ܡܪܝܡ، ܡܚܠܝܬܐ، ܐܚܟܝ ܚܕܐ ܙܡܪܬܐ ܐܚܪܬܐ ܘܗܡܘܢܐ ܝܘܢ ܩܕ ܐܘܦ ܗܝ ܝܕܥܬ ܠܗ ܝܠܗ ܕܦܝܪܘܙ، ܡܓܕ ܐܢ ܡܚܒܬ ܙܡܪܬ ܠܗ ܝܢ ܡܨܝܬ ܙܡܪܬ ܠܗ ܩܐ ܕܝܢ ܒܬ ܗܘܚ ܚܕܝܐ ܪܒܐ ܩܕ ܝܠܗ، ܠܐ ܒܝܕܥܝܐ ܫܡܗ ܡܘܕܝ ܝܗܘܐ، ܐܝܢܐ ܡܫܟܢܗܝ ܟܙܝܬܘܢ ܘܠܐ ܗܕܟܐ ܡܢܕܝ. ܡܘܢܫܝ ܠܝ ܫܡܗ. ܙܡܪܬܐ ܒܣ ܠܐ ܝܘܢ حفظت ܠܗ بصراحة. ܗܡ ܦܪܫܬ ܠܢ ܚܕ ܡܢܕܝ ܐܚܪܢܐ ܩܐ ܦܝܪܘܙ. ܩܐ ܦܝܪܘܙ، okay. يلا. أنا لحبيبي وحبيبي إلي. ܐܗܐ، ܩܡܘ ܠܐ. Okay. أنا لحبيبي وحبيبي إلي، يا عصفورة بيضا لا بتسألي، لا يعتب حدا ولا يزعل حدا، أنا لحبيبي وحبيبي إلي. حبيبي ندهلي قال لي الشتي راح، رجعت اليمامي زهر التفاح، وأنا على بابه نادي والصباح، بعيونك ربيعي نور روحي لي، أنا لحبيبي حبيبي إلي. يا عصفورة بيضا لا بتسألي، لا يعتب حدا ولا يزعل حدا، أنا لحبيبي وحبيبي إلي. ܚܝܬ، ܚܝܬ ܥܙܝܙܬܐ ܓܘܠܝܐ. ܐܢܐ ܐܝܬ ܠܝ ܚܕ ܒܘܩܪܐ، ܐܝܟ ܕܐܝܬܢ ܙܡܪܬܐ ܩܕ ܒܠܫܢܐ ܕܥܪܒܝ ܒܙܡܪܐ ܝܠܗ ܦܝܪܘܙ. ܐܝܬܠܢ ܚܕܐ ܙܡܪܬܐ ܝܢ ܚܕ ܙܡܪܐ ܐܬܘܪܝܐ ܩܕ ܪܒܐ ܙܡܪ̈ܝܬܗ ܡܚܒܬܘܢ ܘܪܒܐ ܙܡܪܬ ܗܘܐ ܠܗܘܢ ܝܢ ܙܡܪܬܘܢ ܩܐܡ؟ طبعا ܐܝܬܢ ܓܘܪܓ ܗܘܡܐ، ܪܒܐ ܒܥܝܢܗ ܘܡܢ ܙܥܘܪܘܬܝ ܝܥܢܝ ܩܡܬܢ ܐܘܦ ܗܘ ܠܩܠܐ ܕܝܗ ܘܙܡܪܢ ܙܡܪ̈ܝܬܐ ܕܝܗ، ܒܥܝܢܗ ܪܒܐ. ܡܨܝܬ ܙܡܪܬ ܚܕܐ ܡܢ ܙܡܪ̈ܝܬܗ ܩܬܢ؟ Okay، ܒܣ ܚܙܚ ܐܝܢܝ ܡܢܗ ܒܐܬܝܐ ܠܒܠܝ ܗܕܝܐ. Okay، ܓܘ 18. Okay، ܦܩܕ. ܩܡܘ ܠܐ. Okay. ܓܘ 18 ܣܡܚ ܠܗ ܒܠܒܝ ܫܡܫܐ ܚܕܬܐ، ܫܡܫܐ ܕܚܘܒܐ ܕܡܪܝܐ ܙܠܡܐ ܚܕܝ ܘܚܕܘܬܐ، ܒܗܪܝܐ ܘܪܕܐ ܘܫܘܫܢ ܘܓܢܝܬܐ، ܚܘܒܐ ܕܡܠܟ̈ܐ ܕܘܢܝܐ ܘܦܪܕܝܣܐ ܓܘܢܩܘܬܐ، ܐܝܡܢ ܦܬܚ ܠܗ ܐܝܕܗ ܕܚܘܒܐ ܬܪܥܐ ܕܠܒܝ، ܘܪܕܐ ܘܣܦܪܐ ܒܢܝܣܢ̈ܐ ܟܚܠܘܢ ܓܘܒܝ، ܚܕܐ ܥܝܘܢܐ ܚܫܢܬܐ ܐܬܐ ܠܗ ܟܠܐ ܠܗ ܩܘܪܒܝ، ܒܪܟ ܠܝ ܣܓܕ ܠܝ ܩܐ ܡܩܠܐ ܕܐܠܗܐ ܕܚܘܒܝ. ܒܣܡܐ ܓܢܟܝ ܥܙܝܙܬܐ. ܐܢܐ ܐܗܐ ܙܡܪܬܐ ܕܡܢܚܐ ܕܓܘܪܓ ܗܘܡܐ ܪܒܐ ܪܒܐ ܟܐ ܡܚܒܢܗ. ܝܠܗ ܚܕܐ ܙܡܪܬܐ ܪܒܐ ܦܪܝܫܬܐ. ܚܕ ܡܢ ܕܐܢܝ comments ܐܟܐ ܒܐܬܝܐ ܝܢܐ ܡܢ ܡܝܩܪܐ ܕܘܝܕ ܒܪܚܘܡ ܩܕ ܩܠܟܝ ܪܒܐ ܦܪܝܫܐ ܝܠܗ ܘܗܡܘܢܐ ܝܠܗ ܩܕ ܒܕܒܩܐ ܝܠܗ ܝܢ ܕܒܩ ܪܒܐ ܡܢ ܙܡܪ̈ܝܬܐ ܕنجاة الصغيرة. ܠܐ ܝܘܢ ܒܝܕܥܝܐ ܩܕ ܙܡܪܬ ܩܐ ܕܝܗ، ܡܚܒܬ ܙܡܪ̈ܝܬܗ ܝܢ ܠܐ، ܘܐܢ ܝܠܦܬ ܝܢ ܝܕܥܬ ܚܕܐ ܙܡܪܬܐ ܐܢ ܡܨܝܬ ܙܡܪܬ ܠܗ ܩܐ ܕܝܢ، ܡܩܪܒܚ ܠܗ ܩܐ ܕܘܝܕ ܒܪܟܘ. ܝܕܥܬ ܪܒܐ ܐܬܝܐ ܠܝ ܗܕܟܐ comment إنه ܝܡܫܒܗ ܩܠܝ لنجاة الصغيرة، ܘܚܕ ܡܢܝܗܝ ܥܙܝܙܬܐ ܡܝܘܩܪܬܐ ܙܡܪܬܐ ܒܝܢ ܙܐ نفس الشي ܐܡܝܪܬ ܠܝ. ܒܣ بصراحة ܠܐ ܝܕܥܢ ܐܢ ܝܠܗ ست الحبايب ܕܝܗ ܗܘܝܠܗ، ܠܐ ܝܕܥܢ نجاة الصغيرة ܠܘ ܠܐ. ܠܐ، ܝܠܗ ܕفايزة أحمد. ܐܝܢܐ ܒܫܡܥܚ ܠܗ، ܩܡܘ ܠܐ، ست الحبايب. ܗܐ، ܩܡܘ ܠܐ؟ ܡܨܚ ܫܡܥܚ ܚܕܟܡܐ ܡܢܗ؟ ܦܩܕ. Okay، ܠܐ ܝܠܗ مشكلة. ست الحبايب يا حبيبة، يا أغلى من روحي ودمي، يا حنينة وكلك طيبة، يا ربي خليك يا أمي، يا ربي خليك يا أمي، يا ست الحبايب، يا حبيبة ويا حبيبة وحبيبة. ܗܝ ܚܕܟܐ ܚܘܪܒܛ ܠܢ ܓܘ ܕܝܗ. ܠܐ، ܐܝܢܐ ܪܒܐ ܣܘܕܢܬܐ ܝܠܗ ܡܘܝܐ ܠܗ. ܗܠܒܬ، ܪܒܐ. ܡܝܩܪܬܐ ܙܡܪܬܐ ܡܘܚܒܬܐ ܒܝܢ، ܐܘܦ ܐܝܢ ܒܚܙܝܐ ܝܠܗ ܠܐܟܐ ܘܣܘܙܓܪܐ ܩܕ ܝܗܘܐ ܡܢ ܕܐܢܝ ܐܢܫ̈ܐ ܩܕܡܝ̈ܐ ܕܐܡܝܪܗ ܩܐ ܕܝܟܝ ܩܕ ܩܠܟܝ ܝܕܒܩ ܡܢ ܙܡܪ̈ܝܬܐ ܕنجاة الصغيرة. ܫܠܡܢ ܩܐ ܥܙܝܙܬܐ ܒܝܢ. ܪܒܐ ܫܠܡܐ ܩܐ ܕܝܗ. ܗܠܒܬ، ܥܙܝܙܬܐ ܓܘܠܝܐ، ܗܠܒܬ ܐܢ ܟܠ ܪܡܫܐ ܝܬܒܚ ܠܐܟܐ ܘܙܡܪܬܢ ܠܐ ܣܒܚ ܡܢ ܩܠܟܝ ܡܗܢܝܢܐ ܘܡܢ ܙܡܪ̈ܝܬܟܝ ܫܦܝܪ̈ܐ. ܐܝܢܐ ܥܕܢܢ ܝܠܗ ܡܩܘܝܣܬܐ ܘܡܛܝܚ ܠܚܘܬܡܐ ܕܐܗܐ ܬܦܩܬܢ ܥܡܟܝ. ܓܘ ܚܘܬܡܐ ܐܢ ܐܝܬܠܟܝ ܚܕ ܡܢܕܝ ܕܒܥܝܬ ܡܩܪܒܬ، ܚܕܐ ܙܡܪܬܐ ܝܢ ܚܕ ܚܒܪܐ ܕܐܝܬܠܟܝ ܬܢܝܬ ܩܐ ܡܚܒܢܟܝ ܘܩܐ ܒܢܝ̈ ܐܘܡܬܢ ܘܩܐ ܓܫܩܢ̈ܐ ܕܝܘܕܥܐ ܕܫܡܝܪܡ، ܦܩܕ. ܒܣܝܡܐ ܪܒܐ، طبعا، ܠܕܗܝ ܟܝܬܐ ܚܕܐ ܓܗܐ ܐܚܪܬܐ، ܘܪܒܐ ܪܒܐ ܚܕܐ ܠܝ ܕܩܡ ܚܙܝܢܘܟܘܢ ܘܗܘܡܙܡ ܠܝ ܡܢܘܟܘܢ، ܘطبعا ܒܥܝܢ ܕܗܘܢ ܫܠܡܐ ܩܐ ܟܠܝܗܝ ܐܢܫ̈ܐ ܕܝܠܗ ܚܙܝܐ ܠܢ ܗܕܝܐ، ܘܒܥܝܢ ܗܘܢ ܚܕ special ܫܠܡܐ ܙܐ ܩܐ ܪܒܝ وليد ܐܘܕܝܫܘ، ܐܘܦ ܗܘ ܦܝܫܐ ܝܠܗ ܪܒܐ ܡܣܢܕܢܐ ܡܢܝ ܠܐܟܐ ܓܘ New Zealand، ܝܠܗ ܚܝܢܐ ܕNew Zealand، ܘܝܗܘܐ ܡܢ مشجعين ܐܢ ܩܕܡܝ̈ܐ ܘܪܒܐ يشجع ܗܘܐ ܠܝ ܩܕ ܙܡܪܢ ܗܘܐ، ܒܣ ܐܢܐ ܠܐ ܝܘܢ ܗܘܐ مشجوعة، ܐܢܐ ܝܘܢ ܟܠܝܬܐ. ܘܫܠܡܐ ܩܐ ܟܠܝܗܝ ܐܢܫ̈ܐ ܕܝܠܗ شجع ܠܝ، وإن شاء الله ܠܐ ܗܘܝܢ ܡܘܢܫܝܬܐ ܐܘܦ ܚܕ ܘܠܐ ܦܐܫ ܠܒܐ ܕܐܘܦ ܚܕ ܡܢܝ. ܘܠܐ ܠܝܬ ܠܝ ܐܝܐ، that's my only message. ܘ I think ܙܡܪܝ ܪܒܐ ܒܣ ܙܡܪܐ ܐܕܝܘܡ. ܗܠܒܬ ܡܢܬܝܬܐ ܝܠܗ ܩܐ ܕܝܗ. ܐܘܦ ܐܚܢܢ ܚܕܝ ܠܢ ܪܒܐ ܩܕ ܗܘܐ ܠܟܝ ܥܡܢ ܘܡܘܒܣܡ ܠܢ ܡܓܕ ܒܩܠܟܝ ܪܒܐ ܫܦܝܪܐ ܡܗܢܝܢܐ. ܡܢܬܝܬܐ ܝܠܗ ܩܐ ܕܝܟܝ ܓܘܠܝܐ. ܡܢܬܝܬܐ ܩܬܟܝ ܓܘܠܝܐ. ܪܒܐ ܐܕܝܠ، ܒܣܡܬܐ ܡܪܝܡ، ܚܕܐ ܓܗܐ ܐܚܪܬܐ. Have a good night ܘ thank you for all the team، ܐܘ team ܕܝܠܗ ܦܠܚܐ ܩܕ ܡܡܛܚ ܠܗ ܠܕܐܝܐ ܫܟܠܐ، ܘܨܦܝܝ internet ܠܐ ܩܛܥ ܠܗ، ܫܟܝܪܐ ܠܗ. Was okay. Yeah. ܗܝ ܥܙܝܙܬܐ، ܒܣܡܬܐ ܪܒܐ ܩܐ ܕܗܘ. Have a great night. ܡܢܬܝܬܐ ܩܬܟܝ. Thank you. ܪܡܫܚ ܒܫܝܢܐ. Good luck ܩܐ attorney Gabriel ܘܩܐ next interview ܕܝܘܟܘܢ. Thank you. ܒܣܡܬܐ ܥܙܝܙܬܐ، ܪܡܫܚ ܒܫܝܢܐ. ܦܘܫܘܢ ܒܫܝܢܐ. ܐܘܦ ܐܚܬܘܢ. Bye bye. Thank you. Thank you. Thank you. ܗܠܒܬ ܐܕܝܠ، ܩܠܐ ܕܓܘܠܝܐ ܪܒܐ ܪܒܐ ܫܦܝܪܐ ܘܪܒܐ ܡܘܚܒ ܠܝ، ܐܘܦ ܙܡܪ̈ܝܬܐ ܕܥܪܒܝ ܒܙܡܪܐ ܗܘܐ ܐܢܐ ܠܐ ܝܘܢ ܗܘܐ ܦܪܡܘܝܐ، ܐܝܢܐ ܪܒܐ ܡܚܘܒܐ ܝܘܢ ܗܘܐ، ܪܒܐ ܡܗܢܝܢܐ ܒܬ ܝܗܒܢ ܒܠܒܐ ܕܐܢܫܐ. ܐܢ ܐܝܬܢ ܓܫܩܢ̈ܐ ܩܕ ܒܥܝ ܫܡܥܝ ܒܘܫ ܙܘܕܐ ܡܢ ܙܡܪ̈ܝܬܐ ܕܓܘܠܝܐ، ܗܠܒܬ ܐܙܠܝܬܘܢ ܥܠ YouTube، ܬܡܐ ܡܬܝܬܘܢ ܫܡܗ ܓܘܠܝܐ ܡܪܩܘܣ ܘܒܬ ܦܠܛܝ ܙܡܪ̈ܝܬܗ. ܗܪ ܒܗܝ ܥܕܢܐ ܝܠܗ ܥܠ Facebook ܙܐ، ܬܡܐ ܙܐ ܐܝܬܠܗ ܙܡܪ̈ܝܬܐ. ܐܝܬܠܢ ܐܪ̈ܚܐ ܐܚܪ̈ܢܐ ܓܘ ܕܐܗܐ ܚܘܪܙܐ ܩܕ ܒܬ ܗܘܝ ܥܡܢ، ܐܝܢܐ ܡܢ ܩܕܡ ܐܙܠܚ ܠܕܐܗܐ ܡܢܝܚܬܐ ܟܪܝܬܐ ܒܥܝܢ ܛܥܢܢ ܡܢܬܐ ܡܢ ܝܩܝܪܐ ܦܪܕܪܝܟ ܕܘܡܢ ܡܢ Cinnamon Production، ܣܢܝܓܪܐ ܬܘܢܝ ܟܠܓܘܪܟܝܣ ܘܥܒܘܕܐ ܕܢܘܗܕܪܐ TV ܩܕ ܥܡܢ ܐܗܐ ܚܘܪܙܐ ܦܪܣܘܢܐ ܘܗܝܘܪܢ ܝܢܐ ܩܕ ܐܗܐ ܚܘܪܙܐ ܦܪܣ. ܐܕܝܠ ܢܝܒܬ ܦܣܣܐ، ܫܩܠܚ ܕܐܗܐ ܡܢܝܚܬܐ ܟܪܝܬܐ، ܐܙܠܚ ܚܙܚ ܥܠ commercial ܕܣܢܝܓܪܐ ܬܘܢܝ ܟܠܓܘܪܟܝܣ ܡܢ injuryright.com ܘܒܬ ܕܥܪܚ ܘܒܬ ܗܘܚ ܥܡܘܟܘܢ ܓܘ ܣܗܡܐ ܐܚܪܢܐ ܕܚܘܪܙܢ. ܦܘܫܘܢ ܥܡܢ. This show is sponsored by the law firm of Tony Kalogerakis and Associates. ܐܝܡܢ ܗܘܝܐ ܝܠܗ accident، ܐܝܬܢ ܪܒܐ ܐܢܫ̈ܐ ܠܐ ܝܕܥܝ ܡܘܕܝ ܦܣܘܥܬܐ ܩܕ ܫܩܠܝ. ܐܝܬܠܢ ܢܣܝܢ̈ܐ ܒܕܐܢܝ cases ܕinjury law، ܘܒܐܠܦܝ̈ܐ ܩܪܝܡܚ. ܐܢ ܐܢܬ ܝܢ ܟܠܦܬܐ ܕܒܝܬܐ، ܚܙܡܘܟܘܢ، ܝܕܥܢ̈ܐ، ܐܝܬܠܘܟܘܢ ܒܘܩܪ̈ܐ، ܡܚܒܪܘܢ ܠܡܢܝܢܐ ܕܬܠܦܘܢ 847-427-0545. 982-982-9516، ܝܢ ܬܘܩܘܢ ܒܝܬ injuryrights.com. ܫܡܝ ܝܠܗ ܬܘܢܝ ܟܠܓܪܟܝܣ، ܟܐ ܗܡܙܡܢ ܠܫܢܐ ܚܠܝܐ ܕܝܡܐ. ܡܢܕܪܫ ܝܘܚ ܥܡܘܟܘܢ ܠܐܟܐ، ܓܫܩܢ̈ܐ ܚܒܝܒ̈ܐ، ܐܝܟܐ ܕܗܘܝܬܘܢ ܒܫܟܠܐ ܘܒܩܠܐ ܚܝܐ، ܩܕ ܡܩܪܒܚ ܩܐ ܕܝܘܟܘܢ ܥܠ ܚܘܪܙܢ ܫܒܘܥܢܝܐ ܟܕ ܗܘ ܒܐܬܝܐ ܝܠܗ ܡܢ ܐܘܚܕܢ̈ܐ ܬܪܝ ܦܪ̈ܝܫܐ، ܫܝܟܓܘ ܘܟܠܝܦܘܪܢܝܐ، ܥܡ ܝܢ ܐܕܝܠ، ܥܡ ܥܙܝܙܬܐ ܡܪܝܡ ܫܡܠܬܐ. ܠܐ ܡܘܕܟܪܢ ܫܪܝܬܐ ܩܕ ܐܕܝܘܡ ܝܠܗ ܐܪܒܥܒܫܒܐ ܗܠܐ ܒܪܡܫܐ ܟܣܠܢ، ܘܐܕܝܘܡ ܝܠܗ 18 ܒܝܪܚܐ ܕ11، 2020 ܫܢܬܐ ܡܪܢܝܬܐ، ܘܗܘܝܐ ܝܠܗ 19 ܒܝܪܚܐ ܒܐܬܪ̈ܘܬܐ ܐܚܪ̈ܢܐ. ܩܒܠܘܢ ܚܘܒܢ ܫܠܡܢ ܩܐ ܕܝܘܟܘܢ ܓܘ ܣܗܡܐ ܬܪܝܢܐ ܕܚܘܪܙܐ ܕܝܢ ܟܕ ܗܘ ܡܢܕܪܫ ܒܐܬܝܐ ܝܠܗ ܩܐ ܕܝܘܟܘܢ live. ܡܪܝܡ؟ ܒܣܝܡܐ ܐܕܝܠ، ܗܠܒܬ ܚܕܐ ܓܗܐ ܐܚܪܬܐ ܒܕܪܝܢ ܫܠܡܐ ܥܠ ܟܠ ܓܫܩܢ̈ܐ ܕܝܘܕܥܐ ܕܫܡܝܪܢ، ܒܚܙܝܐ ܝܘܚ ܩܕ ܪܒܐ ܡܢܘܟܘܢ ܓܫܘܩܐ ܝܬܘܢ، ܬܚܡܢܝܬܘܟܘܢ ܫܪܘܟܐ ܝܬܘܢ، ܗܪ ܒܗܝ ܥܕܢܐ ܒܛܥܢܚ ܡܢܬܐ ܡܢ ܟܠ ܐܢܝ ܦܪ̈ܨܘܦܐ ܩܕ ܟܘܚ ܒܫܕܘܪܐ ܝܢܐ ܩܬܢ ܘܐܗܐ ܚܘܪܙܐ ܒܣܢܕܘܗ ܝܢܐ ܘܚܘܪܙܐ ܡܚܘܒܘܗ ܝܢܐ. ܐܚܢܢ ܐܝܟ ܝܘܕܥܐ ܕܫܡܝܪܢ ܟܠ ܥܕܢܐ ܣܢܝܕܐ ܝܘܚ ܩܐ ܝܘܕܥܐ ܐܚܪܢܐ، ܡܢ ܣܒܒ ܗܡܘܢܐ ܝܘܚ ܩܕ ܟܠ ܚܕ ܝܘܕܥܐ ܐܝܬ ܠܗ ܢܝܫܐ ܕܓܢܗ ܘܐܝܬ ܠܗ ܐܘܪܚܐ ܕܦܘܠܚܢܐ ܕܓܢܗ، ܘܡܡܛܘܝܐ ܝܠܗ ܝܘܬܪܢܐ ܒܐܘܪܚܐ ܕܓܢܗ ܩܐ ܐܘܡܬܢ ܘܩܐ ܝܘܕܥܐ ܟܠܢܐܝܬ ܓܘ ܐܘܡܬܐ ܐܫܘܪܝܬܐ. ܚܕ ܡܢ ܕܐܢܝ ܝܘܕܥܐ ܕܩܕ ܐܚܢܢ ܪܒܐ ܩܘܪܒܐܝܬ ܝܘܗܒܐ ܫܩܝܠܐ ܝܘܚ ܡܢܗ، ܘܗܪ ܒܗܝ ܥܕܢܐ ܐܢܐ ܦܪܨܘܦܐܝܬ ܓܢܝ ܗܘܝܐ ܠܝ ܚܕܐ ܬܦܩܬܐ ܥܡܗ ܓܘ ܫܢ̈ܐ ܕܥܒܪ ܗܘܝܬܐ ܝܠܗ Assyrian Podcast. Assyrian Podcast ܫܘܬܐܣ ܠܗ ܓܘ ܐܘܚܕܢܐ ܕܟܠܝܦܘܪܢܝܐ، ܗܠܒܬ ܗܘ ܚܘܪܙܐ ܩܕܡܝܐ ܩܕ ܡܘܩܪܒ ܠܗܘܢ ܝܗܘܐ 28 ܒܝܪܚܐ ܕ2 ܫܢܬܐ 2018. ܬܪܝ ܦܪ̈ܨܘܦܐ ܫܘܬܐܣ ܠܗܘܢ ܐܗܐ podcast، ܘܒܩܐܡ 12 ܦܪ̈ܨܘܦܐ ܝܢܐ ܥܒܘܕܐ ܓܘ ܕܐܗܐ podcast، ܘ10 ܡܢܗ ܟܐ ܡܩܪܒܝ ܚܘܪܙܐ. ܐܝܟ ܡܘܕܟܪܝ، ܚܘܪܙܐ ܩܕܡܝܐ ܐܬܐ ܠܗ ܠܐܝܩܪܘܟܘܢ ܫܢܬܐ 2018، ܘܐܕܝܘܡ ܩܕ ܝܢܐ ܥܡܢ ܬܪܝ ܗܕܡ̈ܐ ܕܐܗܐ podcast، ܚܠܩܬܐ ܕ126 ܦܪܣ ܠܗ ܘܬܦܩܝܬ̈ܐ ܦܪ̈ܝܫܐ ܗܘܝܐ ܝܠܗ ܥܡ ܦܪ̈ܨܘܦܐ ܦܪ̈ܝܫܐ، ܡܘܕܝܐ ܝܢܐ ܩܬܢ ܦܪ̈ܨܘܦܐ ܕܩܕ ܐܚܢܢ ܠܐ ܝܘܚ ܗܘܐ ܒܝܕܥܝܐ، ܡܘܕܝܐ ܝܢܐ ܒܘܬ ܒܙܢܝܙ̈ܐ، ܒܘܬ ܟܟܪ̈ܐ، ܒܘܬ ܡܢܬܝܬܐ، ܒܘܬ ܝܘܠܦܢ̈ܐ ܘܫܪܟܐ. 126 ܦܪ̈ܨܘܦܐ ܓܘ ܐܘܡܬܢ ܐܫܘܪܝܬܐ، ܚܕ ܣܗܡܐ ܡܢܗ ܟܕ ܐܚܢܢ ܠܐ ܝܘܚ ܗܘܐ ܒܝܕܥܝܗ، ܒܐܘܪܚܐ ܕAssyrian Podcast ܐܚܢܢ ܝܕܥܚ ܩܬܗ. ܘܐܗܐ ܝܠܗ ܡܢܬܝܬܐ، ܘܐܚܢܢ ܚܙܐ ܠܢ واجب ܝܗܘܐ ܩܕ ܗܡܙܡܚ ܗܘܐ ܥܡ ܥܒܘܕ̈ܐ ܘܗܕܡ̈ܐ ܕAssyrian Podcast. ܐܕܝܘܡ ܝܢܐ ܥܡܢ ܚܕ ܡܢ ܫܬܐܣܢ̈ܐ ܘܡܩܪܒܢܬܐ ܕܚܘܪܙܐ، ܡܝܩܪܬܐ ܐܕܣܐ ܩܘܪܝܩܘܣ، ܗܪ ܒܗܝ ܥܕܢܐ ܚܕ ܡܢ ܡܩܪܒܢ̈ܐ ܕܚܘܪܙܐ، ܡܝܩܪܬܐ ܪܘܕܐ ܡܠܟܘ. ܒܥܝܚ ܩܒܠܚ ܒܫܝܢܐ ܥܠ ܫܫܬܐ ܐܢܝ ܬܪܝ ܦܪ̈ܨܘܦܐ، ܐܢܝ ܬܪܝ ܢܩܒ̈ܐ ܐܬܘܪ̈ܝܐ ܫܦܝܪ̈ܐ ܘܡܪ̈ܐ ܕܟܟܪܐ ܥܠ ܫܫܬܐ ܕܝܘܕܥܐ ܕܫܡܝܪܡ. ܬܪܘܢܬܘܟܘܢ ܒܫܝܢܐ ܐܬܝܬܘܢ. ܒܫܝܢܐ ܡܪܝܡ ܐܕܝܠ، ܗܘܝܬܘܢ ܪܒܐ ܒܣܝܡܐ ܩܐ ܕܐܗܐ ܫܬܐ ܘܩܐ ܕܐܗܐ ܦܪܣܬ. ܐܝܬܠܢ ܪܒܐ ܐܝܩܪܐ. ܗܘܝܬܘܢ ܒܣܝܡܐ ܩܕ ܫܝܕܬܘܢ ܡܢܢ ܗܘܚ ܠܐܟܐ، ܒܚܕܝܐ ܝܘܚ ܩܕ ܗܡܙܡܚ ܡܢܘܟܘܢ ܐܕܝܘܡ. ܫܠܡܐ ܠܘܟܘܢ ܡܝܩܪ̈ܬܐ، ܡܓܕ ܝܠܗ ܚܕܘܬܐ ܩܐ ܕܝܢ ܩܕ ܐܚܢܢ ܒܬ ܬܦܩܚ ܥܡܘܟܘܢ ܘܒܬ ܝܕܥܚ ܚܕܟܡܐ ܒܘܫ ܙܘܕܐ ܒܘܬ ܕܝܘܟܘܢ، ܒܘܬ ܫܘܠܢܘܟܘܢ، ܦܘܠܚܢܘܟܘܢ، ܕܥܬܝܕ ܕܝܘܟܘܢ، ܐܘܦ ܙܐ ܐܢ ܦܣܘܥܝܬ̈ܐ ܕܫܩܝܠܐ ܠܘܟܘܢ ܡܢ ܫܪܝܬܐ ܘܗܠ ܐܕܝܘܡ ܐܝܟ ܡܘܕܟܪܗ ܡܪܝܡ ܩܕ ܩܘܪܒܐ ܕ126 episode ܦܝܫ ܠܗܘܢ ܦܪܝܣܐ، ܘܐܗܐ ܚܕ ܡܢܝܢܐ ܪܒܐ ܓܘܪܐ ܩܐ media. ܒܣܡܐ ܓܢܘܟܘܢ، ܟܒܘ ܩܐ ܕܗܘ ܫܘܠܐ ܪܒܐ ܫܦܝܪܐ ܕܥܒܕܝܬܘܢ ܐܡܝܢܐܝܬ، ܘܡܓܕ ܐܢܐ ܒܚܕܝܐ ܝܘܢ ܩܕ ܐܕܝܘܡ ܐܚܢܢ ܒܝܕܥܝܐ ܝܘܚ ܒܘܫ ܙܘܕܐ. ܗܠܒܬ ܫܪܝܬܐ ܒܥܝܢ ܐܢܐ ܒܩܪܢ ܡܢ ܡܝܩܪܬܐ ܐܕܣܐ ܩܕ ܐܝܟ ܡܕܒܪܢܬܐ، ܕܐܟܝ ܥܒܪܚ ܓܘ ܕܐܗܐ ܚܩܠܐ، ܕܐܟܝ ܣܦܝ ܠܟܝ ܩܕ ܗܘܝܬ ܗܘܐ ܐܢܬ ܒܕܗܘ ܓܪܐ ܝܢ role ܕܝܟܝ ܓܘ Assyrian Podcast؟ ܝܐ ܨܦܝܝ، ܒܘܩܪܐ ܝܠܗ ܐܝܟ ܡܪܝܡ ܐܡܝܪܗ، ܫܘܪܐ ܠܗ ܓܘ California، Steve Netnis ܫܘܪܐ ܠܗ ܐܗܐ ܬܚܡܢܬܐ، Assyrian Podcast، ܘܐܝܡܢ ܫܘܪܐ ܗܘܐ ܠܗ، ܐܝܬ ܗܘܐ ܠܗ ܚܕܐ ܬܚܡܢܬܐ ܩܕ ܐܢܫ̈ܐ ܫܕܪܝ ܗܘܘ ܐܢܝ interviews ܩܕ ܐܝܬܠܗܘܢ ܡܢ ܐܢܫ̈ܐ ܐܚܪ̈ܢܐ ܩܬܗ ܘ publish ܥܒܕܝ ܠܗܘܢ. So it was gonna be kind of a listener effort. ܐܝܓܗ ܒܕܐܝܐ ܐܘܪܚܐ ܐܢܐ ܙܐ ܡܢ ܩܕܡ Assyrian Podcast ܫܘܬܐܣ ܠܗ. ܐܢܐ ܙܐ ܐܝܬ ܗܘܐ ܠܝ ܚܕܐ ܬܚܡܢܬܐ ܒܐܘܪܚܐ ܕܚܕ podcast ܐܚܪܬܐ، ܐܝܢܐ more ܝܗܘܐ ܒܘܫ ܪܒܐ topic based ܘܠܐ ܒܣ، ܟܠ episode ܠܐ ܗܘܝ ܗܘܐ ܒܣ ܦܪܨܘܦܐ. So ܐܝܡܢ ܚܙܐ ܠܝ Assyrian Podcast ܐܡܝܪܝ okay, well، ܩܡܘ ܠܐ ܒܢܝܢ ܥܠ ܕܗܘ ܡܢܕܝ، rather than ܥܒܕܢ ܚܕ ܡܢܕܝ ܦܪܝܫܬܐ. ܘܬܚܡܢܬܝ ܝܗܘܐ ܩܕ ܡܨܝܢ interview ܥܒܕܢ ܐܢܫ̈ܐ ܘܐܢܝ topics ܩܕ ܝܘܢ interested ܥܠܝܗܝ ܝܢ curious ܒܣ، ܡܨܢ ܒܩܪܢ ܠܗܘܢ ܐܢܝ ܒܘܩܪ̈ܐ ܩܐ ܕܐܢܝ guest ܕܝܢ. So ܫܘܪܐ ܠܝ ܒܫܪܟܬܝ podcast، ܝܗܘܐ ܐܢܐ ܘSteve ܩܐ ܚܕܟܡܐ ܥܕܢܐ ܘܐܚܪܢܐ ܢܝܚܐ ܢܝܚܐ ܒܢܝܘܚ، ܐܝܬܠܢ ܐܕܝܐ 13 ܐܢܫ̈ܐ ܥܠ team ܕܝܢ، 10 hosts، ܐܝܬܠܢ ܚܕ head ܕpartnerships، ܚܕ ܕadvertising، ܚܕ ܕsocial media. So ܪܒܐ ܒܚܕܝܐ ܝܘܚ ܒܕܐܗܐ ܡܢܕܝ، ܘܐܝܟ ܐܡܝܪܬܘܢ، ܐܝܬܠܢ ܐܕܝܐ، as of ܐܗܐ ܫܒܬܐ، 126 episodes. So ܐܗܐ ܡܢܕܝ ܪܒܐ ܕܩܪܢܬܐ ܝܠܗ ܩܬܢ، ܘܡܓܕ ܪܒܐ، ܝܥܢܝ we're having a great time ܒܕܐܗܐ ܡܢܕܝ. ܝܥܢܝ ܟܠ ܫܒܬܐ ܒܝܠܦܚ ܚܕ ܡܢܕܝ ܚܕܬܐ ܒܣ ܚܕ ܦܪܨܘܦܐ، ܗܘܝܚ inspired. So it's been fun. ܥܙܝܙܬܐ، ܐܚܢܢ ܙܐ we are having a lot of fun. ܐܢܐ ܦܪܝܫܐܝܬ ܓܢܝ، ܝܘܡܐܝܬ ܓܪܒܢ ܦܠܓܐ ܣܥܬ ܗܪ 45 دقيقة ܐܙܠܢ ܦܩܠܐ، ܘ Assyrian Podcast episodes ܝܢܐ ܐܢܝ episodes ܩܕ ܐܢܐ ܟܐ ܡܫܡܥܢ ܠܗܘܢ ܐܢ ܕܘܢ ܐܘܪܚܐ ܒܪܚܫܐ. ܘܪܒܐ ܥܕܢܐ ܓܠܕܐ ܟܐ ܥܒܪܐ، ܥܕܢܬ̈ܐ ܟܐ ܗܘܝܢ 1 ܣܥܬ ܝܢ 1 ܣܥܬ ܦܠܓܐ ܕܘܢ ܐܘܪܚܐ ܒܪܚܫܐ، ܠܐ ܝܕܥܢ ܡܣܒܒ ܟܐ ܗܘܝܢ ܥܒܝܪܬܐ ܓܘ ܕܐܢܝ ܬܦܩܝܬ̈ܐ، ܓܘ ܕܐܢܝ interviews، ܘܟܐ ܡܢܫܝܢ ܥܕܢܐ ܘܟܐ ܐܬܢ. ܘܚܕܟܡܐ ܡܢܗ ܛܘܦܣܐ ܝܗܒܢܘܟܘܢ ܬܦܩܬܐ ܕܪܒܝ ܝܘܣܦ ܒܝܬ ܝܘܣܦ ܩܐ ܛܘܦܣܐ. ܝܗܘܐ ܐܘܚܟܐ ܡܠܝܬܐ، ܐܝܬ ܗܘܐ ܚܕܟܡܐ ܚܒܪ̈ܢܐ ܪܒܐ ܫܦܝܪ̈ܐ ܓܘܗ، ܬܪܝ ܓܗ̈ܐ ܬܠܬܐ ܓܗ̈ܐ ܐܢܐ ܡܘܫܡܥܝܬܘܢ. So ܐܚܢܢ ܙܐ we are having fun. ܗܘܝܬܘܢ ܪܒܐ ܪܒܐ ܒܣܝܡ̈ܐ ܩܐ Assyrian Podcast. ܟܠ ܫܒܘܥܐ ܝܘܡܐ ܕܬܠܬܫܒܐ، ܡܝܘܬܘܢ ܠܐܝܩܪܐ ܕܒܢܝ̈ ܐܘܡܬܢ. ܪܘܕܐ، ܗܘ ܒܘܩܪܝ ܐܚܪܢܐ ܝܠܗ ܩܬܟܝ، ܐܢܬܝ ܝܘܬܝ ܚܕܐ ܡܩܪܒܢܬܐ ܕܚܘܪܙܐ، ܗܠܒܬ ܐܢܬܝ ܒܪܝܬܐ ܓܘ ܐܬܪܐ ܕܐܝܪܢ ܓܢܟܝ، ܚܪܬܐ ܒܚܝܐ ܝܘܬܝ ܓܘ ܟܠܝܦܘܪܢܝܐ ܘܒܩܐܡ ܙܘܘܓܬܐ ܘܚܫܬܐ ܒܚܝܐ ܝܘܬܝ ܓܘ ܐܘܚܕܢܐ ܕMichigan. ܕܐܟܝ ܗܘܐ ܠܗ ܐܢܬܝ ܗܘܐ ܠܟܝ ܥܒܘܕܬܐ ܘܗܘܐ ܠܟܝ ܚܕܐ ܗܕܡܬܐ ܓܘ Assyrian Podcast؟ ܐܢܐ ܩܐ ܣܬܝܒ ܘܗܕܣܐ ܡܢ ܓܠܕܐ ܒܝܕܥܝܐ ܝܘܢ ܩܐ ܬܪܘܝ، ܘܐܝܡܢ ܬܙܐ podcast ܫܘܪܐ ܠܗ، ܡܢ ܫܘܪܝܐ ܐܢܐ ܟܐ ܡܫܡܥܢ ܗܘܐ ܠܗܘܢ ܟܠܗ episodes. ܒܚܫܒܐ ܝܘܢ ܚܕ weekend ܐܢܐ ܘܒܪܙܘܓܝ ܚܝܫܚ ܗܘܐ Hamilton، ܘܥܒܕܚ ܗܘܐ visit ܩܐ ܗܕܣܐ ܘܐܫܘܪ، ܘܗܕܣܐ ܒܘܩܪܐ ܡܢܝ ܐܢ ܐܢܐ ܐܝܬ ܠܝ ܬܚܡܢܬܐ ܩܕ ܡܨܢ ܫܪܟܢ ܡܢܗ ܐܝܟ ܚܕ co-host. ܠܐ ܝܗܘܐ ܒܥܝܐ ܪܒܐ ܬܚܡܢܬܐ on my end. I was really excited. ܘܬܙܐ ܫܘܢܝܬܢ ܗܘܐ ܥܠ Michigan، ܘܒܝܕܥܝܐ ܝܘܢ ܗܘܐ ܩܕ ܐܝܬ ܗܘܐ ܦܪܨܘܦܐ ܠܐܟܐ ܓܘ Michigan ܩܕ ܗܩܝܬܐ ܕܚܝܘܬܐ ܕܝܗ ܝܢܐ ܛܝܡܢ̈ܐ ܩܕ ܫܡܥܢ̈ܐ ܕpodcast ܡܨܝ ܫܩܠܝ ܝܘܬܪܢܐ ܡܢܗ. So ܠܒܝ ܒܛܠܒܐ ܗܘܐ ܩܕ ܐܢܝ ܗܩܝܬ̈ܐ ܡܡܛܝܢ ܠܗܘܢ ܥܠ ܟܠܗ ܫܡܥܢ̈ܐ. So ܐܢܐ ܒܚܫܒܐ ܝܘܢ ܝܪܚܐ ܕ5 ܝܗܘܐ، ܒܫܢܬܐ 2018، ܩܕ ܥܒܝܕ ܠܝ join ܩܐ ܗܕܣܐ ܘܣܬܝܒ، ܘܒܬܪ ܗܕܐ ܐܬܐ ܠܗܘܢ co-hosts ܐܚܪ̈ܢܐ. ܪܘܕܐ، ܐܢܐ ܒܘܩܪܝ ܩܐ ܕܝܟܝ ܡܢܕܪܫ ܩܕ ܣܗܡܐ ܙܘܕܐ ܡܢ ܗܩܝܬ̈ܐ ܘܬܦܩܝܬ̈ܐ ܘܚܘܪܙܐ ܕܝܘܟܘܢ ܝܗܘܐ ܒܠܫܢܐ ܕEnglish. ܚܪܬܐ ܒܚܙܝܐ ܝܘܚ ܩܕ ܥܕܢܬ̈ܐ ܐܚܪ̈ܝܐ ܠܐ، ܐܝܬܢ ܚܕ ܣܘܗܒܐ ܕܡܘܥܒܪܬܘܢ ܒܠܫܢܐ ܐܬܘܪܝܐ، ܡܩܪܒܬܘܢ ܦܘܠܚܢܘܟܘܢ ܒܠܫܢܐ ܐܬܘܪܝܐ. ܐܗܐ ܬܦܘܬ ܡܘܕܝ ܝܠܗ ܗܘܝܐ، ܕܐܟܝ ܒܪܝܐ ܝܠܗ؟ ܫܘܪܝܐ ܠܘܟܘܢ ܒEnglish ܩܡܘ، ܚܪܬܐ ܗܕܝܐ ܢܝܚܐ ܢܝܚܐ ܐܘܦ ܙܐ ܒܠܫܢܐ ܐܬܘܪܝܐ؟ ܒܣܝܡܐ ܩܐ ܕܐܗܐ ܒܘܩܪܐ. ܐܝܬܢ ܟܡܐ reasons ܦܪ̈ܝܫܐ ܩܕ ܫܘܪܐ ܠܢ ܒܠܫܢܐ ܕEnglish. ܚܕ ܡܢܗ ܝܠܗ ܩܕ platform ܩܕ ܐܚܢܢ ܡܦܠܘܚܐ ܝܘܚ، Spotify ܝܢ app ܕpodcast ܥܠ iPhone ܝܢ Android ܗܘܝ، ܐܢܝ ܠܐ ܝܢܐ ܐܚܟܝ ܩܐ audience ܩܕ ܐܚܟܝ ܝܢܐ ܐܬܘܪ̈ܝܐ. So ܐܢ ܚܕ ܐܢܫܐ ܐܙܠ ܘܥܒܕ type Assyrian, Assyrian podcast ܒܐܬܝܐ ܝܠܗ، ܘܐܗܐ ܝܠܗ ܚܕܐ ܐܘܪܚܐ ܩܕ ܐܢܫ̈ܐ ܠܐ ܝܢܐ ܐܬܘܪ̈ܝܐ ܝܠܦܝ ܒܘܫ ܙܘܕܐ ܒܘܬ ܐܬܘܪ̈ܝܐ. So ܐܘܐ ܝܗܘܐ ܚܕ ܢܝܫܐ ܩܕܡܝܐ. ܬܪܝ، ܚܕ ܡܢܕܝ ܩܕ ܬܘܚܡܢܚ ܪܒܐ ܒܣ ܘܐܢܐ ܦܪܨܘܦܐܝܬ ܬܚܡܢܢ ܒܣ ܝܠܗ ܩܕ ܒܚܫܒܢ ܚܕܟܡܐ ܡܢ traditional Assyrian media ܩܕ ܝܢܐ ܓܘ ܕܘܪ، ܒܠܟܐ ܕܗܘܝ ܫܒܝܩܐ ܒܕܪ ܚܕܟܡܐ ܡܢ ܐܬܘܪ̈ܝܐ ܩܕ ܝܢܐ ܒܫܢ̈ܐ ܕܝܝ ܝܢ ܗܕܣܐ ܝܢ even ܚܕܟܡܐ ܡܢܢ ܒܘܫ ܓܘܪ̈ܐ، ܩܕ ܒܠܟܐ ܕܠܐ ܗܡܙܡܝ ܠܫܢܐ ܐܬܘܪܝܐ، ܘܐܢܝ ܚܫܝܒܐ ܝܢܐ ܓܢܝܗܝ ܒܘܫ ܪܚܝܩܐ ܡܢ ܫܘܬܦܘܬܐ ܐܬܘܪܝܬܐ. So ܚܕ ܬܚܡܢܬܐ ܝܠܗ ܩܕ ܐܢܝ ܕܙܐ ܒܘܫ ܙܘܕܐ ܝܠܦܝ ܒܣ ܕܐܬܘܪ̈ܝܐ ܐܚܪ̈ܢܐ. ܘܒܚܫܒܢ ܐܝ ܩܕܡܬܐ ܐܝܡܢ ܬܙܐ ܫܘܪܝ ܠܢ، ܐܚܢܢ ܕܐ ܓܢܢ ܕܐܝ ܒܠܟܐ ܕܚܕܟܡܐ ܐܪ̈ܚܢ ܕܐ ܒܘܫ ܪܗܬ ܝܗܘܐ ܩܕ ܗܡܙܡܚ ܗܘܐ English، ܐܝܢܐ ܒܚܙܝܢ ܩܕ ܐܗܐ ܫܢܬܐ ܗܘܝܐ ܝܠܗ ܚܡܫܐ interviews ܒܠܫܢܐ ܐܬܘܪܝܐ، ܘܟܠܝܬܐ ܝܠܗ ܡܢܝ ܗܘܐ ܐܪܚܐ، ܚܕܟܡܐ ܐܪ̈ܚܐ ܒܘܫ ܪܗܬ ܝܢܐ ܗܡܙܡܝ ܠܫܢܐ ܐܬܘܪܝܐ، ܘ we wanna do their story justice، ܩܕ ܐܢ ܠܐ ܗܡܙܡܝ ܠܫܢܐ ܕEnglish، ܠܐ ܗܩܝ ܠܗ ܚܝܘܬܐ ܓܘ ܚܕ ܠܫܢܐ ܕܠܐ ܝܢܐ ܪܗܬ ܒܝܗ. So ܒܚܙܝܢ ܩܕ ܗܘܝܐ ܝܠܗ ܐܪܚܐ ܩܕ also ܗܡܙܡܝ English، ܐܝܢܐ ܩܕ ܝܢ challenge ܥܒܝܕܢܐ ܩܕ interview ܗܘܝܐ ܓܘ ܠܫܢܐ ܐܬܘܪܝܐ، ܘܐܝܐ ܝܠܗ ܚܕ ܡܢܕܝ ܩܕ ܐܚܢܢ ܒܚܕܝܐ ܝܘܚ ܒܝܗ. ܒܣܡܬܐ ܪܒܐ ܩܐ ܕܐܗܐ ܦܘܢܝܐ. ܗܠܒܬ ܚܕ ܡܢܕܝ ܒܥܝܢ ܡܕܟܪܢ ܩܕ ܐܕܣܐ ܓܢܗ ܙܐ ܒܪܝܬܐ ܝܠܗ ܘܓܘܪܘܣܬܐ ܝܠܗ ܒܐܘܚܕܢܐ ܕCalifornia، ܘܚܪܬܐ ܓܒܝܪܬܐ ܝܠܗ ܘܚܫܬܐ ܝܠܗ ܫܘܢܝܬܐ ܝܠܗ ܥܠ ܟܢܕܐ. ܘܒܩܐܡ ܝܠܗ ܚܕ ܝܡܐ ܕܚܕ ܒܪܬܐ ܪܒܐ ܫܦܝܪܬܐ ܒܚܕ ܫܡܐ ܪܒܐ ܫܦܝܪܐ ܐܝܢܘܡܐ ܐܠܝܫ. ܚܕ ܡܢܕܝ ܒܚܙܝܐ ܝܘܚ ܓܘ Assyrian podcast، ܐܝܟ ܡܘܕܟܪܘܟܘܢ ܬܦܩܝܬ̈ܐ ܒܥܝܢܐ ܒܠܫܢܐ ܕEnglish ܣܗܡܐ ܙܘܕܐ، ܗܠܒܬ ܐܕܝܐ ܒܚܙܝܐ ܝܘܚ ܬܦܩܝܬ̈ܐ ܠܫܢܐ ܕܣܘܪܬ. ܚܕܟܡܐ ܥܕܢܬ̈ܐ ܒܝܬܐ ܝܠܗ ܩܕ ܚܕܟܡܐ ܦܪ̈ܨܘܦܐ ܐܚܬܘܢ ܡܘܝܬܘܢ ܓܘ Assyrian podcast ܘܬܦܩܬܐ ܥܒܝܕܬܘܢ ܒܠܫܢܐ ܕEnglish. ܚܪܬܐ ܐܝ ܬܦܩܬܐ ܒܝܬܐ ܝܠܗ ܐܘܦ ܓܘ ܝܘܕܥܐ ܕܫܡܝܪܡ ܝܢ ܝܘܕܥܐ ܐܚܪܢܐ ܒܠܫܢܐ ܐܬܘܪܝܐ. ܩܐ ܕܐ ܡܘܕܟܪܝ ܓܘ ܫܪܝܬܐ ܒܚܫܒܚ ܩܕ ܐܢܐ ܟܠ ܚܕ ܝܘܕܥܐ ܐܝܬ ܠܗ ܢܝܫܐ ܕܓܢܗ، ܗܪ ܒܗܝ ܥܕܢܐ ܝܘܬܪܢܐ ܕܓܢܗ ܩܐ ܝܘܕܥܐ ܓܘ ܐܘܡܬܐ ܐܫܘܪܝܬܐ. ܐܕܣܐ، ܐܗܐ ܒܘܩܪܝ ܐܚܪܢܐ ܝܠܗ ܩܐ ܕܝܟܝ، ܐܝܟ ܚܕ ܡܢ ܫܬܐܣܢ̈ܐ ܕAssyrian podcast، ܕܐܟܝ ܒܚܫܒܐ ܕAssyrian podcast ܡܘܡܛܝܬܐ ܝܠܗ ܝܘܬܪܢܐ ܩܐ ܝܘܕܥܐ ܓܘ ܐܘܡܬܢ، ܘܕܐܟܝ ܒܚܫܒܐ ܩܕ ܐܚܬܘܢ ܒܐܘܪܚܐ ܕܓܢܘܟܘܢ ܐܗܐ ܝܘܬܪܢܐ ܡܡܛܘܝܐ ܝܬܘܢ، ܐܦܢ ܕܐܝܬܢ ܝܘܕܥܐ ܐܚܪܢܐ ܩܕ ܬܦܩܝܬ̈ܐ ܒܥܒܕܢܐ ܡܐܟ ܝܘܕܥܐ ܕܫܡܝܪܡ، ܡܐܟ ܪܒܐ ܝܘܕܥܐ ܐܚܪܢܐ، ܐܝܢܐ ܐܚܬܘܢ ܐܘܪܚܘܟܘܢ ܦܪܝܫܬܐ ܝܠܗ ܘܟܪܐ ܕܓܢܘܟܘܢ ܐܝܬܠܘܟܘܢ. ܐܗܐ ܟܪܐ ܕAssyrian podcast ܒܬܚܡܢܬܐ ܕܝܟܝ ܓܘ ܝܘܕܥܐ ܕܐܘܡܬܢ ܡܘܕܝ ܝܠܗ ܒܝܗ؟ Hey, I think ܬܚܡܢܬܝ ܝܠܗ ܩܕ ܐܝܟ ܕܐܡܝܪܚ، ܝܥܢܝ ܟܠ ܦܨܠܐ ܕܝܘܕܥܐ ܝܢ media ܐܝܬ ܠܗ ܫܘܦܐ ܕܓܢܗ، ܘܝܘܚ ܣܢܝܩܐ ܥܠ ܟܠܗ. So ܐܚܢܢ ܐܚܟܝ ܡܙܝܘܕܚ ܒstyle ܕܓܢܢ ܩܕ ܐܝܬܠܢ، ܘ I think style ܕܓܢܢ ܩܕ ܐܝܬܠܢ ܝܠܗ، first of all، ܐܝܬܠܢ ܫܡܥܢ̈ܐ ܕܝܢ، I think، ܒܘܫ ܓܗܝܠܐ ܝܢܐ، ܒܘܫ ܓܗܝܠܐ ܝܢܐ. So I think ܒܕܐܝܐ ܐܘܪܚܐ ܟܐ ܡܚܒܝ ܩܕ ܗܡܙܡܝܬܢ ܝܢܐ ܐܝܟ ܗܡܙܡܝܬܐ، like, they're more conversation based, less formal، ܝܥܢܝ ܦܝܫܐ ܝܢܐ informal ܒܟܝܢܐ. They're candid, they're raw. So ܟܐ ܒܩܪܚ ܒܘܩܪ̈ܐ ܩܕ ܒܠܟܐ ܕܐܢܝ ܫܡܥܢ̈ܐ ܐܢ ܐܢܐ interview ܥܒܕܝ ܗܘܘ ܝܢ ܗܡܙܡܝ ܗܘܘ ܒܢ ܕܗܘ ܐܢܫܐ، ܒܩܪܝ ܗܘܘ ܗܘ ܒܘܩܪܐ ܝܢ ܐܢܐ ܒܘܩܪ̈ܐ. And I think in general، ܝܥܢܝ، ܗܡܙܡܝܬܢ ܝܢܐ ܥܡܘܩܐ. You know, we go very deep into conversations, depending on, of course، ܐܪ̈ܚܐ ܕܝܢ ܘܟܡܐ open ܝܢܐ ܒܕܐܗܐ ܡܢܕܝ، ܒܕܐܗܐ ܬܚܡܢܬܐ. ܐܝܢܐ، of course، ܐܚܢܢ ܐܝܬܠܢ ܐܝܩܪܐ ܩܐ ܟܠܗ ܝܘܕܥܝ̈ܐ ܦܪ̈ܝܫܐ. And I think, yeah، ܟܠܢ ܐܝܬܠܢ style ܕܓܢܢ، audience ܕܓܢܢ، ܘܐܢܝ ܡܢܕܝܢ̈ܐ ܐܢܢܩܝ̈ܐ ܝܢܐ، ܝܥܢܝ ܟܠܗ ܣܢܝܩܐ ܝܘܚ ܥܠ ܟܠܗ ܕܐܢܝ ܝܘܕܥܝ̈ܐ ܦܪ̈ܝܫܐ ܩܕ ܓܡܥܚ ܐܢܫ̈ܐ، ܫܡܥܢ̈ܐ، ܓܫܩܢ̈ܐ ܥܠ ܐܘܡܬܢ. So, yeah. ܘܐܘܡܬ̈ܐ ܐܚܪ̈ܢܐ، ܗܠܒܬ ܚܕ ܡܢܕܝ ܡܘܕܟܪܐ ܪܘܕܐ ܪܒܐ ܫܦܝܪܐ ܐܡܪܐ ܩܕ ܐܢܝ platform ܕܩܕ Assyrian Podcast ܦܠܛܐ ܝܠܗ ܥܠܗ، ܠܐ ܝܢܐ ܐܚܟܝ ܩܐ ܐܬܘܪ̈ܝܐ، ܐܝܢܐ ܩܐ ܢܘܟܪ̈ܝܐ. ܒܐܗܐ ܐܘܪܚܐ ܐܚܬܘܢ ܒܐܘܪܚܐ ܕܝܘܕܥܐ ܕܝܘܟܘܢ ܝܗܒܝܬܘܢ ܦܪܣܬ ܩܕ ܐܡܘ̈ܬܐ ܐܚܪ̈ܢܐ ܝܠܦܝ ܘܝܕܥܝ ܒܘܬ ܐܘܡܬܐ ܕܝܢ ܘܦܪܨܘܦܐ ܓܘ ܐܘܡܬܐ ܕܝܢ. ܒܐܗܐ ܐܘܪܚܐ ܐܢܐ ܒܚܫܒܢ ܐܚܬܘܢ ܚܕ ܡܢܕܝ ܪܒܐ ܪܒܐ ܫܦܝܪܐ ܥܒܕܝܬܘܢ، ܚܕ ܡܢܕܝ ܓܘܪܐ ܥܒܕܝܬܘܢ ܩܐ ܐܘܡܬܢ ܐܝܟ ܟܠܗ ܝܘܕܥܐ ܐܚܪܢܐ ܐܝܟ ܡܘܕܟܪܚ. ܒܣܝܡܬܐ ܐܪܣܐ ܩܐ ܦܘܢܝܐ، ܦܩܕ ܐܕܝܠ. ܚܕ ܡܢܕܝ ܪܒܐ ܐܢܢܩܝܐ ܩܐ ܡܕܟܘܪܐ ܩܕ ܒܐܘܪܚܐ ܕܬܦܩܝܬ̈ܐ ܕܝܘܟܘܢ ܘܫܘܠܢܘܟܘܢ ܝܕܥܢ ܩܕ ܪܒܐ ܐܝܬܠܘܟܘܢ followers، ܪܒܐ ܐܝܬܠܘܟܘܢ ܒܥܝܢ̈ܐ، ܪܒܐ ܐܝܬܠܘܟܘܢ ܫܡܥܢ̈ܐ. ܐܕܝܘܡ ܝܘܡܐ ܐܢܐ ܒܥܝܢ ܝܕܥܢ ܡܢ ܒܘܩܪܝ ܐܗܐ ܩܕ ܣܗܡܐ ܙܘܕܐ media ܝܠܗ ܓܫܩܬܐ، ܝܠܗ video، ܝܠܗ ܥܝܢܐ. ܐܚܬܘܢ ܕܐܟܝ ܡܨܝܬܘܢ ܩܕ ܐܗܐ combination ܪܒܐ ܚܝܠܢܬܐ ܩܕ ܡܨܘܝܐ ܝܬܘܢ ܥܠ ܢܬܐ ܕܫܡܥܢܐ ܕܠܐ ܫܟܠܐ؟ ܝܥܢܝ ܐܝܬܠܘܟܘܢ video، ܝܥܢܝ how do you grab attention ܩܕ ܫܒܩܝܬܘܢ ܐܢܐ، ܡܪܝܡ، ܐܢܫ̈ܐ ܐܚܪ̈ܢܐ ܫܡܥܝ ܥܠ ܕܗܘ ܡܢܕܝ ܕܡܩܪܒܝܬܘܢ ܠܗ ܘܠܝܬܢ video، ܐܚܟܝ ܝܠܗ ܩܠܐ؟ ܡܘܕܝ ܝܠܗ secret ܕܝܘܟܘܢ؟ ܒܚܫܒܢ ܐܝܬܠܢ، yeah. ܒܚܫܒܢ ܐܝܬܠܢ ܚܕܟܡܐ ܡܢܕܝܢ̈ܐ ܕܟܐ ܬܚܡܢܚ ܒܣ. ܚܕ ܝܠܗ ܐܝܟ ܕܡܪܝܡ ܡܘܕܟܪܗ، ܫܡܥܢ̈ܐ podcast ܪܒܐ ܥܕܢܬ̈ܐ ܠܐ ܝܢܐ ܐܚܟܝ ܝܬܝܒܐ ܥܠ couch ܕܝܗ ܘܡܫܡܘܥܐ ܥܠ podcast، ܐܝܢܐ ܡܫܡܘܥܐ ܐܝܡܢ ܒܪܚܫܐ ܝܢܐ for a walk، ܝܢ ܥܒܕܐ ܝܢܐ exercise، ܝܢ ܒܫܘܠܐ ܘܛܝܦܐ ܓܘܠܐ، anything. So ܐܗܐ ܚܕ ܡܢܕܝ ܝܠܗ ܩܕ ܟܠܗ attention ܕܝܗ ܘܐܚܟܝ ܚܕ ܡܢ senses ܕܝܗ ܡܦܠܘܚܐ ܝܢܐ ܘܐܝ ܝܠܗ ܕܫܡܥܬܐ. So ܐܚܟܝ ܡܫܡܘܥܐ ܝܢܐ ܘܗܝ ܟܡܣܐ ܗܘܝܐ ܚܕ hindrance ܒܠܟܐ، ܐܝܢܐ ܒܚܫܒܚ ܚܕ ܡܢܕܝ ܗܡܙܡܚ ܒܣ often ܝܠܗ also ܠܝܬܢ ܗܝ distraction ܒܠܟܐ ܩܕ ܗܘܝܐ ܩܕ ܐܝܡܢ ܚܕ ܐܢܫܐ ܗܡܙܘܡܐ ܝܠܗ ܘܫܟܠܗ ܒܚܙܝܐ ܝܘܬ ܓܫܘܩܐ ܥܠ ܡܘܕܝ ܠܒܝܫܐ ܝܢܐ ܘܐܝܬܢ ܚܕ ܡܢܕܝ distracting your background. So ܚܕ ܐܝܐ ܝܠܗ ܚܕ pro ܒܚܫܒܢ podcast، ܐܝܢܐ ܓܪܒܚ ܒܬܪܝ ܐܘܪ̈ܚܬܐ ܩܕ ܐܗܐ experience ܕܡܫܡܥܬܐ ܦܝܫܐ ܡܗܢܝܢܬܐ ܩܐ ܕܗܘ ܐܢܫܐ ܕܡܫܡܘܥܐ ܝܠܗ. ܚܕ ܝܠܗ ܩܕ ܐܝܡܢ ܕܐܢܫܐ ܗܡܙܘܡܐ ܝܠܗ ܪܒܐ ܓܗ̈ܐ fillers ܟܐ ܡܦܠܚܚ ܓܘ ܗܡܙܡܬܢ، ܡܐܟ ܬܢܚ um ܝܢ so ܝܢ pauses. So ܓܪܒܚ ܐܝܡܢ ܒܬܪ interview ܥܒܝܕܐ ܠܢ record، ܓܘ editing process ܐܢܐ ܚܕܟܡܐ ܦܠܛܚ ܠܗܘܢ، ܣܒܒ ܐܝܐ ܒܘܫ ܝܗܒܠܗ ܦܪܣܬ ܩܐ ܫܡܥܢܐ ܩܕ ܒܘܫ follow ܥܒܕ ܠܗ flow ܕinterview. ܗܘ ܬܪܝ ܝܠܗ ܗܘ ܓܘܪ ܬܚܡܢܚ ܒܣ ܕܒܘܩܪ̈ܐ ܕܐܟܝ ܥܒܕܚ ܠܗܘܢ organize ܒܘܩܪ̈ܐ. ܟܡܐ ܓܗ̈ܐ ܗܘܡܙܡܚ ܐܚܢܢ ܒܝܠ ܓܢܢ ܩܕ ܟܠ interview ܝܠܗ ܐܝܟ ܚܕ ܗܩܝܬ ܕܚܝܘܬܐ ܕܚܕ ܦܪܨܘܦܐ. ܕܐܟܝ ܡܘܪܚ ܠܗ ܗܘ ܫܡܥܢܐ ܕܝܠܗ ܒܝܠ ܚܝܘܬܐ ܕܗܘ ܦܪܨܘܦܐ ܡܢ ܫܘܪܝܐ ܗܠ ܐܝܟܐ ܕܝܢܐ ܐܕܝܐ، ܘܟܐ ܬܚܡܢܚ ܒܣ ܕܗܘܝ ܠܢ ܚܕ clear ܫܘܪܝܐ، middle and end، ܩܕ ܨܦܝܝ flow ܗܘܝ ܠܗ conversation. ܐܕܣܐ also ܡܘܕܟܪܐ ܩܕ interviews ܕܝܢ ܪܒܐ ܓܗ̈ܐ ܝܢܐ more conversational based. So ܒܥܝܚ ܗܘ ܐܢܫܐ ܕܡܫܡܘܥܐ ܝܠܗ ܚܫܒ ܠܗ ܓܢܗ ܝܬܝܒܐ ܡܢܢ، ܡܫܡܘܥܐ ܝܢ participate ܥܒܕܐ ܓܘ ܕܗܝ conversation. So ܐܢܐ ܝܢܐ ܚܕܟܡܐ ܐܘܪ̈ܚܬܐ ܕactively ܓܪܒܚ ܩܕ ܥܒܕܚ ܠܗ ܩܕ ܗܘܝܐ ܚܕ ܡܗܢܝܢܬܐ experience ܩܐ ܕܗܘ ܐܢܫܐ ܕܡܫܡܘܥܐ ܝܠܗ. ܡܢ ܝܘܪ ܚܕ ܓܒܐ ܕܬܦܩܬܐ ܐܝܬܠܘܟܘܢ ܚܕ ܥܕܢܐ ܡܩܘܝܣܬܐ ܝܢ ܠܐ، ܚܬܡܝܬܘܢ ܠܗ ܐܝܡܢ ܦܪܩܐ ܝܢܐ ܒܘܩܪ̈ܐ؟ Yeah، ܚܬܡܚ ܠܗ ܐܝܡܢ ܒܘܩܪ̈ܢ ܦܪܩܝ، ܘܒܬܪ ܗܕܟ ܬܚܡܢܚ ܒܣ ܕܐܢ ܐܝܬܢ ܚܕܟܡܐ ܒܘܩܪ̈ܐ ܒܠܟܐ ܠܐ ܡܬܚ ܠܗܘܢ، ܝܢ ܠܐ ܝܢܐ، they don't fit, if you will. ܐܝܢܐ ܟܡܐ ܬܡ ܐܝܬܠܢ ܗܘܝܐ ܗܡܙܡܝܬ̈ܐ ܕܓܪܝܫܐ ܝܢܐ ܒܣܥܬ̈ܐ، ܚܕܟܡܐ ܥܕܢܬ̈ܐ ܡܩܘܝܣܚ ܘܡܘܟܪܝܚ ܩܕ ܗܘܝ ܒܠܟܐ ܚܕ ܣܥܬ ܝܢ ܚܕ ܣܥܬ ܘܦܠܓܐ، ܐܝܢܐ ܟܡܐ ܕܗܡܙܡܬܐ ܓܪܫܐ، it's more material to work with. ܪܘܕܐ، ܡܘܕܟܪܚ ܒܘܬ editing. ܗܠܒܬ ܒܝܕܥܝܐ ܝܘܢ ܩܕ ܐܚܬܘܢ ܙܐ ܡܐܟ ܡܘܕܟܪܚ edit ܒܥܒܕܐ ܝܬܘܢ ܬܦܩܬܐ ܘܫܪܟܐ. ܒܥܝܢ ܝܗܒܬܢ ܚܕ ܛܘܦܣܐ ܡܢ ܕܗܝ ܥܕܢܬܐ ܕܩܕ ܐܢܬ ܦܪܫܬ ܥܠ candidate ܩܕ interview ܥܒܕܬ، ܚܪܬܐ ܡܬܘܝܐ ܥܕܢܐ interview ܥܒܕܘܬܘܢ، ܬܦܩܬܐ ܥܒܕܘܬܘܢ، edit ܥܒܕܘܬܘܢ، marketing ܥܒܕܘܬܘܢ، ܦܪܣܘܬܘܢ. ܐܗܐ process ܟܡܐ ܥܕܢܐ ܡܪܩܘܠܐ ܝܠܗ، ܘܡܘܕܝ ܡܢܕܝܢ̈ܐ ܐܝܬܢ ܓܘ ܕܐܗܐ ܫܘܠܐ ܩܕ ܥܒܕܘܬܘܢ ܗܠ ܕܗܝ ܥܕܢܬܐ ܕܐܗܐ ܬܦܩܬܐ ܒܐܬܝܐ ܝܠܗ ܥܠ podcast ܘܗܙܪ ܝܠܗ ܩܕ ܐܚܢܢ ܐܝܟ ܫܡܥܢ̈ܐ ܐܙܠܚ ܘܡܫܡܥܚ ܠܗ. ܒܣܝܡܬܐ، ܒܚܫܒܢ ܒܠܟܐ ܫܡܥܢ̈ܐ ܝܢ ܐܢܫ̈ܐ ܒܫܡܥܝܐ ܒܣ podcast ܠܐ ܝܕܥܝ ܟܡܐ ܦܘܠܚܢܐ ܐܝܬܢ behind the scenes. So I'm happy to talk about it. ܗܘ ܫܘܠܐ ܩܕܡܝܐ ܝܠܗ ܐܝܟ ܕܡܘܕܟܪܚ ܦܪܫܬܐ ܕܗܘ ܐܪܚܐ. ܪܒܐ ܟܐ ܓܪܒܚ ܦܪܫܚ ܚܕ ܦܪܨܘܦܐ ܩܕ ܐܚܢܢ ܓܢܢ ܐܝܬܠܢ ܚܕ interest ܝܢ curiosity ܩܕ ܗܡܙܡܚ ܡܢܗ. ܣܒܒ ܕܐܟܝ ܐܢ ܐܚܢܢ ܡܚܒܚ ܠܗ conversation ܝܢ ܗܘܚ excited ܒܘܬ ܐܢ ܒܘܩܪ̈ܐ ܕܒܩܪܚ ܠܗܘܢ، ܐܝܐ ܬܘܕܐ transfer ܩܐ ܐܢ ܦܪܨܘܦܐ ܕܝܢܐ ܡܫܡܘܥܐ podcast episode. ܐܝܬܠܢ nomination forms ܩܕ ܐܢܫ̈ܐ ܦܪ̈ܝܫܐ ܟܐ ܥܒܕܝ nominate، ܐܢ ܒܚܫܒܢ ܚܕ ܐܢܫܐ ܐܢܝ ܬܚܡܢܬܐ ܓܪܓ ܗܘܐ ܓܘ podcast ܐܢ ܗܡܙܡܚ ܡܢܗ. ܩܕܡܬܐ ܚܕܟܡܐ ܡܩܘܝܣܚ ܗܘܐ ܒ location، so ܐܢ ܐܢܐ ܒܚܝܐ ܓܘ Michigan، usually ܟܐ ܥܒܕܢ interview ܐܢܫ̈ܐ ܕܚܝܝ ܓܘ Michigan. ܗܠܒܬ ܐܝܡܢ ܐܙܠܚ ܚܕ ܕܘܟܐ ܐܢ ܐܢܐ ܕܝܪܢ California ܝܢ ܓܘ Turlock ܟܣ ܒܒܝ ܘܝܡܝ، ܒܠܟܐ ܥܒܕܢ interview ܚܕ ܐܢܫܐ ܬܡܐ. So it was more location based. ܐܝܢܐ ܡܢ ܫܪܝܬܐ ܕܐܗܐ ܫܢܬܐ ܘܫܪܝܬܐ ܕ pandemic ܩܕ ܠܐ ܝܘܚ ܪܒܐ ܦܝܫܐ ܕܘܟܢ̈ܐ ܘܠܐ ܝܘܚ ܬܦܝܩܐ ܐܢܫ̈ܐ in person، ܚܕܟܡܐ ܦܝܫܚ ܒܘܫ، ܚܕܟܡܐ ܗܘܝܢ ܝܠܗ ܒܘܫ ܚܐܪܘܬܐ ܩܕ ܦܪܫܚ really ܐܢ ܦܪܨܘܦܐ ܕܠܒܢ ܒܛܠܒܐ ܝܠܗ ܗܡܙܡܚ ܡܢܗ. So ܩܕܡܬܐ ܟܐ ܫܪܝܐ ܒܕܐܗܐ ܘܟܐ ܟܬܒܚ ܠܗܘܢ ܒܘܩܪ̈ܢ، ܪܒܐ ܓܗ̈ܐ ܒܘܩܪ̈ܐ ܒܠܟܐ ܐܢܐ ܟܬܒܢ ܠܗܘܢ ܩܐ ܕܗܘ ܦܪܨܘܦܐ ܘܚܪܬܐ ܫܕܪܢ ܠܗܘܢ ܩܐ host ܐܚܪܢܐ، ܩܕ ܐܢܝ ܡܙܝܕܝ ܐܢ ܒܘܩܪ̈ܐ ܕܒܚܫܒܢ ܨܦܝܝ ܝܠܗ ܒܩܪܚ ܠܗܘܢ ܡܢ ܕܗܘ ܐܢܫܐ، ܘܐܢܐ ܗܡܫܐ ܝܢܐ ܗܝܪܢܐ، ܣܒܒ ܒܠܟܐ ܕܐܢܝ ܬܘܚܡܢ ܠܗܘܢ ܒܘܬ ܚܕ ܡܢܕܝ ܩܕ ܐܢܐ ܠܐ ܝܘܢ ܗܘܐ ܬܘܚܡܢܬܐ ܒܣܗ. So ܒܬܪ ܒܘܩܪ̈ܐ ܗܘܐ ܠܗܘܢ set، interview ܟܐ ܥܒܕܚ ܠܗ conduct، ܐܝܟ ܕܐܡܪܝ ܚܕ ܟܡܐ ܣܥܬ̈ܐ ܒܠܟܐ ܕܓܪܫܐ، ܘܒܬܪ ܗܕܐ ܒܝܠ 1 ܗܠ 3 ܣܥܬ̈ܐ editing process ܘܥܒܕܬ record introduction ܘ outro ܓܪܫܐ، depending on ܟܡܐ ܫܘܠܐ ܐܝܬܠܗ. ܘܒܬܪ ܗܕܐ ܐܢ ܦܪ̈ܨܘܦܐ ܕܥܠ team ܕܝܢ ܩܕ ܟܐ ܦܠܚܝ ܥܠ social media، ܐܢܝ ܟܐ ܗܕܪܝ ܠܗܘܢ ܟܠܗ posts ܘܟܐ ܦܠܚܝ ܡܢܢ ܐܝܟ host ܩܕ ܐܢܝ ܥܒܕܝ ܠܗܘܢ prepare. ܘܒܬܪ ܗܕܐ ܟܠܗ files ܟܐ ܗܕܪܚ ܠܗܘܢ ܘ episode ܟܐ ܗܘܝܐ publish. So ܠܐ ܝܘܢ ܒܝܕܥܝܐ ܟܡܐ ܣܥܬ̈ܐ ܟܠܗ ܕܐܗܐ ܡܢܕܝ ܒܓܪܫܐ ܝܠܗ، ܐܚܟܝ ܒܝܕܥܝܐ ܝܘܢ ܩܕ editing ܓܪܫܐ ܚܕܟܡܐ ܒܘܫ ܙܘܕܐ، but we try to break it up ܘܐܕܝܐ ܩܕ ܐܝܬܠܢ ܪܒܐ host ܦܪ̈ܝܫܐ، ܚܕ ܐܝܟ ܡܢܝܚܬܐ ܝܠܗ، ܐܝܡܢ ܕܩܕܡܬܐ ܐܚܟܝ ܝܗܘܐ ܗܕܣܐ ܘܣܬܝܒ ܘܚܪܬܐ ܐܝܡܢ ܐܢܐ ܘܗܕܣܐ ܘܣܬܝܒ، ܒܘܫ turnaround time ܕܟܠ episode ܪܒܐ ܒܘܫ ܙܘܕܐ ܝܗܘܐ، ܝܥܢܝ ܒܘܫ ܓܠܕܐ ܝܗܘܐ. ܐܝܢܐ ܐܕܝܐ ܐܝܬܠܢ ܒܘܫ ܥܕܢܐ ܩܕ ܡܫܟܚܚ ܠܗܘܢ ܐܪܚܢ ܗܡܙܡܚ ܡܢܗ ܘ editing ܦܬܚ ܠܗ. ܚܕ ܒܘܩܪܐ ܕܝܗ ܐܬܐ ܠܗ ܠܒܠܝ، ܐܚܢܢ ܗܡܙܘܡܚ ܒܘܬ ܬܦܩܝܬ̈ܐ، ܗܘܝܬܐ ܝܠܗ ܚܕܟܡܐ ܥܕܢܬ̈ܐ ܩܕ ܩܐ ܛܘܦܣܐ ܚܕ ܡܢ ܗܕܡ̈ܐ ܕܝܘܟܘܢ ܒܥܝ ܟܝܕܝ ܥܠ ܚܕ ܐܢܫܐ ܩܕ ܥܒܕܝܬܘܢ ܬܦܩܬܐ ܡܢܗ ܘܐܝܬܢ ܗܕܡ̈ܐ ܐܚܪ̈ܢܐ ܒܠܟܐ ܠܐ ܝܢܐ ܣܘܙܓܪܐ ܡܢ ܕܐܗܐ ܐܢܫܐ، ܗܘܝܬܐ ܝܠܗ ܗܕܟܐ ܡܢܕܝ ܝܢ ܠܐ؟ ܝܢ ܓܪܓ ܟܠܘܟܘܢ ܣܘܙܓܪܝܬܘܢ ܥܠ ܕܗܘ ܐܪܚܐ ܩܕ ܡܨܝܬܘܢ ܥܒܕܝܬܘܢ ܠܗ ܐܗܐ ܬܦܩܬܐ ܘܦܪܣܝܬܘܢ ܠܗ؟ No، ܠܐ ܝܠܗ ܠܙܡ ܩܕ ܟܠ ܣܙܓܪܚ ܒܕܐܗܐ ܡܢܕܝ. ܐܢܝ usually ܐܢܫ̈ܐ ܡܕܥܝ ܠܢ، ܐܝܬܠܢ ܚܕ group chat، ܟܐ ܡܕܥܝ ܩܐ group chat ܕܝܗ، just a heads up، ܐܢܐ ܒܬ ܥܒܕܢ interview ܩܐ ܐܗܐ ܦܪܨܘܦܐ، ܐܢ ܐܝܬܠܘܟܘܢ ܒܘܩܪ̈ܐ، ܝܢ ܐܚܬܘܢ ܚܕ ܡܢܘܟܘܢ ܬܦܝܩܐ ܝܬܘܢ ܡܢ ܕܐܗܐ ܐܢܫܐ، ܒܘܩܪܐ ܝܬܘܢ ܡܢܗ ܐܢ ܒܥܝܐ ܗܘܐ guest ܥܠ podcast ܝܢ ܠܐ. So usually ܒܕܐܝܐ ܐܘܪܚܐ. ܐܝܢܐ no، ܠܐ ܝܠܗ ܠܙܡ ܩܕ ܗܘܝ ܠܗܘܢ ܚܕ like majority vote ܝܢ ܚܕ ܡܢܕܝ. ܟܠ host ܐܝܬ ܠܗ ܗܘ ܚܐܪܘܬܐ ܩܕ ܐܢ ܒܥܐ ܫܕܪ ܩܐ ܚܕ ܐܢܫܐ ܩܕ ܡܨܐ ܥܒܕ ܠܗ ܗܘ ܡܢܕܝ. ܘܐܚܪܢܐ ܟܠܗ host ܕܝܢ ܝܕܥܝ ܗܘ ܦܨܠܐ ܕinterviews ܩܕ ܗܘܝ ܠܢ. ܗܘ ܦܪܨܘܦܐ ܓܪܓ ܗܘܝ ܠܗܘܢ ܚܕ ܡܢܕܝ ܝܢ unique ܒܣ ܕܚܝܘܬܐ، ܝܢ ܒܠܟܐ ܕܚܕ ܡܢܕܝ، ܥܕܢܐ ܕܒܝܚܐ ܝܢܐ ܩܐ ܐܘܡܬܐ، ܓܪܓ ܗܘܝ ܠܗܘܢ ܚܕ ܡܢܕܝ، you know, they have to have that, like, certain piece. ܘI think ܟܠܗ host ܕܝܢ ܦܪܡܝ ܗܘ ܡܢܕܝ. So, no, ܗܝܟ ܠܐ ܝܠܗ ܥܒܝܕܬܐ. And ܐܢ ܥܒܝܕܬܐ ܝܠܗ، usually ܒܩܪܝ ܡܢ Steve and I, hey, ܐܝܬ ܠܝ ܚܕ ܦܪܨܘܦܐ، you know، ܒܠܟܐ ܕܚܕ ܡܢܕܝ controversial ܥܒܝܕܐ ܝܢܐ، okay ܝܠܗ ܐܢ ܫܕܪܚ ܠܗܘܢ ܩܐ podcast؟ Usually, like، ܐܚܢܢ ܐܡܪܚ of course. ܣܒܒ ܝܥܢܝ ܒܕܐܗܐ ܐܘܪܚܐ ܕܗܡܙܡܬܐ ܡܨܚ ܝܠܦܚ ܒܘܫ ܪܒܐ ܒܣ ܕܗܘ ܐܢܫܐ. So, yeah. ܐܘܕܝܣܐ، ܚܕ ܒܘܩܪܐ ܠܐܟܐ ܡܚܠܝܬܐ ܐܝܬ ܠܝ، ܩܕ ܐܕܝܘܡ ܝܘܡܐ ܐܚܢܘܟܘܢ ܡܘܕܝ ܥܒܕܐ ܝܬܘܢ، ܦܨܘܠܝܬ̈ܐ ܒܫܩܠܐ ܝܬܘܢ ܩܐ marketing، ܩܐ ܒܙܪ، ܩܕ ܡܕܥܝܬܘܢ ܒܘܫ ܙܘܕܐ ܒܘܬ ܦܘܠܚܢܘܟܘܢ؟ Yeah, so ܒmarketing ܪܒܐ ܫܘܠܐ ܒܥܝܐ ܝܠܗ. So ܩܐ host ܐܚܢܢ ܐܝܬܠܢ ܚܕ schedule ܩܐ ܓܘ ܫܢܬܐ، ܣܒܒ 10 hosts ܐܝܬܠܢ، that averages out ܒܐܪܒܥܐ ܝܢ ܚܡܫܐ interviews ܩܕ ܐܝܬܠܢ ܓܘ ܚܕ ܫܢܬܐ. So already ܝܕܥܚ ܐܝܬܠܢ ܐܪܒܥܐ ܚܡܫܐ interviews، ܝܕܥܚ dates ܕܝܗ. So ܫܘܠܐ ܕܝܢ ܝܠܗ ܩܕ ܡܫܟܚܚ ܐܢܝ ܐܢܫ̈ܐ. ܐܝܢܐ marketing ܫܘܠܐ ܕܝܗ ܝܠܗ ܟܠ ܫܒܬܐ. ܐܝܢܐ ܘܠܐ ܝܠܗ ܐܚܟܝ ܩܐ ܕܗܘ episode، ܥܠ ܕܗܘ ܝܘܡܐ ܕܬܠܬܒܫܒܐ ܐܝܬܠܢ ܚܕ، like, preview post، ܐܝܬܠܢ post ܒܬܪ post ܕܬܠܬܒܫܒܐ. So ܒܥܝܐ ܝܠܗ ܪܒܐ ܥܕܢܐ. ܘܬܚܡܢܬܢ ܝܗܘܐ ܡܢ ܩܕܡ ܣܘܩܐ almost ܬܪܝ ܫܢ̈ܐ، ܬܢܝܐ، ܡܝܩܪܬܐ ܬܢܝܐ ܕܢܝܐܠ ܘստܝܦܢ ܠܠܗܡ ܪܒܐ ܗܝܪܢܐ ܗܘܐ ܒܐܘܪܚܐ ܕmarketing. ܣܬܝܦܢ ܗܘܝܪܐ ܪܒܐ ܒܐܘܪܚܐ ܕadvertisement، ܘܬܢܝܐ ܒܐܘܪܚܐ ܕcontent creation ܕpost ܕܝܢ. ܐܝܢܐ ܒܚܙܝܐ ܝܘܚ ܗܘܐ ܩܕ، ܐܝܟ ܕܐܡܝܪܝ، ܪܒܐ ܥܕܢܐ ܒܥܝܐ ܝܠܗ. So Steve and I ܬܘܚܡܢܢ ܓܪܓ ܡܫܟܚܚ ܚܕ ܐܢܫܐ ܘܡܬܚ ܠܗ ܐܝܟ ܚܕ ܫܘܠܐ ܕܝܗ، ܝܥܢܝ an actual job، ܩܕ ܦܪܚ ܩܐ ܕܗܘ ܦܪܨܘܦܐ، ܩܕ ܗܘܝ ܠܗܘܢ ܐܝܐ ܡܫܬܐܠܢܘܬܐ ܩܕ ܥܒܕܝ ܠܗܘܢ ܐܢܝ social media marketing ܩܕ ܐܝܬܠܢ. So ܓܘ ܩܝܛܐ ܡܘܫܟܚ ܠܢ ܚܕܐ ܒܪܬܐ ܓܘ Australia، ܣܘܪܝܬܐ، ܫܡܗ Stephanie، ܘܝܥܢܝ I can say ܐܡܐ ܩܐ ܐܡܐ ܪܒܐ ܗܝܪܢܬܐ ܗܘܝܬܐ ܝܠܗ، and the best way I can say it is, like, when you find somebody who just gets it, it makes everything easier. ܝܕܥܐ ܕܐܟܝ ܥܒܕܐ ܠܗ ܟܠ post ܕܝܢ، ܠܐ ܝܠܗ ܠܙܡ ܩܕ ܫܕܪܐ ܠܗ ܩܬܢ ܡܢ ܩܕܡ ܥܕܢܐ، ܩܕ ܒܩܪܐ okay ܝܠܗ، like، ܐܡܐ ܩܐ ܐܡܐ ܟܠ ܥܕܢܐ perfect ܝܠܗ. So ܪܒܐ ܒܚܕܝܐ ܝܘܚ ܒܝܗ، ܘ I think ܗܘ ܡܢܕܝ، ܐܗܐ ܫܢܬܐ ܗܘ ܡܢܕܝ ܪܒܐ ܗܝܪܢܬܐ ܗܘܝܬܐ ܝܠܗ ܩܬܢ، ܩܐ ܟܠܢ، ܥܠ team. Stephanie، ܐܢܐ ܩܘܕܡܐ ܒܩܪܝܢܟܝ. Stephanie ܒܫܡܥܝܬ. ܥܙܝܙܬܐ. ܗܝ ܒܝܕܥܝܐ ܝܘܢ marketing ܪܒܐ ܥܕܢܐ ܠܒܘܠ ܠܗ، ܘܒܚܕܝܐ ܝܘܢ ܒܚܙܝܐ ܝܘܢ ܩܕ ܐܗܐ podcast ܠܚܕ ܫܘܦܐ ܡܛܝܬܐ ܝܠܗ ܩܕ ܚܕ ܫܘܠܐ ܝܗܒܠܗ ܩܐ ܚܕܟܡܐ ܦܪ̈ܨܘܦܐ. ܡܐܟ ܪܒܐ ܡܢ ܝܗܘܕܝ̈ܐ ܐܚܪ̈ܢܐ ܐܝܬܢ ܚܕܟܡܐ ܦܪ̈ܨܘܦܐ ܕܓܘ ܐܘܡܬܢ ܫܘܠܐ ܫܩܝܠܐ ܝܢܐ ܘܦܘܠܚܢܐ ܐܗܐ ܡܢܕܝ ܥܒܕܘ ܝܢܐ. ܪܒܐ ܫܦܝܪ ܝܠܗ ܐܗܐ ܦܘܠܚܢܘܟܘܢ. ܘܐܕܝܣܐ ܒܥܝܢ ܐܗܐ ܦܘܪܣܬ ܫܩܠܢ ܘܛܥܢܢ ܡܢܬܐ ܡܢܟܝ ܘܡܢ ܟܠ team ܕAssyrian Podcast ܩܕ ܩܬܝ ܙܐ ܐܗܐ ܦܘܪܣܬ ܝܗܒܐ ܠܘܟܘܢ ܓܘ ܚܠܩܬܐ ܕ53 ܩܕ ܐܢܐ ܙܐ ܗܘܝܢ ܗܘܐ ܥܡܘܟܘܢ ܘܒܬܟܪܢ ܩܕ ܐܬܢ ܚܕ ܪܡܫܐ ܗܘܐ ܒܚܫܒܢ ܣܬܘܐ ܗܘܐ، ܩܪܬܐ ܗܘܐ، ܐܢ ܠܐ ܝܘܢ ܒܚܠܛܐ ܡܛܪܐ ܒܪܝܐ ܗܘܐ، ܐܬܐ ܠܢ ܓܘ office ܕܒܒܟܝ ܥܒܝܕܐ ܠܢ ܬܦܩܬܐ ܘܟܠܘܟܘܢ ܗܘܝܬܘܢ ܪܒܐ ܒܣܝܡ̈ܐ ܩܐ ܕܐܗܐ ܦܘܪܣܬ. ܗܠܒܬ ܚܕ ܡܢܕܝ ܐܚܪܢܐ ܒܥܝܢ ܐܗܐ ܪܡܫܐ ܡܕܟܪܢ ܩܕ ܠܝܬ ܠܝ ܐܣܘܪܐ ܥܠ Assyrian Podcast، ܐܝܢܐ ܐܝܬ ܠܝ ܐܣܘܪܐ ܥܠ ܐܕܣܐ ܘܒܢܝ̈ ܒܝܬܘܬܐ ܕܐܕܣܐ. ܘܐܢܐ ܚܕ ܒܣܡܐ ܕܓܢܝ ܐܝܬ ܠܝ ܐܝܩܪܐ ܒܚܕ ܡܢ ܕܐܢܝ ܦܘܠܚܢ̈ܐ ܕܐܗܐ ܦܪܨܘܦܐ ܩܕ ܒܥܝܢ ܗܡܙܡܢ ܡܢܗ. ܒܐܗܐ ܫܢܬܐ ܐܕܣܐ ܬܘܠܩ ܠܗ ܠܣܒܘܢܗ ܒܒܐ ܝܡܗ، ܡܢܚܐ ܕܪܡܢ ܒܝܬ ܫܡܥܘܢ. ܘܐܗܐ ܦܪܨܘܦܐ ܥܒܝܕܐ ܝܗܘܐ ܚܕ ܫܘܠܐ ܪܒܐ ܓܢܒܪܐ ܩܐ ܐܘܡܬܐ. ܗܠܒܬ ܦܘܠܚܢܗ ܪܒܐ ܪܒܐ ܒܝܢܐ ܓܢܒܪܐ ܩܐ ܐܘܡܬܐ. ܐܝ ܣܢܐ ܥܠ ܒܠܝ ܝܠܗ ܩܕ ܥܕܢܬܐ ܕܣܒܘܢܟ ܡܘܢܝܚ ܠܗ، ܡܘܬܝܬܐ ܝܬ ܗܘܐ ܚܕ post ܒܘܬ ܫܢܝܬܗ. ܗܪ ܒܗܝ ܥܕܢܐ ܡܘܬܝܬܐ ܝܬ ܗܘܐ ܚܕ website ܩܕ ܟܐ ܡܨܚ ܗܘܐ ܐܙܠܚ ܗܘܐ ܟܬܒܗ ܬܡܐ ܙܒܢܚ ܗܘܐ ܠܗܘܢ. ܐܢܐ ܗܪ ܗܝ ܥܕܢܬܐ ܚܫ ܠܝ ܟܬܒܗ ܙܒܝܢܐ ܠܝ، ܡܢ ܣܒܒ ܐܢܐ ܪܒܐ ܟܐ ܡܚܒܢ ܐܢܝ ܟܬܒ̈ܐ ܩܕ ܐܢܝ ܦܪ̈ܨܘܦܐ ܩܕ ܫܢܘܝܐ ܝܢܐ ܡܢ ܕܐܗܐ ܕܘܢܝܐ، ܘܝܢܐ ܒܠܫܢܐ ܕܣܘܪܬ ܘܡܘܬܒܐ ܝܢܐ ܥܕܢܐ ܡܬܢ ܠܗܘܢ ܓܘ library ܕܝܝ، ܒܝܬ ܨܘܒܝ، ܩܕ ܦܝܫܝ ܩܐ ܝܘܒܠ̈ܐ ܐܚܪ̈ܢܐ ܩܕ ܒܐܬܝܐ ܝܢܐ ܓܘ ܐܘܡܬܢ. ܘܐܢܐ ܐܢܝ ܟܬܒ̈ܐ ܙܒܝܢܐ ܠܝ ܘܚܕ ܡܬܚܐ ܡܢ ܩܕܡ ܐܕܝܐ ܩܘܒܠܐ ܠܝ، ܘܬܪܝ ܕܐܢܝ ܟܬܒ̈ܐ ܝܗܘܐ ܒܥܝܢ ܡܕܟܪܢ ܠܗܘܢ، ܐܝܢܐ ܚܕ ܡܢܗ ܝܠܗ ܬܠܬܐ ܓܒܪ̈ܐ ܐܬܘܪ̈ܝܐ. ܗܠܒܬ ܪܒܐ ܡܢܢ ܐܗܐ ܟܬܒܐ ܚܙܝܘܚ، ܘܐܢܐ ܐܗܐ ܟܬܒܐ ܚܙܝܬܘܢ ܗܘܐ، ܐܝܢܐ ܠܐ ܝܘܢ ܗܘܐ ܙܒܝܢܬܗ. ܚܕ ܟܬܒܐ ܐܚܪܢܐ ܩܕ ܪܒܐ ܪܒܐ ܐܝܬ ܠܗ ܫܘܦܐ ܘܪܒܐ ܪܒܐ ܝܠܗ ܕܩܪܢܐ ܩܬܝ، ܐܢܐ ܒܚܫܒܢ ܩܕ ܡܢܚܐ ܕܣܒܘܢܟ ܥܒܝܕܐ ܝܠܗ ܚܕ ܫܘܠܐ ܪܒܐ ܓܢܒܪܐ، ܝܠܗ ܩܕ ܐܠܦܐ ܫܡܢ̈ܐ ܕܐܬܘܪ̈ܝܐ ܡܘܬܒܐ ܠܗ ܓܘ ܕܐܗܐ ܟܬܒܐ. 1000 Assyrian Names. ܗܠܒܬ ܐܢܐ ܟܐ ܡܨܢ ܗܘܐ ܫܟܠܐ ܫܕܪܢ ܗܘܐ ܡܢ ܕܐܢܝ ܩܕ ܦܪܕܪܝܟ ܡܬܝܒܐ، ܐܝܢܐ ܒܥܝܢ ܗܘܐ ܐܢܝ ܟܬܒ̈ܐ ܓܢܝ ܡܚܙܝܢ ܗܘܐ ܠܗܘܢ. ܘܗܡܫܐ ܗܝ ܥܕܢܬܐ ܕܩܕ ܚܕ ܡܢ ܚܙܡܢ̈ܝ ܝܢ ܚܕ ܡܢ ܕܘܣܬ̈ܝ ܘܚܒܪ̈ܘܬܝ ܝܠ̈ܐ ܙܥܘܪ̈ܐ ܒܥܝ ܗܘܝ ܠܗܘܢ، ܐܢܐ ܪܒܐ encourage ܟܐ ܥܒܕܢ ܠܗܘܢ، ܟܠ ܥܕܢܐ ܟܐ ܬܢܝܢ، okay، ܐܢܐ ܒܥܝܢ ܒܬܪ ܫܡܢ̈ܐ ܕܐܬܘܪ̈ܝܐ ܩܐ ܕܝܘܟܘܢ. ܘܐܕܝܐ ܐܝܬ ܠܝ ܚܕ ܟܬܒܐ ܩܕ ܟܐ ܡܨܢ ܝܗܒܢ ܩܬܗ ܘܦܪܫܝ ܫܡܐ، ܐܝܟ ܐܢܬ ܘܒܪ ܙܘܓܟ ܐܫܘܪ ܦܪܫ ܠܘܟܘܢ ܫܡܐ ܕܐܬܘܪ̈ܝܐ ܩܐ ܒܪܬܟ ܐܝܢܘܡܐ ܐܠܝܫ، ܘܫܡܢ̈ܐ ܕܐܬܘܪ̈ܝܐ ܡܬܚ، ܡܢ ܣܒܒ ܚܕ ܣܗܡܐ ܪܒܐ ܐܢܢܩܝܐ ܡܢ ܛܪܬܐ ܕܗܝܝܘܬܐ ܕܐܘܡܬܐ ܕܝܢ ܝܠܗ ܡܬܝܬܐ ܕܫܡܢ̈ܐ ܐܬܘܪ̈ܝܐ ܩܐ ܝܠ̈ܐ ܙܥܘܪ̈ܢ. ܘܒܥܝܢ ܚܕܟܐ ܗܓܝܬ ܥܠ ܕܐܢܝ ܟܬܒ̈ܐ ܐܕܣܐ، ܢܣܝܢܟ ܡܢ ܡܢܚܐ ܕܣܒܘܢܟ ܘܐܝܟܐ ܟܐ ܡܨܝ ܐܢܝ ܓܫܩܢ̈ܐ ܩܕ ܒܥܝ ܐܢܝ ܟܬܒ̈ܐ ܙܒܢܝ ܠܗܘܢ، ܦܪܝܫܐܝܬ ܐܗܐ 1000 ܫܡܢ̈ܐ ܐܬܘܪ̈ܝܐ، ܐܝܟܐ ܡܨܝ ܐܙܠܝ ܙܒܢܝ ܠܗܘܢ؟ ܦܩܕ. ܗܘܝܬ ܒܣܝܡܬܐ، ܡܪܝܡ. ܣܒܘܢܝ ܝܗܘܐ ܚܕ ܟܬܒܐ ܪܒܐ ܒܪܝܟܐ، ܪܒܐ ܝܘܬܪܢܐ ܫܩܠܬܢ ܓܘ ܚܝܘܬܝ، ܣܒܒ ܐܘܢ ܪܒܐ ܗܘܐ ܐܝܟ role model ܩܬܝ، ܐܘܐ ܪܒܐ ܐܘܡܬܢܝܐ ܝܗܘܐ، ܐܘܦ ܙܐ ܪܒܐ ܚܘܒܐ ܘܗܝܡܢܘܬܐ ܐܝܬ ܗܘܐ ܠܗ، ܘܦܪܝܫܐܝܬ ܩܐ ܟܬܝܒܐ ܝܠܗ ܗܝ ܐܢܐ ܬܪܝ ܟܬܒ̈ܐ، ܘܐܝܬ ܠܝ ܣܒܪܐ، ܐܝܬ ܠܝ ܗܝܒܝ ܩܕ ܪܒܐ ܐܢܫ̈ܐ، ܐܢ ܒܥܝ ܫܩܠܝ ܠܗܘܢ، ܡܨܝ ܐܙܠܝ ܥܠ lulu.com ܘsearch ܥܒܕܝ ܪܡܢ ܒܝܬ ܫܡܥܘܢ. ܐܢܢܩܝܬܐ ܝܠܗ ܐܝܟ ܐܡܝܪܚ ܩܕ ܟܠ ܦܪܨܘܦܐ ܩܕ ܐܝܬ ܠܗܘܢ ܝܠ̈ܐ ܘܒܢܬ̈ܐ، I think ܠܐ ܝܠܗ ܒܣ ܩܕ ܓܪܘܣܚ ܠܗܘܢ ܓܘ ܐܘܡܬܐ ܕܝܢ، ܐܝܢܐ ܐܢܢܩܝܬܐ ܝܠܗ ܩܕ ܗܘܝ ܠܗܘܢ ܫܡܢ̈ܐ ܐܬܘܪ̈ܝܐ. ܩܡܘ؟ ܣܒܒ ܐܝܐ ܦܬܚܐ ܝܠܗ ܐܝܐ ܬܪܥܐ ܩܐ ܐܢܫ̈ܐ ܩܕ ܝܠܦܝ ܒܘܫ ܪܒܐ ܒܣܢ، ܒܠܟܐ ܚܕ ܐܢܫܐ ܒܗܘܝ ܠܗ ܚܕ ܒܪܬܐ ܘܠܐ ܚܡܠܐ ܠܫܢܐ، last name ܕܝܗ. ܐܢܢܩܝܬܐ ܝܠܗ ܩܕ ܗܡܫܐ ܗܘܝ ܠܗ ܚܕ ܫܡܐ ܝܢ ܗܘܝ ܠܗ ܫܡܐ ܩܕ ܫܩܠܝ، ܐܡܪܚ، ܬܚܡܢܬܐ ܘܚܡܝܬܐ ܕܗܝܝܘܬܢ ܒܐܘܪܚܐ ܕܫܡܐ، ܐܝܟ ܚܕ ܐܘܪܚܐ. So، ܐܝܬ ܠܝ، ܐܡܪܢ، ܪܒܐ ܫܘܗܪܐ ܐܝܬ ܠܝ ܩܕ ܐܘܢ ܝܗܘܐ ܣܒܘܢܐ ܕܝܝ، ܗܡܫܐ ܬܚܪܢ ܓܘ ܟܠ ܫܘܠܐ ܩܕ ܒܥܒܕܢ. ܐܘܦ ܙܐ ܐܝܬ ܠܗ ܚܕ ܟܬܒܐ ܐܚܪܬܐ، ܐܝܢܐ ܠܐ ܝܠܗ ܥܠ lulu.com، ܝܠܗ ܒܣ ܕidioms، idioms ܕܐܬܘܪ̈ܝܐ. ܘܐܝܬ ܠܗ ܚܕ ܟܬܒܐ ܩܕ ܠܐ ܝܠܗ ܦܪܝܩܐ، ܐܝܢܐ I think ܚܕܟܐ ܐܚܪܢܐ ܒܬ publish ܥܒܕܚ ܠܗ، ܝܠܗ ܒܣ ܕܬܫܥܝܬܐ ܕܥܕܬܐ ܕܡܕܢܚܐ ܐܬܘܪܝܐ. ܣܒܒ ܐܝܟ ܕܟܪܝ ܪܒܐ ܫܘܠܐ ܐܝܬ ܗܘܐ ܠܗ ܓܘ ܣܝܥܬܐ ܘܗܝܪܢܐ ܝܗܘܐ ܓܘ ܒܢܝܬܐ ܕܚܕ ܡܢ ܥܘܡܪ̈ܢ ܓܘ ܐܝܪܢ. So، ܗܘ ܡܢܕܝ ܪܒܐ ܩܘܪܒܐ ܗܘܐ ܓܘ ܠܒܗ. So, yeah. ܐܢܐ ܟܠ ܡܢܕܝ ܩܕ ܥܒܕܢ، ܗܡܫܐ ܒܬ ܗܘܝܐ ܒܕܟܪܐ ܕܣܒܘܢܝ. ܗܠܒܬ ܐܕܣܐ ܠܐܟܐ ܚܕ ܒܘܩܪܐ ܒܐܬܝܐ ܝܠܗ ܡܢ شاعر ܡܘܚܒܐ فهد آيزك، ܒܐܡܪܐ ܝܠܗ ܩܕ ܐܢ ܡܨܝܬ ܥܒܕܬ ܬܢܝܬܐ ܥܠ ܕܗܘ link ܕܡܨܝ ܐܙܠܝ ܡܢ ܬܡܐ ܙܒܢܝ ܠܗ ܟܬܒܐ، ܡܘܕܝ ܝܠܗ ܙܚܡܬ ܠܗ ܗܘܝܐ. Yeah، ܫܕܪܢܐ ܝܢ ܐܡܪܢܐ؟ ܡܘܪܐ ܘܐܚܢܢ ܚܪܬܐ ܡܬܚ ܠܗ ܓܘ ܟܡ ܣܥܬ، ܗܝ، ܟܡ ܣܥܬ ܫܕܪܬܐ ܙܐ، ܟܡ ܣܥܬ ܫܕܪܬܐ ܓܘ comments، ܘܐܢܐ ܙܐ ܚܪܬܐ ܒܬ ܡܬܢܐ ܥܠ caption. ܩܕ ܐܢ ܐܝܬܢ ܦܪ̈ܨܘܦܐ ܒܥܝ ܐܢܝ ܟܬܒ̈ܐ ܙܒܢܝ ܠܗܘܢ، ܡܨܝ ܐܙܠܝ ܙܒܢܝ ܠܗܘܢ. ܪܒܐ ܨܦܝܝ. ܘܐܬܚܪܚ، ܡܪܝܡ، ܝܢܐ ܓܘ ܠܫܢܐ ܕܝܢ، ܘܗܘ ܡܢܕܝ ܝܠܗ ܐܡܪܚ on purpose، ܒܥܝ ܗܘܐ ܐܢܫ̈ܐ ܝܠܦܝ ܗܘܐ ܕܐܟܝ ܩܪܝ ܘܟܬܒܝ ܒܠܫܢܐ ܕܝܢ. So, you know، ܐܚܟܝ ܩܕ ܐܢܫ̈ܐ ܝܕܥܝ ܗܘ ܡܢܕܝ، ܐܝܢܐ I think ܚܕ ܕܫܢܐ ܫܦܝܪܬܐ ܝܠܗ ܩܐ ܟܠ ܐܢܫܐ ܩܕ ܐܝܡܢ ܗܘܝ ܠܗܘܢ ܝܠ̈ܐ ܘܒܢܬ̈ܐ ܩܕ ܝܗܒܝ ܠܗܘܢ ܐܗܐ ܟܬܒܐ، ܩܕ ܗܘܝ ܠܗܘܢ ܗܘ ܦܪܣܬ ܩܕ ܝܕܥܝ ܒܣ ܕܫܡܢ̈ܐ ܦܪ̈ܝܫܐ ܩܕ ܐܝܬܠܢ، you know، ܐܝܬܠܢ ܒܘܫ ܪܒܐ ܡܢ 1000 ܫܡܢ̈ܐ، ܐܝܢܐ ܐܚܟܝ ܐܢܐ ܝܢܐ 1000. ܒܣܡܬܐ ܐܕܣܐ، ܒܣܡܬܐ ܪܒܐ، ܘܐܠܗܐ ܡܢܚ ܠܗ ܣܒܘܢܐ. ܗܠܒܬ ܒܝܕܥܝܐ ܝܘܢ ܩܕ ܠܝܬ ܗܘܐ ܠܗ ܐܣܘܪܐ ܥܠ Assyrian Podcast، ܐܝܢܐ ܝܗܘܐ ܚܕ ܡܠܘܐܐ ܩܕ ܐܢܐ ܪܒܐ ܒܥܝܢ ܗܘܐ ܒܘܬ ܕܝܗ ܗܡܙܡܢ ܗܘܐ، ܘܒܚܕܝܐ ܝܘܢ ܩܕ ܐܗܐ ܦܪܣܬ ܗܘܐ ܠܢ. ܐܕܝܠ ܦܩܕ. ܗܠܒܬ ܠܐܟܐ ܐܬܐ ܠܢ ܥܠ ܩܘܪܒܐ ܥܠ ܚܘܬܡܐ ܕܣܘܗܒܬ ܣܘܕܢܬܐ ܕܡܘܪܢ ܡܢܘܟܘܢ ܡܓܕ، ܘܒܛܥܢܐ ܝܘܚ ܡܢܬܐ ܡܢ ܥܕܢܘܟܘܢ ܘܡܢ ܫܘܠܘܟܘܢ ܫܦܝܪܐ ܕܡܩܪܒܬܘܢ ܒܟܠܗ ܐܘܪ̈ܚܬܐ ܕܡܘܡܟܢ ܝܢܐ. ܩܬܘܟܘܢ ܪܕܐ ܐܕܣܐ، ܡܘ ܐܝܬܠܘܟܘܢ ܡܢܕܝ ܒܥܝܬܘܢ ܡܙܝܕܝܬܘܢ، ܡܕܟܪܝܬܘܢ ܩܐ ܟܠܗ ܦܪ̈ܓܢܐ ܘܩܐ ܕܝܢ؟ ܐܢ ܐܢܫ̈ܐ interested ܝܢܐ ܩܕ ܫܡܥܝ ܒܣ ܕܫܡܥܝ episodes ܕܝܢ، ܡܨܝ ܐܙܠܝ ܝܢ ܥܠ website ܕܝܢ، www.assyrianpodcast.com، ܝܢ ܥܠ ܬܠܝܦܘܢ ܐܝܬܠܢ، ܐܢ ܐܝܬܠܘܟܘܢ Apple, for example، ܐܝܬܢ podcast app، ܝܢ ܐܝܬܠܘܟܘܢ Android، ܐܝܬܢ Google Play، ܡܨܝܬܘܢ search ܥܒܕܝܬܘܢ Assyrian Podcast ܘܡܫܟܚܝܬܘܢ ܠܗ، ܐܘܦ ܙܐ ܒܐܘܪܚܐ ܕSpotify. So ܪܒܐ ܐܘܪ̈ܚܬܐ ܦܪ̈ܝܫܐ ܐܝܬܢ، ܘܪܒܐ ܒܬ ܚܕܚ ܐܢ ܗܘܝܬܘܢ ܫܡܥܢ̈ܐ. ܒܣܡܬܐ. ܪܘܕܐ؟ ܒܣܡܬܐ ܪܒܐ. ܪܘܕܐ؟ ܚܕ ܡܢܕܝ ܒܥܝܢ ܡܕܟܪܢ ܩܕ ܩܐ ܕܝܝ ܝܠܗ ܚܕ ܐܝܟ ܬܢܝ point of pride، ܩܕ ܗܘܝܬܢ ܚܕ، ܐܝܬܠܝ ܚܕ ܣܗܡܐ ܓܘ Assyrian Podcast، ܝܠܗ ܩܕ ܒܚܫܒܢ ܪܒܐ ܥܕܢܬ̈ܐ ܝܥܢܝ ܝܠܗ ܚܕ narrow definition of what it means to be Assyrian. ܘܒܚܕܝܐ ܝܘܢ ܩܕ ܗܘܝܢ ܝܠܗ interviews ܡܢ ܪܒܐ ܐܢܫ̈ܐ ܦܪ̈ܝܫܐ ܩܕ ܗܘܡܙܡܚ ܡܢܗ، ܩܕ ܫܡܥܢ̈ܢ ܚܙܝܐ ܝܢܐ ܓܢܗ ܓܘ ܐܢ ܦܪ̈ܨܘܦܐ ܕܡܢܗ ܗܘܡܙܡܚ. So ܒܠܟܐ ܐܝܬܢ ܐܬܘܪ̈ܝܐ ܩܕ ܠܐ ܝܢܐ، ܠܝܬ ܠܗܘܢ ܗܘܝܐ ܐܣܘܪܐ ܒܚܕ ܫܘܬܦܘܬܐ ܐܬܘܪܝܬܐ، ܓܢܗ ܠܐ ܝܢܐ ܕܝܗ ܐܝܟ ܐܬܘܪ̈ܝܐ، ܒܠܟܐ ܐܝܟ ܟܐ ܝܕܥܝ ܗܘܘ ܣܒܘܢܝܗܝ ܝܢ ܐܒܗܝܗܝ ܝܗܘܐ. So ܠܐ ܝܢܐ ܚܙܝܐ ܓܢܗ ܐܝܟ ܐܬܘܪ̈ܝܐ، ܚܫܝܒܐ ܝܢܐ ܬܚܡܢܝܬ̈ܐ ܠܐ ܕܒܩܝ، ܒܠܟܐ ܬܚܡܢܝܬ̈ܐ ܬܘܕܝܬܢܝ̈ܐ ܝܢ ܬܚܡܢܝܬ̈ܐ ܦܘܠܝܛܝܩܝ̈ܐ ܠܐ ܕܒܩܝ ܡܢ ܪܒܐ ܡܢ ܐܬܘܪ̈ܝܐ ܕܒܚܙܝܐ ܝܢܐ. ܘܒܚܫܒܢ ܗܘܝܬܐ ܝܠܗ ܚܕ ܡܢܕܝ ܩܕ ܝܥܢܝ ܝܠܗ ܦܪܣܬ ܡܚܙܝܚ ܐܝܬܢ ܒܘܫ ܙܘܕܐ ܡܢ ܚܕ ܓܘܪܐ ܩܕ ܐܢܫܐ ܗܘܝ ܠܗ ܫܘܗܪܐ ܒܐܘܡܬܗ ܘܓܢܗ ܝܕܥ ܠܗ ܐܝܟ ܚܕ ܐܬܘܪܝܐ. So ܐܗܐ ܚܕ ܡܢܕܝ ܝܠܗ ܩܕ ܐܢܐ ܪܒܐ ܒܚܕܝܐ ܝܘܢ ܩܕ ܒܚܫܒܢ ܝܥܢܝ ܝܠܗ ܦܪܣܬ ܩܕ ܡܕܥܚ ܠܗ ܩܐ ܦܪ̈ܨܘܦܐ ܦܪ̈ܝܫܐ. So ܐܢ ܐܝܬܢ ܚܕ ܐܢܫܐ ܩܕ ܒܠܟܐ ܗܠ ܐܕܝܐ ܠܐ ܝܠܗ ܡܘܫܟܚܐ ܪܘܚܐ ܩܐ ܐܘܡܬܗ، ܩܕ ܓܢܗ ܒܘܫ ܝܕܥ ܠܗ ܐܬܘܪܝܐ ܘܗܘܐ ܫܬܗܘܪܐ ܒܦܘܠܚܢ̈ܐ ܕܦܪ̈ܨܘܦܐ ܦܪ̈ܝܫܐ ܓܘ ܒܢܝ̈ ܐܘܡܬܢ. I would encourage them to listen to some of our episodes because ܒܚܫܒܢ ܐܝܬܢ different stories ܩܐ ܟܠ ܓܪܓ ܫܡܥܢܐ. ܒܣܝܡܬܐ ܥܙܝܙܬܐ، ܒܣܝܡܬܐ. ܬܪܘܢܬܘܟܘܢ ܗܘܝܬܘܢ ܪܒܐ ܒܣܝܡ̈ܐ. ܐܢܐ ܐܝܬ ܠܝ ܐܝܩܪܐ ܒܦܘܠܚܢܘܟܘܢ، ܪܒܐ ܟܐ ܡܚܒܢܘܢ ܓܢܘܟܘܢ ܙܐ، ܐܝܟ ܒܝܕܥܝܐ ܝܬܘܢ ܐܕܝܘܡ ܙܐ ܒܥܝܢ ܐܗܐ ܡܢܕܝ ܡܕܟܪܢ ܩܕ ܚܝܐ ܓܢܘܟܘܢ، ܚܘܫܘܢ ܠܩܕܡܐ، ܘܐܚܢܢ ܒܢܝ̈ ܐܘܡܬܘܟܘܢ ܒܬ ܣܢܕܝ ܠܘܟܘܢ. ܐܢܐ ܚܕ ܒܣܡܐ ܕܓܢܝ ܬܦܩܝܬ̈ܐ ܒܐܢܓܠܣ ܝܢ ܠܫܢܐ ܣܘܪܝ ܕܒܥܝܢܐ ܬܪܘܢܬܝܗܝ ܡܚܘܒܐ ܝܘܢ، ܘܒܣܒܪܐ ܝܘܢ ܩܕ ܪܒܐ ܬܦܩܝܬ̈ܐ، ܒܐܡܝ̈ܐ ܬܦܩܝܬ̈ܐ ܐܚܪ̈ܢܐ ܡܝܬܝܬܘܢ ܥܠ ܐܝܩܪܐ ܕܒܢܝ̈ ܐܘܡܬܢ، ܚܕܟܡܐ ܡܢ ܕܐܢܝ ܦܪ̈ܨܘܦܐ ܩܕ ܐܢܐ ܠܐ ܝܘܢ ܗܘܐ ܒܝܕܥܝܐ ܐܚܬܘܢ ܩܕ ܡܘܕܝ ܝܬܘܢ، ܐܦܢ ܐܚܢܢ ܓܢܢ ܝܘܚ ܓܘ ܫܒܝܠܐ ܕܝܗܘܕܐ، ܪܒܐ ܒܚܕܝܐ ܝܘܢ ܒܕܐܗܐ ܡܢܕܝ، ܒܛܥܢܐ ܝܘܢ ܡܢܬܐ ܡܢܘܟܘܢ ܩܕ ܡܘܬܝ ܠܘܟܘܢ ܡܢ ܥܕܢܘܟܘܢ ܛܝܡܢܬܐ، ܝܗܒܐ ܠܘܟܘܢ ܐܗܐ ܦܪܣܬ ܩܕ ܗܘܝܬܘܢ ܥܡܢ ܓܘ ܚܘܪܙܐ ܕWednesday Night Live، ܘܗܘܝܬܘܢ ܒܣܝܡ̈ܐ ܩܐ ܟܠ ܦܘܠܚܢܘܟܘܢ، ܫܘܫܛܐ ܘܡܢܬܝܬܐ ܩܐ ܬܪܘܢܬܘܟܘܢ ܐܡܝܢܐܝܬ. Thank you. ܗܘܝܬܘܢ ܪܒܐ ܒܣܝܡ̈ܐ، ܡܢܬܝܬܐ ܩܐ ܕܝܘܟܘܢ. Thank you so much. ܪܡܫܘܟܘܢ ܒܫܝܢܐ. Bye bye. ܪܡܫܘܟܘܢ ܒܫܝܢܐ. ܐܗܠܢ ܡܢܘܟܘܢ. Thank you, thank you. ܡܪܝܡ ܓܢ، ܕܐܟܝ؟ ܟܡܐ ܫܦܝܪܬܐ ܗܘܡܙܡ ܠܢ. ܐܢܐ ܪܒܐ ܨܦܝܝ ܝܘܢ، ܪܒܐ ܒܚܕܝܐ ܝܘܢ ܩܕ ܐܢܝ ܦܪ̈ܨܘܦܐ ܓܘ ܐܘܡܬܐ ܕܝܢ، ܐܦܢ ܕܪܒܐ ܡܢܢ ܒܝܕܥܝܐ ܝܘܚ ܘܫܡܝܥܐ ܝܘܚ ܒܘܬ ܕܝܗܝ، ܐܝܢܐ ܟܡܐ ܝܠܗ ܫܦܝܪܬܐ ܩܕ ܚܕܐ ܓܗܐ ܐܚܪܬܐ ܒܐܬܝܐ ܝܢܐ ܥܠ ܫܫܬܐ ܕܝܘܠܐ ܕܫܡܝܪܡ، ܘܗܘܝܐ ܝܢܐ ܥܡ ܒܢܝ̈ ܐܘܡܬܢ، ܘܪܒܐ ܒܚܕܝܐ ܝܘܢ ܩܕ ܓܫܩܢ̈ܐ ܝܢܐ ܥܡܢ ܓܘ ܕܐܗܐ ܚܘܪܙܐ ܡܢ ܫܘܦܢ̈ܐ ܦܪ̈ܝܫܐ. ܗܘܝܬܘܢ ܒܣܝܡ̈ܐ ܩܕ ܝܬܘܢ ܥܡܢ، ܗܘܝܬܘܢ ܒܣܝܡ̈ܐ ܩܕ ܟܘܟܒ̈ܐ ܫܕܘܪܐ ܝܬܘܢ. ܐܢ ܚܘܪܙܐ ܕܝܢ ܡܚܘܒܘܬܘܢ، ܠܐ ܡܢܫܝܬܘܢ ܥܠ ܟܘܟܒ̈ܐ ܫܕܪܬܘܟܘܢ. ܘܗܪ ܒܗܝ ܥܕܢܐ ܐܝܬܠܢ ܚܕ ܐܪܚܐ ܐܚܪܢܐ ܓܘ ܣܗܡܐ ܬܠܝܬܝܐ ܕܚܘܪܙܢ، ܒܚܫܒܢ ܫܩܠܚ ܚܕܐ ܡܢܝܚܬܐ ܟܪܝܬܐ ܘܕܥܪܚ ܘܗܘܚ ܥܡ ܓܫܩܢ̈ܐ. ܩܡܘ ܠܐ؟ This show is sponsored by the law firm of Tony Kalogerakis and Associates. ܐܝܡܢ ܗܘܝܐ ܝܠܗ accident، ܐܝܬܢ ܪܒܐ ܐܢܫ̈ܐ ܠܐ ܝܕܥܝ ܡܘܕܝ ܦܣܘܥܬܐ ܩܕ ܫܩܠܝ. ܐܝܬܠܢ ܢܣܝܢ̈ܐ ܒܕܐܢܝ cases ܕinjury law، ܘܒܐܠܦܝ̈ܐ ܩܪܝܡܚ. ܐܢ ܐܢܬ ܝܢ ܟܠܦܬܐ ܕܒܝܬܐ، ܚܙܡܘܟܘܢ، ܝܕܥܢ̈ܐ، ܐܝܬܠܘܟܘܢ ܒܘܩܪ̈ܐ، ܡܚܒܪܘܢ ܠܡܢܝܢܐ ܕܬܠܝܦܘܢ 847-982-9516، ܝܢ ܬܘܩܘܢ ܒܝܬ injuryrights.com. ܫܡܝ ܝܠܗ Tony Kalogerakis، ܟܐ ܗܡܙܡܢ ܠܫܢܐ ܚܠܝܐ ܕܝܡܐ. ܣܗܡܐ ܕܬܠܬܐ ܝܘܚ ܥܡܘܟܘܢ ܡܢܕܪܫ ܒܫܟܠܐ ܘܒܩܠܐ ܚܝܐ. ܐܢܐ ܝܘܢ ܡܚܒܢܘܟܘܢ ܐܕܝܠ ܓܘܢܣܘܢ ܘܥܡܝ ܡܝܩܪܬܐ ܡܪܝܡ ܫܡܠܬܐ. ܡܢܕܪܫ ܒܐܬܝܐ ܝܘܚ ܥܠ ܐܝܩܪܐ ܕܟܠܘܟܘܢ ܐܪ̈ܚܐ ܓܘ ܒܬܘ̈ܬܘܟܘܢ ܩܕ ܡܥܒܪܚ ܒܠܟܐ ܚܕ ܡܛܥܘܢܬܐ، ܚܕ ܒܪܣܡܬܐ ܥܠ ܣܦܬܘܟܘܢ، ܘܐܡܝܢܐܝܬ ܐܚܢܢ ܒܛܥܢܚ ܡܢܬܐ ܡܢ ܟܠܗ ܣܢܕܢ̈ܐ ܕܚܘܪܙܐ ܕܝܢ، ܗܝܪܢ̈ܐ، ܬܓܒܪܢ̈ܐ. ܐܬܐ ܠܢ ܐܝܟ ܡܘܕܟܪܝ ܥܠ ܣܗܡܐ ܕܬܠܬܐ ܕܚܘܪܙܐ ܕܝܢ، ܘܐܚܢܢ ܓܪܘܒܐ ܓܘ ܚܘܪܙܐ ܕܐܪܒܥܒܫܒܐ ܕܒܐܬܝܐ ܝܠܗ ܩܐ ܕܝܘܟܘܢ ܩܕ ܚܕܟܡܐ ܗܘܐ ܦܪܝܫܐ. ܡܩܪܘܒܐ ܩܐ ܕܝܘܟܘܢ ܥܠ ܬܦܩܝܬ̈ܐ ܥܡ ܐܢܫ̈ܐ ܒܚܩܠ̈ܐ ܦܪ̈ܝܫܐ، ܐܝܢܐ ܗܘ ܣܗܡܐ ܐܚܪܝܐ ܚܡܘܝܐ ܝܘܚ ܐܡܝܢܐܝܬ ܩܐ ܐܡܢ̈ܐ، ܐܢ ܝܢܐ ܙܡܪ̈ܐ، ܙܡܪ̈ܝܬܐ، ܒܬ ܡܩܪܒܚ ܠܗܘܢ ܥܠ ܐܝܩܪܘܟܘܢ ܩܕ ܕܪܫܚ، ܝܗܒܚ ܣܘܗܒܬ، ܣܘܕܢܬܐ، ܐܘܦ ܙܐ ܙܡܪܐ ܩܐ ܚܘܬܡܐ ܐܡܝܢܐܝܬ ܒܬ ܗܘܐ ܫܦܝܪܐ. ܗܡܙܡܚ ܘܕܗܡܙܡܚ ܘܗܡܫܐ ܐܝܬܠܢ ܐܝܩܪܐ ܒܟܠ ܚܕ ܦܠܚ ܥܠ ܠܫܢܐ ܐܬܘܪܝܐ ܘܥܠ ܚܡܝܬܐ ܕܠܫܢܐ ܐܬܘܪܝܐ ܘܥܠ ܐܘܪܚܐ ܕܡܡܛܝܬܐ ܕܠܫܢܐ ܐܬܘܪܝܐ. ܘܐܕܝܘܡ ܝܘܡܐ ܐܚܢܢ ܐܡܝܢܐܝܬ ܐܡܝܪܘܚ ܘܡܘܕܟܪܘܚ ܐܗܐ ܡܢܕܝ ܩܕ ܙܡܪ̈ܐ ܕܝܢ، ܙܡܪ̈ܝܬܐ ܕܝܢ ܬܠܬܐ ܦܘܕ، ܥܡ ܟܠ ܚܘܒܐ ܘܐܝܩܪܐ ܐܝܬܠܗܘܢ ܐܗܐ ܡܫܬܐܠܢܘܬܐ ܪܒܐ ܓܘܪܬܐ ܒܚܡܝܬܐ ܕܠܫܢܐ ܒܐܘܪܚܐ ܕܙܡܪ̈ܝܬܐ. ܥܡܢ ܐܕܝܘܡ ܝܠܗ ܙܡܪܐ ܝܕܝܥܐ ܝܠܗ ܒܩܠܗ ܡܗܢܝܢܐ، ܒܣܩܠܬܐ ܕܒܝܡܐ، ܦܪܝܫܐܝܬ ܓܘ ܚܠܘܠܢ̈ܐ ܘܡܫܬܘܝܬ̈ܐ ܒܕܗܘ ܦܨܠܐ ܕܙܡܪܐ ܕܡܩܪܘܒ ܠܗ. ܐܝܬܠܗ ܚܕ combination، ܚܕ، ܡܨܚ ܐܡܪܚ ܝܗܒܠܬܐ ܫܩܠܬܐ ܪܒܐ ܫܦܝܪܬܐ ܝܠܗ ܡܢ ܗܕܪ̈ܢܐ ܕܚܕܘܝܬ̈ܐ ܘܡܫܬܘܝܬ̈ܐ ܕܝܗ. ܩܐ ܒܘܬ ܗܕܟ ܚܙܐ ܠܢ ܝܠܗ ܐܢܢܩܝܬܐ ܩܕ ܟܕܚ ܠܗ ܥܠ ܚܘܪܙܐ ܕܝܢ، ܡܥܒܪܚ ܚܕ ܣܘܗܒܬ ܪܒܐ ܣܘܕܢܬܐ ܡܢܗ ܘܫܡܥܚ ܥܠ ܩܠܗ ܫܦܝܪܐ. ܬܝܡܘܢ ܩܒܠܚ ܒܫܝܢܐ ܒܟܠ ܚܘܒܐ ܘܐܝܩܪܐ ܐܡܢܐ ܡܘܚܒܐ ܬܘܢܝ ܓܒܪܝܠ. ܬܘܢܝ، ܫܠܡܐ ܥܠܘܟ. ܫܠܡܐ ܥܠܘܟ ܬܘܢܝ، ܒܫܝܢܐ ܐܬܝܬ؟ ܒܣܡܬܐ. ܐܚܢܢ ܡܘܣܦܪܢ ܩܐ ܕܝܘܟ، ܐܢܐ ܩܘܪܒܐ ܕ1 ܣܥܬ ܘܦܠܓܐ، ܐܝܢܐ ܗܡܘܢܐ ܝܘܢ ܩܕ ܐܝ ܣܥܬ ܐܚܪܝܬܐ ܓܘ ܚܘܪܙܐ ܒܬ ܗܘܝܐ ܦܪܝܫܬܐ، ܣܒܒ ܡܓܕ ܐܚܢܢ ܒܚܕܝܐ ܩܕ ܚܙܚ ܠܘܟ ܥܡܢ، ܐܪܚܐ ܥܙܝܙܐ. ܒܣܝܡܐ ܪܒܐ، ܒܣܝܡܐ. ܛܢܬ ܡܢ ܬܘܪܢܬܘܟܘܢ ܘܡܢ ܟܠ ܗܕܡ̈ܐ ܕܝܢܐ ܦܠܚܐ ܓܘ ܕܐܝܐ ܫܡܝܪܐ media. ܒܣܝܡܐ ܥܙܝܙܐ، ܒܚܕܝܐ ܝܘܚ ܩܕ ܝܘܬ ܥܡܢ. ܗܠܒܬ ܠܐ ܒܫܟܝܘܬܐ ܒܬ ܡܥܒܪܚ ܚܕܐ ܥܕܢܐ ܪܒܐ ܡܗܢܝܢܬܐ ܘܪܒܐ ܫܦܝܪܬܐ، ܘܒܬ ܫܡܥܚ ܚܕܟܡܐ ܡܢ ܕܐܢܝ ܙܡܪ̈ܝܬܘܟ ܫܦܝܪ̈ܐ ܒܐܗܐ ܪܡܫܐ. ܙܡܪܐ ܬܘܢܝ ܓܒܪܝܠ، ܒܝܕܥܝܐ ܝܘܢ ܩܕ ܒܪܝܬ ܓܘ ܡܕܝܢܬܐ ܕܟܪܟܘܟ، ܐܬܘܪ ܕܐܒܗ̈ܬܢ، ܘܙܡܪܘܟ ܘܐܘܡܢܘܬܘܟ ܫܘܪܝܐ ܝܢܐ ܓܘ ܐܬܪܐ ܕܐܒܗ̈ܬܢ. ܬܘܢܝ ܓܒܪܝܠ، ܐܝܡܢ ܘܐܝܟܐ ܫܘܪܐ ܠܗ ܐܝܟ ܐܡܢܐ؟ ܐܝܟ ܐܡܢܐ ܫܘܪܐ ܠܢ ܚܕ band ܙܥܘܪܬܐ ܐܝܬ ܗܘܐ ܠܢ، ܝܗܘܐ ܫܡܗ Angels Band. ܝܘܚ ܗܘܐ ܙܥܘܪ̈ܐ، ܗܠܒܬ 15، 16 ܫܢ̈ܐ ܝܘܚ ܗܘܐ، ܐܢ ܠܐ ܒܘܫ ܙܥܘܪ̈ܐ. ܫܘܪܐ ܗܘܐ ܠܢ ܚܕ band ܙܥܘܪܬܐ ܘܡܢ ܫܢܬܐ ܕܒܚܫܒܢ 87، 86، 87 ܫܘܪܐ ܗܘܐ ܠܢ ܙܡܪܐ، ܘܒܚܪܬܐ ܡܢ ܫܢܬܐ ܕ90 ܫܘܢܝ ܠܝ ܩܐ ܒܓܕܕ، ܫܘܪܐ ܠܝ ܙܡܪܐ ܓܘ ܒܓܕܕ. ܬܘܢܝ، ܝܕܥܢ ܩܕ ܪܒܐ ܗܘܝܐ ܝܢܐ ܣܦܪ̈ܐ ܓܘ ܚܝܘܬܘܟ، ܪܒܐ ܚܝܫܐ ܕܘܟܢ̈ܐ، ܟܠ ܕܘܟܬܐ ܒܠܟܐ ܥܒܕܬ ܠܗ ܟܪ ܥܠܘܟ، ܒܠܟܐ ܥܒܕܬ ܠܗ ܟܪ ܥܠ ܙܡܪܐ ܕܝܘܟ. ܐܕܝܘܡ ܐܢܐ ܟܠܝܬ̈ܐ، ܐܢܐ stops ܕܝܘܟ ܓܘ ܐܬܪ̈ܘܬܐ ܦܪ̈ܝܫܐ ܗܠ ܡܛܝܬ ܩܐ ܟܢܕܐ، ܟܡܐ ܥܒܝܕܐ ܝܢܐ ܟܪ ܥܠ ܙܡܪܘܟ، ܟܡܐ ܝܗܒܐ ܝܢܐ ܚܝܠܐ، ܘܒܠܟܐ ܠܐ ܝܢܐ ܝܗܒܐ ܐܝ ܦܪܣܬ، ܒܠܟܐ ܡܘܪܩܠܐ ܝܢܐ ܩܐ ܬܘܢܝ؟ ܕܘܣܬ، ܗܠܒܬ ܓܘ ܥܝܪܩ ܟܡܐ ܐܝܬ ܗܘܐ ܠܢ، ܝܥܢܝ، ܦܪܣܬ ܕܥܒܕܚ ܗܘܐ ܡܢܕܝܢ̈ܐ، ܝܥܢܝ، ܐܝܬ ܗܘܐ ܠܢ ܥܒܕܚ ܗܘܐ ܙܡܪ̈ܝܬܐ ܚܕܬ̈ܐ، ܒܣ ܠܐ ܝܘܚ ܗܘܐ ܬܘܚܡܢܐ ܐܝ ܬܚܡܢܬܐ. ܒܬܪ ܐܬܐ ܠܝ ܡܛܐ ܠܝ ܠܐܟܐ ܟܢܕܐ، ܗܠܒܬ ܚܫ ܗܘܐ ܠܝ ܩܐ ܗܘܠܢܕ، ܦܝܫ ܗܘܐ ܠܝ ܬܪܝ ܫܢ̈ܐ، ܘܐܘܦ ܗܘܠܢܕܐ ܠܐ ܝܘܢ ܗܘܐ ܡܘܕܝ ܫܡܗ، ܝܥܢܝ ܠܐ ܝܘܢ ܥܒܝܕܐ ܟܘ ܡܢܕܝ، ܟܘ ܫܘܠܐ ܠܐ ܥܒܕ ܗܘܐ ܠܝ ܬܡܐ. ܒܬܪ ܐܬܐ ܠܝ ܟܢܕܐ ܐܡܪܝ، ܝܥܢܝ، ܗܠ ܐܟܐ ܘܒܣܐ، ܝܥܢܝ ܓܪܓ ܫܪܚ ܡܢܕܝ ܕܓܢܢ، ܘܫܟܝܪܐ ܫܡܐ ܕܐܠܗܐ، ܘܥܒܕ ܠܢ ܐܢܐ ܚܕ ܐܪܒܥܐ ܚܡܫܐ CD ܐܝܬ ܠܝ، ܫܟܝܪܐ ܫܡܐ ܕܐܠܗܐ، ܘܕܐܟܝ ܕܐܡܪܝ coming soon، ܕܘܠܗ ܐܬܝܐ ܚܕ CD ܐܚܪܢܐ ܦܪܩ ܒܚܫܒܢ ܒܕܐܝ ܫܢܬܐ، ܒܣ ܚܙܝܐ ܝܬܘܢ ܐܗܘܠܬܐ ܡܘܕܝ ܝܠܗ ܒܪܝܐ، ܚܕܟܐ ܗܘܐ ܠܢ slow down. ܘܒܚܝܠܐ ܕܐܠܗܐ ܒܫܡܥܝܬܘܢ ܠܗ ܩܘܪܒܐ ܥܕܢܐ. ܒܚܝܠܐ ܕܐܠܗܐ، ܒܚܝܠܐ ܕܐܠܗܐ. ܬܘܢܝ، ܐܡ ܙܡܪܬܘܟ ܝܗܘܐ ܐܝ ܙܡܪܬܘܟ ܩܕܡܝܬܐ، ܩܕ ܝܗܘܐ ܕܓܢܘܟ؟ ܙܡܪܬܝ ܩܕܡܝܬܐ، ܒܣ problem ܠܐ ܬܚܪܢܗ، ܐܝ ܓܘ ܥܝܪܩ ܩܡ ܥܒܕܢ ܗܘܐ ܠܗ، ܒܣ ܠܐ ܬܚܪܢܗ. ܗܪ ܬܠܝܩ ܠܗ، ܬܠܝܩ ܠܗ، ܠܝܬ، ܬܠܝܩܬܐ ܝܠܗ، ܒܣ ܐܬܐ ܗܘܐ ܠܗ ܠܐܟܐ، ܝܥܢܝ، ܥܒܕ ܗܘܐ ܠܝ CD ܐܢܐ، ܗܘܐ ܠܗ، ܥܒܕ ܗܘܐ ܠܝ CD، ܝܗܘܐ ܡܢ ܚܒܪ̈ܢܐ ܕJames Gabriel، James ܐܚܘܢܝ، ܗܠܒܬ ܐܢ ܝܬܘܢ ܫܡܝܥܐ ܒܣܗ، ܐܘܦ ܗܘ ܙܡܪܐ ܝܗܘܐ. ܚܒܪ̈ܢܐ ܘܗܘܙܐ ܕܗܘ ܝܗܘܐ، ܘarrange ܕܝܗ ܗܠܠ ܝܗܘܐ، ܗܠܠ ܓܡܝܠ ܩܡ ܥܒܕ ܗܘܐ ܠܗ. ܘܫܘܪܐ ܗܘܐ ܠܝ ܒܕܗܘ CD. ܬܘܢܝ، ܩܘܪܒܐ ܕܚܡܫܐ CDs ܐܬܝܢ ܘܗܠܐ ܦܠܚܐ ܝܘܬ ܥܠ CD ܚܕܬܐ. ܐܢܐ CDs ܐܝܡܢ ܓܫܩܬ ܥܠܝܗܝ، ܐܝܟܐ ܚܙܬ ܬܘܢܝ؟ ܐܝܟܐ ܚܙܢ ܬܘܢܝ، ܝܕܥܚ ܓܪܓ، ܐܢܐ ܚܡܫܐ ܓܪܓ ܗܘܝ 15. ܠܐ ܗܘܝ ܚܡܫܐ، ܓܪܓ ܗܘܢ ܥܒܝܕܐ 15. ܒܣ ܕܘܡܪܐ ܩܐܠܘܟ ܥܘܪܩ ܠܝ، ܝܥܢܝ ܥܘܪܩ ܠܢ ܪܒܐ، ܥܘܪܩ ܠܢ ܗܠ ܓܕ، ܝܥܢܝ ܡܢ ܕܐܝܓܗ ܕܫܘܪܐ ܠܝ ܐܢܐ، ܐܝܐ almost، ܝܥܢܝ ܕܝ ܡܛܢ 30 ܫܢ̈ܐ ܒܙܡܪܐ ܝܘܢ، ܚܡܫܐ CD ܪܒܐ ܚܕܟܐ ܝܢܐ. ܓܪܓ ܗܘܢ ܫܘܪܝܐ ܡܢ ܕܐܝܓܗ ܕܝܘܚ ܗܘܐ ܓܘ ܐܬܪܐ، ܘܝܕܥܬ ܐܝܬ ܗܘܐ ܠܢ ܪܒܐ ܡܨܝܬܐ ܩܘܝܬܐ. ܐܝܬ ܗܘܐ ܠܢ musician ܘܝܥܢܝ studio ܬܡܐ ܓܘ ܥܝܪܩ، ܝܥܢܝ ܓܘ ܥܝܪܩ، ܐܝܬ ܗܘܐ ܠܢ ܪܒܐ ܪܒܐ ܡܨܝܬܐ ܩܕ ܥܒܕܚ ܗܘܐ ܐܘܐ ܡܢܕܝ، ܒܣ ܠܐ ܝܕܥܢ. Because ܝܕܥܬ ܡܘܕܝ، ܒܙܝ ܕܐܟܝ ܗܘܐ ܒܙܝ، ܝܥܢܝ ܐܝܬ ܗܘܐ ܠܢ 365 ܝܘܡܢ̈ܐ ܓܘ ܫܢܬܐ. ܠܝܬ ܗܘܐ ܠܢ not even ܚܕ ܝܘܡܐ free. ܐܝܬ ܗܘܐ ܠܢ 365 ܝܘܡܢ̈ܐ ܓܘ ܫܢܬܐ ܗܘܚ ܗܘܐ ܒܙܡܪܐ ܚܠܘܠܢ̈ܐ ܘܦܪܬܝܐ. ܠܝܬ ܗܘܐ ܠܢ، ܝܥܢܝ ܠܝܬ ܗܘܐ ܠܢ مجال ܩܕ ܥܒܕܚ ܗܘܐ ܚܕ ܡܢܕܝ. ܬܘܢܝ، ܡܢ ܕܐܢܝ ܚܡܫܐ CDs ܡܟܠܝܬܐ، ܐܢܐ ܒܫܩܠܢ ܓܪܓ ܡܪܝܡ ܚܕܟܐ ܠܐܟܐ، ܐܝܢܐ ܡܢ ܕܐܢܝ ܚܡܫܐ CDs، ܐܢ ܐܡܪܚ ܩܕ ܐܢ ܐܡܪܚ ܚܕܐ ܙܡܪܬܐ ܐܬܝܐ ܠܒܠܘܟ ܗܕܝܐ ܙܡܪܬ ܠܗ ܩܐ ܕܝܢ، ܡܘ ܒܬ ܗܘܝܐ ܐܗܐ ܙܡܪܬܐ؟ ܕܘܠܗ ܒܣܦܪܐ ܐܠܗ ܒܚܫܒܢ. ܡܪܝܡ، ܕܘܠܗ ܒܣܦܪܐ ܐܠܗ، ܠܐ؟ ܠܐ ܝܕܥܢ. ܡܘ ܒܣܦܪܐ؟ ܒܟܝܦܘܟ؟ ܐܘܟܝ، ܙܡܪܢ ܩܐܠܗ. ܐܝܐ ܝܠܗ. ܦܩܕ، ܦܩܕ، ܦܩܕ. ܝܠܐ، ܚܙܚ ܡܢܝ ܝܠܗ. ܐܝ ܙܡܪܬܐ ܝܠܗ ܚܒܪܢܐ ܕܕܘܝܕ ܕܪܟܘ. ܗܠܒܬ ܗܘܣ، ܐܝܬ ܪܒܐ ܥܒܕܐ ܝܢܐ، ܕܘܣ ܓܪܓ ܡܕܥܢ ܩܐܠܘܟܘܢ، ܠܐܘܪܚܐ ܕܫܡܝܪܢ media. ܐܝܬ ܪܒܐ ܥܒܕܐ ܝܢܐ انتقاد، ܕܐܟܝ ܐܡܪܚ ܠܗ ܒܣܘܪܝܬ؟ Complain؟ Complain، ܝܥܢܝ، complain، ܐܡܪܐ ܩܡܘ ܫܩܠܐ ܗܘܙ ܒܩܒܠܐ ܝܢܐ، ܒܩܒܠܐ ܝܢܐ، ܒܩܒܠܐ ܝܢܐ، ܒܩܒܠܐ ܝܢܐ. ܐܡܪܐ ܩܐܠܝ ܩܡܘ ܒܫܩܠܐ ܗܘܙ ܐܚܪܢܐ. ܐܘܟܝ، ܕܝܐ، ܐܢܐ ܕܘܢ ܡܚܘܒܐ ܝܐ ܗܘܙ. ܕܘܢ ܡܚܘܒܐ ܗܘܙ، ܩܡ ܥܒܕܢ ܘܟܫܚ ܠܝ ܐܠܗ ܘܩܡ ܥܒܕܢ. ܐܘܟܝ، ܗܕܝܐ ܐܬܝ ܠܝܬ ܡܚܘܒܐ ܫܡܥܬ ܠܝ، ܠܝܬ ܡܚܘܒܐ ܫܡܥܬ ܠܝ ܚܕ ܗܘܙ ܐܚܪܢܐ. ܗܘܙ ܠܐ ܕܝܝ. ܐܘܟܝ، ܠܐ ܫܡܥ ܠܝ. ܩܡܘ ܒܫܡܥܝ؟ ܩܡܘ ܡܣܩܘܕܐ ܓܢܘܟ ܒܫܡܥܝ؟ So، ܝܥܢܝ، ܘܚܪܬܐ ܗܠܐ complaints ܥܒܕܐ ܝܢܐ. ܐܗܐ. So، ܐܘ ܠܐ ܝܠܗ ܡܚܘܒܐ ܗܘ ܡܢܕܝ، ܠܐ، ܠܐ، ܠܐ ܡܫܡܥ ܠܝ، ܩܡܘ ܒܟܫܘܚܐ ܓܢܘܟ ܡܬܠܘܩܐ 5 دقيقة ܡܢ ܥܕܢܘܟ؟ ܠܐ، ܠܐ، ܠܐ ܡܬܠܩܬ ܐܢܐ ܥܕܢܘܟ. ܐܘܟܝ، ܚܙܝܬ ܗܘܙ ܠܐ ܝܠܗ ܕܝܝ، ܐܢܐ ܕܘܢ ܡܚܘܒܐ ܗܘ ܡܢܕܝ. ܐܢܫ̈ܐ ܕܘܢܐ ܡܚܘܒܐ، ܗܕܝܐ ܐܝܬ ܠܗ ܚܘܠܡܐ، ܐܝ ܓܪܓܢܝܐ ܝܠܗ. ܐܘܟܝ، ܐܝ ܕܫܢ̈ܐ ܒܢܝܐ ܚܘܠܡܢܝ، ܓܪܓܢܝܐ ܝܠܗ. ܗܘܙ ܩܡ ܡܚܒܢܗ، ܝܥܢܝ، ܡܘܕܝ ܝܠܗ ܩܡ ܥܒܕܢܗ ܣܘܪܝܬ. ܥܪܒܝ ܥܒܝܕܘܢܐ. ܠܐ ܝܕܥܢ ܡܢܝ ܥܒܝܕܘܢ، ܬܘܪܟܝܐ ܥܒܝܕܘܢܐ، ܝܗܘܕܝܐ ܥܒܝܕܘܢܐ، ܠܐ ܝܕܥܢ ܡܢܝ. ܐܬܐ ܠܝ ܐܢܐ ܩܡ ܥܒܕܢܗ ܟܠܗ. ܬܘܢܝ ܩܡ ܥܒܝܕܐ ܐܝ ܙܡܪܬܐ، ܐܝ ܐܘ ܗܘܙ ܠܐ ܝܠܗ ܕܝܘܟ. ܐܝ والله ܝܕܥܢ. ܗܐ. So، ܐܝܬ ܠܝ half million ܕܘܢܐ ܚܙܝܐ، ܕܘܢܐ view. ܐܘܟܝ، ܕܘܢܐ ܚܙܝܐ ܐܘܐ ܡܢܕܝ. So، ܝܥܢܝ ܡܐ half million ܕܘܢܐ ܚܙܝܐ ܕܘܢܐ ܡܘܚܒܐ. ܐܬܝ ܠܝܬ ܡܚܘܒܐ، ܐܝܐ ܐܢ ܕܓܢܘܟ ܝܠܗ. ܗܐ. ܗܝܓܗ ܐܕܝܐ ܡܘܕܝ ܙܡܪܬܐ ܒܥܝܬ ܫܡܥܝܬܘܢ؟ ܐܡ ܙܡܪܬܐ ܕܐܬ ܒܥܝܬ، ܚܕܐ ܙܡܪܬܐ ܙܡܘܪܢ ܩܕ ܗܘܙܘ ܠܐ ܝܠܗ ܡܢ ܐܚܪܢܐ ܫܩܝܠܐ، ܕܝܢܐ ܐܬܝ ܡܚܒܬܐ ܡܢ ܟܪܒܐ ܕܐܢܝ ܐܢܫ̈ܐ ܕܩܕ ܒܩܒܠܐ ܝܢܐ. ܐܘܟܝ. ܐܝܐ ܝܠܗ ܗܘܙ ܕܘܝܕ ܒܪܟܘ ܘܚܒܪܢܐ ܕܘܝܕ ܒܪܟܘ. ܚܘܒܐ ܚܕܬܐ ܩܡ ܡܫܟܚܢܗ، ܓܘ ܕܐܗܐ ܠܒܐ ܕܠܝܬ ܡܢܗ. ܚܘܒܐ ܚܕܬܐ ܩܡ ܡܫܟܚܢܗ، ܓܘ ܕܐܗܐ ܠܒܐ ܕܠܝܬ ܡܢܗ. ܟܠ ܕܚܝܝ ܒܬ ܚܡܢܗ، ܐܘܦܢ ܕܝܘܬ ܙܥܘܪܬܐ ܒܫܢ̈ܐ. ܟܠ ܕܚܝܝ ܒܬ ܚܡܢܗ، ܐܘܦܢ ܕܝܘܬ ܙܥܘܪܬܐ ܒܫܢ̈ܐ. ܐܝܐ ܗܘܙ ܕܘܝܕ ܒܪܟܘ ܝܢܐ ܘܚܒܪܢܐ ܕܘܝܕ ܒܪܟܘ ܝܢܐ. ܘܫܠܡܐ ܩܐ ܕܘܝܕ ܒܪܟܘ ܣܒܒ ܐܘܦ ܗܘ ܥܡܢ ܝܠܗ ܘܡܢܕܪܫ ܟܐ ܫܕܪ ܟܘܟܒܐ ܩܐ ܕܝܢ، ܗܘ ܪܒܐ ܒܣܝܡܐ. ܗܘ ܢܪܙܘ ܫܕܘܪܐ ܟܘܟܒܐ. ܗܐ، ܫܒܘܩ ܫܠܡܐ، ܫܒܘܩ ܫܠܡܐ، ܥܙܝܙܐ، ܕܘܝܕ ܒܣܝܡܐ ܪܒܐ. ܘܥܙܝܙܐ ܕܘܝܕ ܒܪܟܘ، ܚܕܐ ܓܗܐ ܐܚܪܬܐ ܬܢܝ ܩܐ ܐܢܫ̈ܐ ܩܕ ܫܕܪܝ ܡܣܒܒ ܫܒܘܥܐ ܕܥܒܪ ܐܡܝܪܘܟ ܟܠ ܡܘܫܡܥ ܠܗܘܢ ܐܠܘܟ ܫܕܘܪܐ ܟܘܟܒܐ. ܠܐ، ܐܘܦ ܐܕܝܘܡ ܡܘܕܟܪܐ ܡܣܟܢܐ، ܐܘܦ ܐܕܝܘܡ ܡܘܕܟܪܐ، ܗܘ ܪܒܐ ܒܣܝܡܐ. ܐܘܦ ܠܫܢܐ ܥܪܒܝ ܒܟܬܒܐ ܕܝܢܐ ܐܢܐ ܦܪܡܘܝܢ ܡܘܕܝ ܕܒܟܬܒܐ، ܗܘܬ ܒܣܝܡܐ ܪܒܐ. ܐܘܦ ܠܫܢܐ ܐܢܓܠܝܣ ܒܟܬܒܐ، ܐܘܦ ܥܪܒܝ، ܗܘܬ ܒܣܝܡܐ ܪܒܐ. ܥܙܝܙܐ ܬܘܢܝ، ܚܕ ܒܘܩܪܐ ܝܠܗ ܐܕܝܐ، ܗܠܒܬ، ܥܙܝܙܐ ܦܪܕܪܝܟ ܡܘܬܝ ܠܗ ܠܫܫܬܐ، ܐܝܒܗ ܩܕ ܚܕ ܦܪܨܘܦܐ ܒܩܘܪܐ ܝܠܗ ܟܪܟܘܟ ܡܘܕܝ ܝܠܗ ܩܬܘܟ. ܡܝܩܪܐ ܦܐܕܝ ܐܠܒܪܘܪܝ ܐܡܪܐ ܝܠܗ، what does Kirkuk mean for you? ܟܪܟܘܟ ܝܠܗ ܐܬܪܐ ܕܝܘܢ ܒܪܝܐ ܓܘܗ، ܝܠܗ ܡܕܝܢܬܐ ܕܝܘܢ ܒܪܝܐ ܓܘܗ. ܟܪܟܘܟ، ܗܠܒܬ ܪܒܐ ܪܒܐ ܙܡܪ̈ܐ ܦܠܝܛܐ ܝܢܐ ܡܢ ܟܪܟܘܟ، ܘܪܒܐ musician ܦܠܝܛܐ ܝܢܐ ܡܢ ܟܪܟܘܟ. ܟܪܟܘܟ ܝܠܗ ܟܠ ܡܢܕܝ ܩܐܠܝ. ܝܕܥܝ ܪܒܐ ܨܦܝܝ، ܐܚܢܢ ܟܪܟܘܟܢܝ̈ܐ ܟܠ ܝܕܥܝ، ܟܪܟܘܟܢܝ̈ܐ ܒܥܝܐ ܠܗ ܩܐ ܟܪܟܘܟ ܪܒܐ. ܐܝܟ ܗܘܐ ܟܠܢ ܚܕ family، ܐܝܟ ܗܘܐ ܟܠܢ ܚܕ ܠܫܢܐ، ܚܕ family، ܘܟܠܢ ܚܒܪ̈ܘܬܐ ܐܝܟ ܗܘܐ. ܘܚܕ ܡܢܕܝ ܒܥܝܢ ܡܕܟܪܢ، ܪܒܐ ܐܘܡܢ̈ܐ ܙܐ ܦܠܝܛܐ ܝܢܐ ܕܘܙܘܬܐ ܡܢ ܟܪܟܘܟ. ܐܗܐ ܡܢܕܝ ܙܐ ܒܥܝܢ ܡܕܟܪܢ. ܪܒܐ ܐܘܡܢ̈ܐ ܐܝܬܢ ܓܘ ܐܘܡܬܢ ܩܕ ܐܨܠܐ ܝܠܗ ܡܢ ܬܡܐ. ܘܚܝܢ̈ܐ ܐܢܐ ܕܒܪܝܐ ܝܢܐ ܡܕܝܢܬܐ ܕܟܪܟܘܟ ܐܝܬ ܠܗܘܢ ܚܕ ܚܘܒܐ ܪܒܐ ܓܘܪܐ، ܘܐܡܝܢܐܝܬ ܐܚܢܢ ܡܘܕܟܪܘܟ ܐܗܐ ܡܢܕܝ ܣܒܒ ܡܓܕ ܐܝܟܐ ܕܐܙܠܝ ܓܡܥܝ ܐܝܬܢ، ܗܡܘܢܐ ܝܘܢ ܩܕ ܥܒܕܘܝܬ̈ܐ ܟܠ ܫܢܬܐ ܫܩܠܐ ܗܘܐ ܫܘܦܐ ܓܘ ܚܕ ܐܬܪܐ ܩܕ ܓܡܥܝ ܗܘܐ ܚܕ ܡܢ ܕܗܘ ܐܚܪܢܐ ܘܡܕܥܪܝ ܗܘܐ ܐܢܐ ܣܘܗܒܬ̈ܐ ܘܬܘܚܪ̈ܢܝܐ ܫܦܝܪ̈ܐ ܕܐܝܬ ܗܘܐ ܠܗܘܢ ܓܘ ܡܕܝܢܬܐ ܕܟܪܟܘܟ ܗܠܒܬ، yes. ܬܘܢܝ ܝܕܥܚ ܩܕ، ܦܩܘܕ. ܡܪܢ ܪܒܐ ܐܢܫ̈ܐ ܐܡܪܝ ܠܢ ܐܚܬܘܟܘܢ ܐܢܫ̈ܐ ܕܟܪܟܘܟ ܪܒܐ ܝܬܘܢ عنصريين. ܗܐ، ܐܝ ܕܐܟܝ ܐܡܪܢ ܒܣܘܪܬ. ܐܚܪܢܐ ܡܚܒܢ̈ܐ ܕܓܢܘܟܘܢ ܐܚܟܝ. ܡܚܒܢ̈ܐ ܕܓܢܘܟܘܢ ܐܡܝܪܝ. ܒܠܟܐ. ܐܚܢܢ ܝܘܚ ܡܚܒܢ̈ܐ ܕܓܢܢ، ܝܘܚ ܡܚܒܚ ܩܐ ܐܢܐ. ܝܥܢܝ ܠܐ ܝܠܗ غلطة. ܩܡ ܕܝܬܘܟܘܢ ܚܕ ܩܐ ܕܗܘ ܐܚܪܢܐ. ܗܐ، ܠܐ ܝܠܗ غلطة. ܗܠܒܬ ܐܝܐ ܪܒܐ ܟܝܢܝܬܐ ܝܠܗ، ܐܢܐ ܒܚܫܒܢ ܪܒܐ ܟܝܢܝܬܐ ܝܠܗ، ܝܥܢܝ ܠܝܬ ܚܕ غلطة ܒܝܗ. ܐܚܢܢ ܐܝ ܕܘܟܐ ܕܒܪܝܚ، ܐܘ ܥܦܪܐ ܕܒܪܝܚ ܓܘܗ ܒܘܫ ܙܘܕܐ ܟܐ ܒܥܝܚ ܠܗ ܡܢ ܟܠ ܫܘܦܢ̈ܐ ܐܚܪ̈ܢܐ، ܘܐܢܐ ܦܪ̈ܨܘܦܐ ܕܩܕ ܡܢܢ ܓܘ ܕܗܘ ܥܦܪܐ ܗܪ ܗܘ ܫܘܦܐ ܒܪܝܐ ܝܢܐ، ܒܘܫ ܩܘܪܒܐ ܝܕܥܚ ܠܗ ܓܢܢ ܐܠܗ، ܗܠ ܝܥܢܝ ܐܗܐ ܡܢܕܝ ܪܒܐ ܟܝܢܝܐ ܝܠܗ ܐܢܐ ܒܚܫܒܢ. ܪܒܐ ܕܘܣ ܝܠܗ. ܬܘܢܝ، ܡܚܙܝ ܠܢ ܐܝܕܘܟ، ܒܚܙܝܐ ܝܘܢ ܚܕ tattoo ܥܠ ܨܘܦܘܟ، ܒܥܝܢ ܝܕܥܢ ܡܘܕܝ ܝܠܗ ܐܘܢ. ܐܘܐ ܝܠܗ تاج، ܘܐܝܐ ܝܠܗ ܬܘܢܝ ܓܒܪܝܠ. ܬܘܢܝ ܓܒܪܝܠ، okay. ܡܠܟܐ ܬܘܢܝ ܓܒܪܝܠ، ܗܐ؟ ܠܐ، ܠܐ، ܡܘܕܝ ܡܠܟܐ؟ ܚܠܐ ܕܝܪܢ. ܗܠܒܬ ܐܢܐ ܒܬ ܩܪܝܢܘܟ ܡܠܟܐ ܕܒܝܡܐ، ܡܢ ܣܒܒ ܕܘܙܘܬܐ ܕܡܓܕ ܐܢ ܕܝܣܩܬ ܥܠ ܒܝܡܐ، ܟܠ ܐܢܫ̈ܐ ܗܘܝ ܒܪܩܕܐ ܘܡܒܣܘܡܐ، ܘܐܝܟ ܡܘܕܟܪܘܟ ܪܒܐ CDs ܠܝܬ ܦܘܠܛܐ، ܐܝܢܐ ܐܙܠܚ ܥܠ YouTube ܚܙܚ ܪܒܐ ܪܒܐ ܐܝܬܢ tracks ܘܐܝܬܢ videos ܘܙܡܪ̈ܝܬܐ ܦܘܠܛܐ ܡܢ ܙܡܪ̈ܐ ܐܚܪ̈ܢܐ، ܚܕܟܡܐ ܥܕܢܐ ܓܢܘܟ ܩܕ 10 دقيقة، 20 دقيقة، ܠܐ ܒܟܠܝܬܐ ܒܡܪܩܕܝ ܠܢ ܘܡܒܣܡܚ ܒܝܗ ܘܫܪܟܐ. ܐܢܐ ܐܗܐ ܐܘܪܚܐ ܒܚܙܝܐ ܝܘܢ، ܝܥܢܝ ܒܚܙܝܐ ܝܘܢ ܬܘܢܝ ܓܒܪܝܠ ܕܐܢ ܒܣܝܩܐ ܝܠܗ ܥܠ ܒܝܡܐ، ܡܥܢܝܘܗ ܝܠܗ ܩܕ ܐܚܢܢ ܐܗܐ ܪܡܫܐ ܒܬ ܗܘܝ ܠܢ ܚܕ ܠܝܠܐ ܡܗܢܝܢܐ ܘܒܬ ܗܘܚ ܒܪܩܕܐ ܘܒܙܡܪܐ ܘܡܒܣܘܡܐ ܟܠܗ ܠܝܠܐ. ܕܐܟܝ ܒܚܫܒܬ ܩܕ fans ܕܝܘܟ، ܒܥܝܢ̈ܐ ܕܝܘܟ، ܒܝܕܥܝܐ ܝܢܐ ܩܕ ܬܘܢܝ ܓܒܪܝܠ ܐܗܐ ܝܠܗ ܐܘܪܚܐ ܕܩܕ ܒܚܙܝܐ ܝܢܐ ܩܕ ܬܘܢܝ ܓܒܪܝܠ، ܝܢ ܚܕ ܡܢܕܝ ܐܚܪܢܐ ܫܡܝܥܬ ܩܕ ܦܪܨܘܦܐ ܒܘܬ ܕܝܘܟ ܟܬܢܝ؟ To be honest، ܗܪ ܕܐܟܝ ܕܩܡ ܫܡܥܢ ܡܢܟܝ، ܝܥܢܝ، ܐܢܐ ܥܕܬܐ ܕܐܙܠܢ، through experience ܕܝܝ، ܕܘܡܪܐ ܩܐܠܟܝ، ܝܥܢܝ، ܐܢܐ 30 ܫܢ̈ܐ ܕܘܢ ܒܙܡܪܐ، maybe، ܝܥܢܝ، ܐܢܬܝ، ܝܥܢܝ، ܐܢܬܝ ܙܡܪܐ ܗܘܐ ܩܕܡܬܐ ܡܢ ܐܢܐ ܕܝܝ، ܡܢ time ܕܝܝ، ܕܝ ܐܢܐ ܙܡܪܢ ܗܘܐ، ܠܐ ܝܘܚ ܪܒܐ ܦܝܫܐ، ܝܥܢܝ، ܒܣ ܐܢܐ ܡܘܕܝ ܗܘܐ ܠܝ ܡܢ ܙܥܘܪ̈ܐ، ܗܘܐ ܠܝ ܡܢ ܐܝܬܠܝ style ܓܘܪܐ. ܐܢܫ̈ܐ ܓܘܪ̈ܐ ܒܚܙܢ، مثلا ܚܙܢ party، ܐܢܫ̈ܐ ܓܘܪ̈ܐ ܝܢܐ ܒܫܢ̈ܐ ܝܠܗ ܛܡܘ، ܠܐ ܐܬܢ ܙܡܪܢ ܙܡܪܬܐ ܕܓܗܠ ܘܐܢܐ ܡܢܕܝܢ̈ܐ، ܒܙܡܪܢ ܙܡܪ̈ܝܬܐ ܕܐܢܝ ܦܪܡܝܐ ܠܗܘܢ. ܘܥܕܬܐ ܕܗܘܝ ܙܥܘܪ̈ܐ، ܙܥܘܪ̈ܐ ܙܡܪܢ ܙܡܪ̈ܝܬܐ، ܝܥܢܝ، ܐܢܐ ܓܗܠ ܙܥܘܪ̈ܐ، ܐܢܐ new generation. ܐܚܪܢܐ، ܐܝܬܠܝ experience ܒܕܗܘ ܡܢܕܝ، because ܕܐܟܝ ܕܐܡܪܝ ܩܐܠܟܝ 8 ܫܢ̈ܐ ܙܡܪܢ ܗܘܐ 365 ܝܘܡܢ̈ܐ ܓܘ ܫܢܬܐ. ܝܥܢܝ، ܐܢ ܚܫܒܢܚ ܠܗ 8 ܫܢ̈ܐ ܠ365، ܠܐ ܦܪܩܐ. ܘܐܢܐ ܗܡܘܢܐ ܝܘܢ ܩܕ ܐܗܐ ܒܐܬܝܐ ܝܠܗ ܡܢ ܢܣܝܢܐ، ܣܒܒ ܒܚܙܝܐ ܩܕ ܐܝ engagement، ܗܘ ܐܣܘܪܐ ܕܒܪܝܐ ܝܠܗ ܒܝܠܘܟ ܘܒܝܠ ܕܗܕܪ̈ܢܐ ܕܡܫܬܘܝܬ̈ܐ ܝܢ ܚܠܘܠܢ̈ܐ ܕܝܘܟ، ܝܠܗ ܠܝܬܢ ܟܠܝܬܐ، ܠܝܬܢ ܟܠܝܬܐ. ܘܐܝܟ ܡܘܕܟܪܐ ܡܪܝܡ ܩܕ ܐܝܡܢ ܒܟܠܝܬ ܥܠ ܒܝܡܐ ܐܬܢ، ܐܢܫ̈ܐ ܒܝܕܥܝܐ ܝܢܐ ܩܕ ܐܕܝܘܡ ܪܡܫܢ ܝܠܗ ܡܠܝܐ ܝܠܗ، ܪܡܫܢ ܝܠܗ ܙܡܪܐ ܘܪܩܕܐ ܗܠ ܩܕܡܬܐ. ܬܘܢܝ، ܒܥܝܢ ܝܕܥܢ ܩܕ ܐܗܐ ܐܣܘܪܐ ܐܝܡܢ ܒܪܝܐ ܝܠܗ ܐܬܢ ܒܡܘܕܝ ܒܪܓܫܬ، ܝܥܢܝ ܒܫܩܠܐ ܐܝܟ ܐܡܢܐ ܡܘܢܬܝܐ ܝܢ business، ܐܢܐ I'm good in business ܥܒܕܢ. ܠܐ ܡܘܢܬܝܐ ܡܢ ܓܒܐ ܕܙܘܙ̈ܐ، ܓܫܩܬܘܟ ܐܚܟܝ، ܓܫܩܬܐ ܐܚܟܝ ܐܝܡܢ ܗܝ ܥܕܢܐ ܐܬܢ ܟܠܝܬ ܥܠ ܒܝܡܐ ܘܒܚܙܝܬ ܩܕ ܪܒܐ ܟܢܫܐ ܓܘܪܐ ܒܪܩܕܐ ܝܢܐ ܥܠ ܙܡܪ̈ܝܬܘܟ ܘܡܒܣܘܡܐ ܝܢܐ. So ܠܐܟܐ ܬܚܡܢܬܘܟ ܕܐܟܝ ܗܘܝܐ ܝܠܗ ܩܕ ܝܘܬ ܐܡܢܐ؟ ܝܘܢ 100 ܓܘ 100، 100 ܓܘ 100. ܥܕܬܐ ܕܚܙܢ، ܗܠܒܬ ܚܫܒܐ ܠܝ، ܩܡ ܚܕ ܫܢܬܐ، ܝܪܚܐ ܕ9 ܚܫܒܐ ܠܝ ܠܐܬܪܐ، ܕܝܢ ܙܡܪܐ، ܟܠ ܒܙܡܪܐ ܡܢܝ، ܥܕܬܐ، ܝܥܢܝ، ܚܕ ܡܢܕܝ ܣܘܕܢܐ ܝܠܗ، ܘܚܫܒܐ ܠܝ London، England، ܥܒܕ ܗܘܐ ܠܝ ܚܠܘܠܐ ܬܡܐ، ܚܠܘܠܐ ܪܒܐ ܓܘܪܐ ܝܗܘܐ، ܙܡܪܢ ܙܡܪ̈ܝܬܐ slow، ܟܠܗ ܒܙܡܪܐ. ܐܢܐ ܠܐ ܙܡܪܝ ܟܘ ܡܢܕܝ، ܡܢܕܝ ܐܝܟ ܕܐܟܝ ܙܡܘܪܐ، ܐܢܐ ܠܐ ܙܡܪܢ. ܗܐ، so ܐܘܐ ܡܢܕܝ، ܝܥܢܝ، ܕܐܟܝ ܕܩܪ ܡܠܝܘܢ̈ܐ ܕܡܠܝܘܢ̈ܐ، ܝܥܢܝ، ܐܢ ܚܕ ܐܣ ܬܚܡܢ، ܥܕܬܐ ܕܐܬ ܙܡܪܬ، ܥܕܬܐ ܕܥܒܕܬ ܡܢܕܝ، ܬܚܡܢܬ ܒܬ ܙܘܙ̈ܐ ܘܝܣ، no، ܐܘܐ، ܐܝܐ ܠܐ ܝܠܗ، ܐܘܐ ܠܐ ܝܠܗ، ܐܢܐ، ܠܐ ܝܠܗ فن. ܝܥܢܝ ܠܐܟܐ ܐܘܡܢܘܬܘܟ ܠܐܟܐ ܒܚܙܝܐ ܝܘܬ ܩܕ ܚܘܒܐ ܕܐܢܫ̈ܐ ܘܡܨܘܝܐ ܝܠܗ ܩܐ ܬܘܢܝ ܡܢ ܓܒܐ ܕܐܘܡܢܘܬܐ ܓܒܐ ܗܠܒܬ. 100 ܓܘ 100، 100 ܓܘ 100. ܗܡ ܗܕܝܐ ܕܐܟܝ ܫܒܩܬ ܠܢ ܐܢܐ ܘܡܪܝܡ ܒܐܬܘܚ ܙܡܪܚ ܡܢܘܟ، ܡܘ ܒܙܡܪܬ ܠܢ؟ ܡܘܕܝ ܒܥܝܬ ܙܡܪܢܘܟܘܢ، ܙܡܪܢܘܟܘܢ. ܡܘܕ ܙܡܪܬܐ ܐܬܝܐ ܠܒܠܘܟ؟ ܟܡܐ ܕܐܢܬ ܒܥܝܬ ܦܪܫܬ. ܣܒܒ ܐܚܢܢ ܝܕܥܬ ܡܘܕܝ، ܬܘܢܝ، ܝܕܥܬ ܕܐܟܝ، ܐܢܐ ܘܡܪܝܡ ܫܩܝܠܚ ܩܘܠܐ ܩܕ ܗܝܟ ܠܐ ܛܠܒܚ ܙܡܪܬܐ ܡܢ ܙܡܪܐ، ܡܢ ܙܡܪ̈ܝܬܐ ܕܝܗ، ܩܕ ܫܒܩܚ ܠܗ ܐܚܟܝ ܦܬܝܚܬܐ ܝܠܗ ܩܐ ܕܝܘܟܘܢ ܡܘ ܡܚܒܝܬܘܢ ܐܚܢܝܬܘܢ ܡܩܪܒܝܬܘܢ. ܕܐܟܝ ܕܐܡܪܢ ܐܕܝܐ، ܐܝܬ ܗܘܙܐ، ܓܘ، ܝܕܥܬ last year ܐܝܬ ܗܘܐ ܠܝ ܓܘ ܡܘܕܣܬܐ ܢܘܐ، ܓܘ ܡܘܕܣܬܐ ܢܘܐ، ܥܒܕ ܗܘܐ ܠܝ ܪܫܝܬܐ، ܓܗ ܙܡܪܐ ܝܗܘܐ، ܙܡܪܝ، ܒܚܪܬܐ ܗܘܐ ܠܗ DJ. ܒܚܪܬܐ ܗܘܐ ܠܗ DJ، ܚܙܚ ܡܘܬܒ ܠܗ ܙܡܪܬܐ ܕܐܒܝ، ܐܒܝ، ܐܝܐ، ܐܢܐ ܚܙܚ ܟܠܗ ܐܢܫ̈ܐ ܩܡ ܠܗܘܢ، ܐܡܪܝ ܫܡܐ ܕܐܠܗܐ ܡܘ ܒܪܝ ܠܗ. ܐܡܪܝ ܡܘ ܒܪܝ ܠܗ، ܐܡܪܐ ܐܝܐ ܙܡܪܬܐ ܪܒܐ ܣܕܢܬܐ ܝܠܗ. ܐܢܐ ܩܘܒܠ ܥܒܕ ܠܝ Shazam، Shazam، ܐܒܝ، okay، ܕܘܝܕ، ܐܡܪܝ ܕܘܝܕ، please. ܐܝܐ ܙܡܪܬܐ ܒܥܝܢ ܠܗ. ܗܘܐ ܠܗ ܘܩܡ ܚܙܝܬܘܢ ܟܠܘܟܘܢ ܩܡ ܥܒܕܚ ܠܗ update، ܐܝ ظروف ܕܗܘܐ ܠܗ ܐܢܐ ܕܝܢܐ pandemic ܝܗܘܐ ܐܢܫ̈ܐ ܝܗܘܐ ܒܝܬܐ. ܐܬܐ ܠܗ ܚܕ ܬܚܡܢܬܐ ܩܐܠܝ بأنه ܡܚܒܪܢ ܩܐ ܟܠ ܚܒܪ̈ܘܬܝ ܙܡܪܐ ܝܠܗ ܙܡܪܬܐ ܡܢܝ ܩܡ ܙܡܪܐ ܗܘܐ ܠܗ. ܐܝܐ ܒܚܫܒܢ ܩܕ ܫܡܥܝܬܘܢ ܠܗ. ܐܡܪܐ ܝܠܗ ܩܬܝ ܗܘܬ ܗܫܝܪ ܡܢܗ، ܐܡܪܐ ܝܠܗ ܩܬܝ ܠܐ ܓܫܩܬ ܒܥܝܢܗ، ܠܐ ܗܡܢܢ ܗܘܐ ܐܝܬܢ ܚܪܫܐ ܒܕܘܢܝܐ، ܒܬܪ ܚܕ ܓܫܩܬܐ ܕܪܕܘ ܒܠܒܝ ܒܢܝܐ، ܠܐ ܠܢ ܗܘܐ ܚܫܝܒܐ، ܠܒܝ ܒܥܝ ܗܘܐ. ܗܠܒܬ ܠܐ ܡܨܝܐ ܙܡܪܐ، sorry، because ܐܚܢܢ ܒܚܫܒܐ ܝܠܗ ܣܥܬ 11 ܟܣܠܢ. ܚܬܐ ܝܠܗ ܓܪܢ، ܕܘܣ، ܐܝܢܐ ܙܡܪܬܐ ܪܒܐ ܫܦܝܪܬܐ ܝܠܗ. ܘܐܝ ܐܘܪܚܐ ܕܥܒܝܕܐ ܠܘܟܘܢ، ܐܝܟ ܙܡܪ̈ܐ ܒܙܡܪܐ ܘܚܕܟܡܐ ܡܢܝܗܝ musicians ܘܟܬܒ̈ܐ، ܪܒܐ ܪܒܐ ܫܦܝܪܬܐ ܗܘܐ، ܪܒܐ ܫܦܝܪܬܐ ܗܘܐ. ܡܛܝ ܠܗ، ܝܥܢܝ، ܐܢܐ ܒܠܟܐ ܡܢ ܕܗܝ ܓܫܩܬܐ ܩܕܡܝܬܐ ܡܘܚܒܐ ܠܝ. Thank you، ܒܣܝܡܐ. ܡܪܝܡ؟ ܬܘܢܝ، ܚܕ ܒܘܩܪܐ ܐܝܬ ܠܝ ܩܬܘܟ. ܐܝܬܢ ܚܕ ܡܢܕܝ ܩܕ ܐܚܢܢ ܠܐ ܝܕܥܚ ܠܗ ܒܘܬ ܬܘܢܝ ܓܒܪܝܠ؟ ܩܕ ܛܘܦܣܐ ܚܕ ܓܗܐ ܐܝܬ ܗܘܐ ܠܢ ܚܕ ܐܪܚܐ، ܒܘܩܪܢ ܡܢܗ ܐܡܪܗ ܗܝ ܐܢܐ ܪܒܐ ܨܦܝܝ ܒܫܠܢ. ܛܘܦܣܐ، ܐܝܬܢ ܚܕ ܡܢܕܝ ܩܕ ܐܬܝ ܒܘܬ ܕܝܘܟ ܠܐ ܝܕܥܚ ܠܗ ܐܚܢܢ؟ ܐܢܐ ܗܡܘܢܐ ܝܘܢ ܐܝܬܢ ܪܒܐ ܡܢܕܝܢ̈ܐ ܠܐ ܝܕܥܚ ܠܗܘܢ ܒܘܬ ܬܘܢܝ. ܠܐ، ܚܕ ܡܢܕܝ. ܚܕ ܡܢܕܝ ܩܕ ܒܥܝܬ ܗܡܙܡܬ ܒܘܬ ܕܝܗ ܡܘܕܝ ܝܠܗ؟ ܒܚܫܒܢ ܠܐ، ܚܕ ܡܢܕܝ، ܗܕܝܢ، ܩܘܪܒܐ ܥܕܢܐ ܚܙܝܬܘܢ، ܝܥܢܝ، ܐܢܐ ܡܢܕܝܢ̈ܐ ܕܝܢܐ ܗܘܝܐ، ܕܘܡ ܦܬܚܐ restaurant. ܗܕܝܐ ܝܕܥ ܠܘܟܘܢ ܟܠܘܟܘܢ. ܕܘܡ ܦܬܚܐ ܚܕ restaurant ܙܥܘܪܐ. ܨܦܝܝ، ܒܠܐ ܡܢܬܝܬܐ ܩܐ ܕܝܘܟ. ܩܘܪܒܐ ܥܕܢܐ. ܒܚܝܠܐ ܕܐܠܗܐ. ܩܡܘ ܠܐ، ܩܡܘ ܠܐ. ܐܗܐ ܓܘ ܕܐܝ ܡܕܝܢܬܐ ܒܬ ܗܘܝܐ؟ ܓܘ ܡܕܝܢܬܐ ܕܗܡܝܠܬܘܢ، ܝܥܢܝ، ܐܝܐ ܓܗܐ ܩܕܡܝܬܐ ܒܬ ܗܘܝܐ shawarma on charcoal. ܠcharcoal، ܝܥܢܝ، ܗܝܟ ܚܕ ܠܝܬ ܓܘ ܟܢܕܐ. ܐܢܐ ܐܡܪܝ ܥܒܕܢ ܚܕ ܡܢܕܝ، ܝܥܢܝ، something different. ܐܢܐ ܝܕܥܝܬܘܢ، ܟܠ ܥܕܢܐ ܥܒܕܢ ܚܕ ܡܢܕܝ different. ܐܘܦ ܓܘ ܙܡܪܐ ܕܝܝ، ܝܛܥܘܢ ܒܬܪ ܡܢܕܝܢ̈ܐ different. ܝܥܢܝ، ܕܐܬܢ ܥܒܕܢ ܙܡܪܬܐ، ܕܐܡܪܢ، ܐܬܢ ܥܒܕܢ ܙܡܪܬܐ، ܐܝ ܟܠܗ ܝܬܘܢ ܥܒܝܕܘ. So، ܐܢܐ ܝܛܥܘܢ ܒܬܪ ܡܢܕܝܢ̈ܐ different. ܦܐ ܐܘܦ ܐܝܐ ܛܘܝ ܠܝ ܐܡܪܝ shawarma on charcoal، ܗܝܟ ܚܕ ܠܝܬ ܠܗ. ܥܒܕ ܠܝ order ܘܕܘܠܗ ܡܛܝܬܐ، ܩܘܕܡܐ ܒܬ ܐܙܠܚ ܡܬܚ ܠܗ ܘܟܠ ܡܢܕܝ ܒܚܝܠܐ ܕܐܠܗܐ ܩܘܪܒܐ ܥܕܢܐ ܦܬܚܚ. ܒܚܝܠܐ ܕܐܠܗܐ، ܒܚܝܠܐ ܕܐܠܗܐ. ܫܪܝܬܐ ܫܝܟܓܘ ܟܠܝܦܘܪܢܝܐ delivery ܝܠܗ؟ تدلل. Uber Eats. ܥܙܝܙܐ، ܥܙܝܙܐ. ܬܘܢܝ، ܐܢ ܠܐ ܝܘܢ ܒܚܠܛܐ ܐܚܘܢܘܟ ܐܝܬ ܗܘܐ ܠܗ ܓܘ ܗܘܠܢܕ restaurant، ܐܢ ܠܐ ܝܘܢ ܒܚܠܛܐ، ܓܝܡܣ؟ ܓܝܡܣ، ܠܐ، ܠܐ، ܠܝܬ ܗܘܐ ܠܗ restaurant. Okay، ܒܣ ܒܚܠܛܢ ܠܐ ܝܗܘܐ، ܠܐ ܝܠܗ ܐܘܐ ܡܢܕܝ، ܠܐ ܝܠܗ. ܗܠܒܬ، ܬܘܢܝ، ܐܢܬ ܝܘܬ businessman، ܐܗܐ ܠܐ ܝܠܗ business ܘܟ ܩܕܡܝܬܐ، ܐܝܬܠܘܟ ܚܕ boutique. ܐܝܬ ܗܘܐ ܠܝ ܒܠܐ ܒܣ ܕܒܝܪܗ، ܝܥܢܝ، I'm sorry، ܝܥܢܝ ܕܘܢܐ ܡܢܕܝܢ̈ܐ ܟܠܗ، ܝܥܢܝ ܡܝܢܘ ܚܕܟܡܐ ܡܢܕܝܢ̈ܐ، ܪܒܐ ܣܘܕܢ̈ܐ، suit ܣܘܕܢ̈ܐ، ܓܘܠܐ ܕܟܠܘܢܝܬ̈ܐ، ܓܘܠܐ ܕܒܟܬܬ̈ܐ ܩܐ ܦܪܬܝܐ، ܐܕܝܐ ܟܠܗ ܟܠܝܠܐ. ܟܠܗ ܕܘܢܐ، ܗܠܒܬ، ܗܠܒܬ ܒܚܙܝܐ ܝܘܚ ܐܕܝܐ ܪܒܐ ܡܢ business ܦܠܛܢܐ، ܝܥܢܝ ܠܐ ܝܢܐ، ܡܢ ܣܒܒ ܐܗܐ pandemic، ܚܝܘܬܐ ܪܒܐ ܫܘܚܠܦܬܐ ܝܠܗ. ܒܫܡܥܚ ܐܗܐ ܡܢܕܝ ܒܫܡܥܐ ܝܘܚ، ܐܝܢܐ ܒܚܕܝܐ ܝܘܚ ܩܕ ܚܕ restaurant ܦܬܚܬ، ܒܚܝܠܐ ܕܐܠܗܐ ܗܘܝܐ ܡܢܬܝܢܬܐ، ܒܚܝܠܐ ܕܐܠܗܐ. ܒܚܝܠܐ ܕܐܠܗܐ. ܬܘܢܝ، ܡܪܝܡ، ܐܝܬܠܢ ܚܕܐ ܬܚܡܢܬܐ ܗܕܝܐ، ܬܝܡܘܢ ܚܕܟܡܐ ܫܚܠܦܚ ܗܘܐ ܡܢܕܪܫ، ܘܒܝܗܒܚ ܩܐ ܬܘܢܝ ܚܕܟܡܐ ܚܒܪ̈ܢܐ، ܐܢܐ ܚܒܪ̈ܢܐ ܐܢ ܝܢܐ ܡܢ ܙܡܪ̈ܝܬܐ ܕܝܗ، ܝܢ ܡܢ ܡܢܕܝܢ̈ܐ ܐܚܪ̈ܢܐ، ܝܢ ܡܢ ܚܝܘܬܐ، ܘܚܙܚ ܬܘܢܝ ܕܐܟܝ ܓܘܘܒ ܩܐ ܕܐܢܐ ܚܒܪ̈ܢܐ ܘܡܠܘܐܐ ܕܒܩܪܚ ܠܗܘܢ. ܒܘܩܪܐ ܩܕܡܝܐ ܩܕ ܐܢ ܒܩܪܢ ܩܐ ܕܝܘܟ، ܐܠܦ ܛܠܝܩܬܐ ܡܘܕܝ ܝܠܗ؟ ܐܠܦ ܛܠܝܩܬܐ ܐܝ ܙܡܪܬܐ ܕܩܡ ܥܒܕܚ ܗܘܐ ܠܗ، ܕܥܡܢܘܐܝܠ ܣܟܢܕܪ ܝܠܗ. ܗܠܒܬ ܪܒܐ ܝܘܢ ܚܕܝܐ ܩܕ ܐܚܘܢܐ ܐܠܝܣ ܣܟܢܕܪ ܩܡ ܫܪܟ ܠܝ ܓܘ ܕܗܝ ܙܡܪܬܐ، ܩܡ ܦܪܫ ܠܝ ܐܢܐ ܘܡܝܩܪܐ ܐܚܘܢܐ ܥܙܝܙܐ ܛܠܐܠ ܓܪܝܫ. ܩܡ ܙܡܪܚ ܠܗ ܘܗܠܒܬ ܩܡ ܫܡܥܝܬܘܢ ܠܗ، ܚܕ ܡܢܕܝ، ܚܕ ܫܘܠܐ ܪܒܐ ܪܒܐ ܣܘܕܢܐ. I'm proud to be in a part of it. ܢܝܫܘܟܘܢ ܡܘܕܝ ܝܗܘܐ ܡܢ ܕܐܗܐ ܙܡܪܬܐ؟ ܐܝܟܐ ܒܥܝܬܘܢ ܡܛܝܬܘܢ ܗܘܐ ܒܕܗܝ ܙܡܪܬܐ؟ ܐܓܪܬܘܟܘܢ ܡܘܕܝ ܝܗܘܐ؟ ܢܝܫܢ ܝܗܘܐ بأنه ܐܝ ܙܡܪܬܐ ܡܡܛܚ ܠܗ ܩܕ ܫܡܥܝ ܠܗ، ܝܥܢܝ ܩܕ ܫܡܥܝ ܠܗ، ܝܥܢܝ، ܝܕܥܝܬܘܢ ܟܠܘܟܘܢ ܥܡܢܘܐܝܠ ܣܟܢܕܪ ܝܗܘܐ ܚܕ ܐܘܡܢܐ ܪܒܐ ܪܒܐ ܝܕܝܥܐ ܘܝܥܢܝ ܐܚܪܢܐ ܐܠܗܐ ܡܢܚ ܠܗ، ܩܕ ܩܡ ܡܡܛܚ ܠܗ ܒܐܘܪܚܐ ܕܝܢ ܐܚܢܢ، ܐܢܐ ܘܛܠܐܠ ܘܐܠܝܣ ܣܟܢܕܪ. ܡܪܝܡ؟ ܚܘܒܐ ܡܘܕܝ ܝܠܗ ܩܐ ܬܘܢܝ ܓܒܪܝܠ؟ ܚܘܒܐ طبعا ܝܠܗ ܟܠ ܡܢܕܝ، ܝܥܢܝ، you know، ܐܢ ܚܕ ܠܐ ܗܘܐ ܠܗ ܚܘܒܐ ܠܝܬ ܠܗ، ܝܥܢܝ ܠܝܬ ܠܗ ܪܘܚܐ. Okay؟ ܐܢ ܚܕ ܠܐ ܗܘܐ ܠܗ ܚܘܒܐ ܠܝܬ ܠܗ ܪܘܚܐ. So ܝܠܗ ܟܠ ܡܢܕܝ ܒܚܫܒܢ، ܐܘܢ ܝܠܗ ܬܡܐ. ܐܘܢ ܗܘܝ ܓܘܓܐ. ܐܘܢ ܚܘܒܐ ܝܠܗ ܠܒܐ. ܬܘܢܝ، ܒܝܡܐ ܡܘܕܝ ܝܠܗ ܩܐ ܐܡܢܐ؟ ܒܝܡܐ ܝܠܗ، ܐܢܐ ܟܣܠܝ ܝܠܗ ܩܢܟܐ. ܝܥܢܝ ܡܐܟ ܕܐܟܝ ܕܥܒܕܐ ܠܗ respect ܩܐ ܩܢܟܐ ܓܘ ܥܘܡܪܐ، ܐܢܐ ܝܘܢ ܗܕܟ. ܓܪܓ ܥܒܕܢ respect ܩܐ ܕܗܘ ܒܝܡܐ ܕܝܢܐ ܐܢܫ̈ܐ ܡܝܘܝ ܒܙܡܪܐ، ܓܪܓ ܥܒܕܢ respect، ܓܪܓ ܥܒܕܢ، ܝܥܢܝ ܓܪܓ ܫܘܠܝ ܥܒܕܢ 100 ܓܘ 100، ܠܐ ܒܥܝܢ ܗܝܟ ܚܕ، ܗܠ ܐܕܝܘܡ ܝܘܡܐ ܐܢܐ، ܝܥܢܝ ܐܢܐ ܟܡܐ ܫܢ̈ܐ ܒܙܡܪܢ ܘܒܚܫܒܢ ܒܩܪܘܢ ܐܢܐ، ܝܥܢܝ ܐܢ ܒܩܪܝܬܘܢ ܠܐ ܝܠܗ ܦܠܝܛܐ ܚܕ ܡܢ party ܕܝܝ ܘܠܐ ܚܕ ܦܠܝܛܐ ܡܢ ܐܢܐ ܐܡܝܪܐ ܩܠܐ ܠܐ ܝܠܗ ܨܦܝܝ، ܬܘܢܝ ܠܐ ܝܠܗ ܙܡܝܪܐ ܨܦܝܝ، ܠܐ ܝܠܗ ܒܣܝܡܐ، ܠܐ ܝܠܗ ܡܘܚܡܠܐ، ܝܥܢܝ complain ܠܝܬ ܠܝ ܟܘ ܐܢܐ. So ܟܡܐ ܕܥܒܕܢ respect ܩܐ ܒܝܡܐ ܕܝܝ، ܐܢܫ̈ܐ ܒܬ ܥܒܕܝ ܠܝ respect. ܡܘܕܝ ܝܠܗ ܙܡܪܬܘܟ ܩܕ، ܗܠܒܬ ܩܐ ܚܕ ܙܡܪܐ ܐܣܩܠܐ ܓܘܘܒܬܐ، ܡܢ ܣܒܒ ܟܠ ܚܕ ܙܡܪܬܐ ܐܝܬ ܠܗ ܚܕ ܫܘܦܐ ܓܘ ܠܒܐ ܕܝܘܟ. ܐܝܡܢܝ ܝܠܗ ܙܡܪܬܐ ܕܡܢ ܟܠ ܒܙܘܕܐ ܟܐ ܡܚܒܬܐ؟ ܚܝܠܝ ܝܕܥܬܘܢ ܟܠܘܟܘܢ ܐܢܐ ܪܒܐ ܙܡܪܢ ܝܘܢ ܐܓܣܝ. ܗܐ. ܘܐܢܐ ܩܝܡܢ ܕܐܟܝ ܕܐܡܪܝ، ܠܙܡܪ̈ܝܬܐ ܕܝܘܢ ܐܓܣܝ، ܕܡܝܟܢ ܠܙܡܪ̈ܝܬܐ ܕܝܘܢ ܐܓܣܝ. ܝܘܢ ܐܓܣܝ ܝܠܗ ܚܕ ܡܢܕܝ ܟܣܠܝ ܪܒܐ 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 ܓܘܪܐ. ܡܘܕ ܙܡܪܬܐ ܕܒܥܝܬܘܢ ܝܕܥܢܗ. ܒܘܫ ܝܕܥܢ ܙܡܪ̈ܝܬܐ ܕܝܘܢ ܐܓܣܝ ܡܢ ܝܘܢ ܐܓܣܝ. ܗܘ ܦܪܫܬ ܠܢ ܚܕ ܙܡܪܬܐ ܡܢ ܙܡܪ̈ܝܬܐ ܕܝܘܢ ܐܓܣܝ ܗܕܝܐ، ܐܬ ܡܘܝܐ ܠܘܟ ܠܓܢܘܟ ܬܘܢܝ. Okay. ܗܘܝܐ ܕܐ ܕܘܢܝܐ ܟܠܝܐ ܗܘܐ، ܚܝܘܬܐ ܚܕܬܐ ܫܪܝܐ ܗܘܐ، ܗܘܝܐ ܕܥܪܢ ܗܘܐ ܠܕܗܝ ܝܘܡܢ̈ܐ، ܐܢ ܝܘܡܢ̈ܐ ܕܙܥܘܪܘܬܐ. ܥܝܢܘ ܐܝܟ ܫܡܝܐ ܨܦܝܐ، ܠܐ ܫܒܩܢ ܗܘܐ ܝܘܢܝ ܗܘܐ، ܥܠ ܐܘܪܚܐ ܕܚܫܬܐ ܘܠܐ ܕܝܪܬܐ، ܠܐ ܫܒܩܢ ܗܘܐ ܕܡܢܝ ܗܘܐ. ܗܘܝܐ ܕܐܗܐ ܕܘܢܝܐ ܟܠܝܐ ܗܘܐ. ܗܐ ܒܠܐ ܗܘܝܐ ܗܘܝܐ ܕܐܗܐ ܕܘܢܝܐ ܟܠܝܐ. ܦܪܦܚ ܕܝܐ. ܕܘܙ ܡܢ. ܠܐ، ܐܕܝܐ ܫܘܪܝ ܠܗ ܒܘܫ ܚܪܒܐ ܗܘܝܐ ܝܠܗ ܐܕܝܐ، ܚܙܚ ܐܝܡܢ ܦܪܩܚ ܡܢܗ. ܐܡܪܢܘܟ، James Gabriel. James Gabriel ܝܠܗ ܐܚܘܢܝ، ܐܚܘܢܝ ܓܘܪܐ. ܗܐ، ܝܠܗ ܘܝܠܗ ܚܕ ܡܚܘܪܐ. ܐܗܐ، ܝܠܗ ܡܚܘܪܐ ܘܝܠܗ musician. ܗܠܒܬ James ܟܐ ܡܚܐ drums، bass، guitar، keyboard، ܟܐ ܟܬܒ ܟܠ ܡܢܕܝ، ܘܟܐ ܙܡܪ 13 language. 13. ܒܣ ܡܓܢܐ. Wow، wow. ܗܐ. ܡܪܝܡ؟ ܩܠܐ ܕܩܪܢܐ. ܗܐ. ܡܘܕܝ ܝܠܗ ܐܝܐ، ܡܘ ܡܕܟܘܪܘܟ ܝܠܗ؟ ܩܠܐ ܕܩܪܢܐ ܗܠܒܬ ܐܝܐ ܚܕ ܚܒܪܝ ܩܡ ܝܗܒܠ ܗܘܐ ܠܗ ܩܐܠܝ. ܐܢܐ ܚܫܒ ܠܝ، ܝܥܢܝ، ܗܘ ܚܒܪܢܐ ܕܝܗ ܗܘܐ ܦܠܛ ܠܗ، ܝܥܢܝ ܗܘ ܡܚܒ ܠܗ. ܗܐ. ܚܠܛ ܠܗ ܩܠܝ. ܠܐ، ܠܐ، ܗܠܐ، ܠܐ، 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 ܠܐ ܚܕ ܥܙܝܙܐ ܦܩܕ. ܗܐ. ܦܠܛ ܠܗ ܐܢܐ، ܦܠܛ ܠܗ ܗܘ، ܝܥܢܝ ܡܚܒ ܗܘܐ ܠܗ ܐܝܐ ܙܡܪܬܐ ܘܩܡ ܝܗܒܠ ܠܗ ܩܐܠܝ ܘܩܡ ܥܒܕܢ ܠܗ arrange ܘܟܠ ܡܢܕܝ ܦܪܩ ܠܝ ܘܩܡ ܙܡܪܢ ܗܘܐ ܠܗ ܓܘ ܕܗܘ CD ܩܕܡܝܐ. ܬܘܢܝ، ܠܐ ܚܕ، ܬܪܝ، ܬܠܬܐ، ܐܪܒܥܐ، ܐܝܢܐ 5 ܓܘ 100. ܡܘܕܝ ܝܠܗ 5 ܓܘ 100؟ ܓܘ 100 ܒܝܗܒܢ ܐܬܢ ܓܘ ܚܘܒܐ. والله ܩܡ ܡܢܫܚ ܠܗ ܙܡܪܝܬܐ ܒܨܠܝܒܐ. ܝܥܢܝ، ܐܝ ܚܫܝ ܟܬܝܒܐ. ܐܝܐ ܟܘܪܘܢܐ. ܗܐ، ܩܐ ܗܕܟ ܕܬ ܐܝܐ ܟܘܪܘܢܐ ܗܕܟ ܥܒܕ ܠܗ ܒܪܝܫܢ. ܒܬܪ ܚܒܪ̈ܢܐ، ܒܬܪ ܚܒܪ̈ܢܐ ܙܡܪܝܬܐ. ܗܐ، ܐܝܐ ܝܠܗ ܡܢ ܚܒܪ̈ܢܐ ܕܘܝܕ ܒܪܟܘ ܘܗܘܙܐ ܕܝܗ. 5 ܓܘ 100 ܒܝܗܒܢ، ܝܥܢܝ 5 ܓܘ 100. ܒܥܝܢ ܒܩܪܢ ܡܢ ܕܘܝܕ ܒܪܟܘ، ܩܡܘ 5، ܩܡܘ ܠܐ 10، ܩܡܘ ܠܐ 15، ܩܡܘ 5؟ ܡܪܝܡ، ܐܢ ܐܡܪ ܗܘܐ 10، ܠܐ، ܘܐܢ ܝܗܒܠ ܗܘܐ ܠܗ 10، ܒܐܡܪܝ ܗܘܐ ܩܡܘ 10، ܘܐܢ 15، ܩܡܘ 15. ܗܪ ܩܡܘ ܝܠܗ ܒܪܘ ܒܪܘ، ܠܐ. So 5 ܨܦܝܝ ܝܠܗ، ܡܠܝܢܬܐ ܝܠܗ، ܠܐ ܝܠܗ ܪܒܐ ܚܪܒܐ، ܗܐ. ܠܐ ܝܠܗ ܪܒܐ ܚܪܒܐ. ܬܘܢܝ، ܚܕܟܡܐ ܬܢܝ ܠܢ ܒܘܬ ܐܝܐ ܠܐ ܝܠܗ ܗܠܐ. ܩܕ ܐܙܠܚ ܚܪܬܐ ܡܫܡܥܚ ܠܗ. ܗܐ، ܠܐ، ܐܝ ܐܬܝ ܠܕܝܬ ܒܣܦܪܐ، ܠܐ؟ ܐܝܐ ܐܡܪܢ ܚܕ ܐܢܐ، ܝܥܢܝ ܚܕ ܡܚ، ܠܐ ܝܕܥܢ joke ܝܗܘܐ، ܠܐ ܝܕܥܢ ܐܢܐ ܚܕ ܥܕܢܐ ܕܘܠܗ ܐܬܝ ܓܘ ܚܠܘܠܐ ܓܘ ܐܘܣܬܪܠܝܐ. ܚܕ ܐܘܣܬܪܠܝܐ، ܚܕ ܕܘܠܗ ܝܬܝܒܐ ܕܘ ܚܙܝܐ ܗܘ ܠܐ ܝܠܗ ܣܘܪܝܐ. ܗܪ ܕܘ ܝܬܝܒܐ ܓܘ ܫܘܩܐ ܒܝܝ. ܗܐ، ܕܘ ܝܬܝܒܐ ܓܘ ܫܘܩܐ ܒܝܝ، ܕܘ ܓܘ ܫܘܩܐ ܒܝܝ. ܒܚܪܬܐ ܠܐ ܗܘܐ ܠܗ ܐܢܐ break time، ܨܠܐ ܠܢ. ܗܐ، ܚܫ ܠܝ ܗܕܟܐ ܘܩܘܪܒܢܝ ܠܡܝܙ ܕܝܗ. ܐܝܬ ܗܘܐ ܚܕ ܝܕܥܢ ܗܘܐ ܠܗ، ܗܡܙܡ ܠܝ، ܐܡܝܪܝ cousin، ܐܘ ܡܢܝ ܝܠܗ ܚܙܝܬ ܪܒܐ ܝܠܗ ܓܘ ܫܘܩܐ ܒܝܝ. ܐܡܝܪܗ ܐܢܫܐ ܕܘܠܗ ܒܣ ܒܥܝ ܫܡܥ ܠܗ ܐܝܐ ܠܐ ܝܠܗ ܗܠܐ. ܐܡܝܪܝ ܩܡܘ ܣܘܪܝܐ ܝܠܗ؟ ܐܡܝܪܗ ܠܐ، ܐܘܣܬܪܠܝ ܝܠܗ. ܐܡܝܪܝ ܩܐܠܗ okay، ܕܝ ܙܡܪܢ ܩܐܠܗ. ܐܕܝܐ ܕܝܠܗ ܡܢ ܕܐܢ ܬܬܒܬܢ ܒܣܦܪܢ ܐܝܐ ܠܐ ܝܠܗ ܗܠܐ، ܟܠ ܡܢܕܝ ܐܬܐ ܠܗ ܘܐܝܐ ܗܠܐ ܠܐ ܐܬܐ ܠܗ. ܘܐܝ ܠܐ ܝܠܗ ܗܠܐ، ܐܢ ܠܐ ܫܡܥܚ ܠܗ ܐܝܐ ܠܐ ܝܠܗ ܗܠܐ، ܠܐ؟ ܐܝ، ܒܚܫܒܢ ܐܙܠܚ ܡܫܡܥܚ ܠܗ ܙܡܪܬܐ. ܦܩܕ. Okay، ܦܪܕܪܝܟ، ܐܢ ܗܙܪ ܝܘܬ ܐܙܠܚ ܚܙܚ ܠܗ. ܐܘܪܚܐ ܚܙܐ ܠܝ ܚܬܐ، ܡܪܝ ܕܡܢܛܩܬܐ، ܡܘܚܢܐ ܚܙܢ ܦܬܐ، ܡܪܐ ܝܠܐ ܫܠܝ، ܐܝܐ ܠܐ ܝܠܗ ܗܠܐ، ܠܒܝ ܦܝܫܠܗ ܒܠܐ، ܡܘܪܫܝ ܠܗ ܩܠܐ، ܦܠܘܛ ܩܡ ܬܪܚܙܝ. ܠܐ ܡܪܝ ܩܡܘܕܝ ܝܘܬ ܗܕܟܐ ܝܠܐ ܫܕܘܢܝ، ܠܐ ܟܠܝ ܐܪ ܬܘܢܝ، ܒܩܪܢ ܐܝܐ ܠܐ ܝܠܗ ܗܠܐ. ܐܝܐ ܠܐ ܝܠܗ ܗܠܐ. ܩܐ ܬܠܬܐ ܡܢܕܝܢ̈ܐ ܓܘ ܚܝܘܬܘܟ ܐܡܪܬ ܐܝܐ ܠܐ ܝܠܗ ܗܠܐ. ܩܐ ܬܠܬܐ ܡܢܕܝܢ̈ܐ، ܡܘܕܝ ܝܢܐ ܐܢܐ ܬܠܬܐ ܡܢܕܝܢ̈ܐ؟ ܫܒܘܩ ܡܢ ܟܘܪܘܢܐ، ܣܒܒ ܡܓܕ ܗܘܡܙܡ ܠܢ ܒܘܬ ܟܘܪܘܢܐ، ܠܐ ܒܥܝܚ ܐܚܪܢܐ ܫܡܥܚ ܒܘܬ ܕܝܗ ܗܝܟ ܡܢܕܝ. ܐܝܢܐ ܬܠܬܐ ܡܢܕܝܢ̈ܐ ܐܢ ܐܬܝ ܠܒܠܘܟ، ܩܕ ܐܡܪܬ ܠܐ، ܐܝܐ ܠܐ ܝܠܗ ܗܠܐ. ܡܢܕܝ ܩܕܡܝܐ، سفر. ܝܥܢܝ ܐܢܐ ܝܕܥܬ ܪܒܐ ܨܦܝܝ، ܪܒܐ، ܝܥܢܝ ܡܚܒܢ ܗܘܐ سفر، ܐܙܠܢ ܗܘܐ ܐܬܢ ܗܘܐ ܐܢܐ. ܗܠܒܬ ܐܡܝܪܢ ܐܢ ܦܬܚܐ ܟܠܗ سفر، ܟܠ ܡܢܕܝ ܗܘܐ okay. ܡܢ ܗܡܠܬܘܢ ܗܠ ܬܘܪܢܬܘ ܝܠܗ 45 دقيقة ܒܛܛܢܒܠ، ܕܐܙܠܢ ܒطيارة. ܒܘܬ ܕܝܢ ܡܘܚܢܝܐ ܒطيارة. ܡܘܚܢܝܬ ܡܢܗ، ܗܐ؟ ܐܝܐ ܠܐ ܝܠܗ ܗܠܐ ܘܬܘܬܢ ܓܘ ܒܝܬܐ، ܠܐ ܝܘܢ ܝܠܝܦܐ ܬܘܢ ܓܘ ܒܝܬܐ، ܝܠܝܦܢ ܗܪ ܦܠܛܢ ܐܙܠܢ ܐܬܢ ܐܢܐ، ܗܕܝܐ ܠܝܬ ܗܝܟ ܕܘܟܬܐ ܐܙܠܚ، especially ܝܕܥܝܬܘܢ ܟܢܕܐ ܕܝ ܒܬ ܐܬܝܐ ܬܠܓܐ، ܐܚܪܢܐ ܠܝܬ ܦܠܛܐ. ܬܘܝܐ ܐܝܐ ܠܐ ܝܠܗ ܗܠܐ. ܚܕ ܡܢܕܝ ܐܚܪܢܐ. ܚܠܘܠܢ̈ܐ، ܚܠܘܠܢ̈ܐ. ܝܥܢܝ ܡܘܚܢܝ ܠܝ ܗܕܟܐ ܐܢܫ̈ܐ ܓܡܝܥܐ، ܪܩܕܐ ܟܠܗ بدون mask، بدون ܐܢܐ، بدون، ܝܥܢܝ ܪܒܐ ܠܐ ܝܠܗ ܗܠܐ. ܐܢܐ ܬܠܬܐ ܒܝܬ، 300 ܠܐ ܝܠܗ ܗܠܐ، ܠܐ ܚܕ ܘܠܐ ܬܪܝ. ܝܠܐ، ܗܠ ܩܕܡܬܐ، ܗܠ ܩܕܡܬܐ. ܬܘܢܝ، ܒܚܙܝܐ ܩܕ ܟܠ video clip ܕܝܘܟ ܝܠܗ ܚܕܟܡܐ ܦܪܝܫܐ ܡܢ ܕܗܘ video clip ܐܚܪܢܐ. ܗܡܙܡܚ ܚܕܟܡܐ ܒܘܬ ܡܢ ܦܪܨܘܦܐ ܓܒܐ. ܐܕܝܐ ܚܙܐ ܠܢ ܩܕ ܠܝܬ ܗܘܐ ܠܘܟ ܠܐ ܕܩܢܐ، ܠܐ ܣܡܒܝܠܐ، ܠܐ ܡܢܕܝ. So ܟܡܐ ܝܠܗ ܐܢܢܩܝܬܐ ܩܕ ܐܡܢܐ ܓܪܓ ܐܡܝܢܐܝܬ ܫܚܠܦ ܡܢ ܕܗܘ ܦܨܠܐ ܕܦܠܛ ܓܘܗ ܩܕ ܠܐ، ܒܠܟܐ ܩܕ ܝܒܪܐ ܫܘܚܠܦܐ. ܝܠܗ ܐܢܢܩܝܬܐ ܗܡܢܬ ܒܕܐܗܐ ܡܢܕܝ ܝܢ ܠܐ ܐܚܟܝ ܗܘܝܬܐ ܝܠܗ ܗܕܟܐ ܡܢ ܢܓܣܬܢ صدفة ܝܥܢܝ؟ ܠܐ، ܓܪܓ ܗܪ ܥܒܕܬ ܚܕ ܫܘܚܠܦܐ، ܓܪܓ ܝܥܢܝ، ܐܘܦ ܐܢܬ ܝܥܢܝ، ܐܢ ܟܠܝܬܘܟ ܠstage، ܐܢ ܕܝܘܟ، ܠܒܫܬܘܟ، ܟܠ ܡܢܕܝ يأثر، ܝܥܢܝ، ܐܘ ܐܢ ܡܢܕܝܢ̈ܐ ܐܝܬܠܗ ܐܝܛܠܝ دور ܓܘ ܚܝܘܬܐ ܕܙܡܪܐ. So، ܝܥܢܝ، ܥܒܕ ܠܢ ܐܝ ܕܩܢܐ، ܩܡ ܠܚܡܐ ܠܝ ܚܕܟܐ، ܐܡܪܝ ܝܠܐ ܦܝܫܚ ܒܝܗ. ܗܕܝ ܕܡܘܩܪܛܐ ܟܘܣܝ، زين. ܕܡܘܩܪܛܐ ܟܘܣܝ ܚܕ ܠܝܬ ܠܢ ܫܘ ܡܢܕܝ ܥܒܕܚ. ܐܝܢܐ ܗܡܘܢܐ ܝܘܢ ܩܕ ܫܘܚܠܦܐ ܝܠܗ ܐܢܢܩܝܐ. ܠܐ، ܠܐ، ܦܩܕ، ܦܩܕ ܡܪܝܡ. ܫܘܚܠܦܐ ܝܠܗ ܐܢܢܩܝܐ. ܡܘܕܟܪܘܟ ܒܘܬ stage، ܐܢܐ ܠܒܫܬܘܟ ܥܠ stage ܚܙܢܐ ܦܪܝܫܬܐ ܝܠܗ ܘܪܒܐ ܟܐ ܡܚܒܢܐ. ܐܝܬܠܘܟ ܚܕ style ܦܪܝܫܐ ܘܓܘܠܘܟ ܪܒܐ ܫܦܝܪ̈ܐ ܗܘܝ. ܐܢܝ ܓܘܠܘܟ ܟܐ ܡܠܚܡܬܘܢ ܥܠ ܕܗܝ ܡܫܬܘܬܐ، ܡܠܚܡܬܘܢ ܥܠ ܟܠܘܚܬܢܐ، ܡܢܝ ܝܢܐ ܘܡܘܕܝ ܝܢܐ، ܝܢ ܟܘܡܐ ܕܐܢܬ ܒܚܫܒܬ ܩܕ ܒܥܝܬ ܠܒܫܬ ܠܒܫܬ ܘܐܣܩܬ ܥܠ ܒܝܡܐ؟ ܕܐܟܝ ܦܪܫܬ ܓܘܠܘܟ؟ ܗܪ ܐܝܢ ܐܛܠܐ ܝܥܢܝ، ܕܐܟܝ ܕܐܡܪܚ، ܐܚܪܢܐ ܚܙܢ مثلا ܚܠܘܠܐ ܕܐܟܝ ܝܠܗ، ܓܘܪܐ ܝܠܗ، ܗܕܟܐ ܝܠܗ، ܐܢܐ ܝܠܗ، حسب، ܐܚܪܢܐ ܕܐܟܝ ܕܗܘܢ ܐܢܐ، مثلا، ܘܝܛܥܢ ܐܢܐ ܪܒܐ، مثلا، ܐܙܠܢ ܚܙܢ ܡܢܕܝܢ̈ܐ ܐܢܐ، ܚܙܢ ܚܕ ܡܢܕܝ ܚܕܬܐ، ܚܙܢ ܚܕ ܡܢܕܝ ܚܕܬܐ ܘܦܪܝܫܐ ܗܝܟ ܚܕ ܠܐ ܠܒܝܫܐ، ܡܘܕܝ ܫܡܗ، ܟܐ ܫܩܠܢ. ܟܐ ܛܥܢ ܚܕ ܡܢܕܝ ܦܪܝܫܐ. ܬܘܢܝ، ܐܝܡܢ ܫܡܘܟ ܫܘܪܐ ܠܗ ܦܠܛܐ، ܪܒܐ ܐܢܫ̈ܐ ܚܫܒܝ ܗܘܘ ܩܕ ܐܝܬ ܗܘܐ ܠܘܟ ܚܙܡܝܘܬܐ ܝܢ ܐܝܬ ܗܘܐ ܒܪܘܢܐ ܕܙܡܪܐ ܡܘܚܒܐ ܣܪܓܘܢ ܓܒܪܝܐܝܠ. ܘܐܝܡܢ ܡܘܕܥ ܠܢ ܩܕ ܐܢܬ ܒܬ ܗܘܬ ܐܪܚܐ ܕܝܢ، ܪܒܐ ܐܢܫ̈ܐ ܒܘܩܪܗܘܢ ܡܢܢ ܩܕ ܝܠܗ ܒܪܘܢܐ ܕܣܪܓܘܢ ܓܒܪܝܐܝܠ. ܠܐ ܝܘܬ ܒܪܘܢܐ ܕܣܪܓܘܢ ܓܒܪܝܐܝܠ، ܐܝܢܐ ܠܐ ܝܘܚ ܒܝܕܥܝܐ ܩܕ ܐܝܬܠܘܟܘܢ ܚܙܡܝܘܬܐ ܝܢ ܗܪ ܗܕܟܐ ܒܣ تشابه أسماء. ܠܐ، ܒܣ تشابه أسماء. ܫܡܐ ܕܒܒܝ ܝܠܗ ܓܒܪܝܐܝܠ ܘܒܣ تشابه أسماء ܝܠܗ. ܗܐ، ܗܠܒܬ، ܝܥܢܝ last name ܕܝܝ ܝܠܗ ܗܘܠ، ܒܣ ܝܥܢܝ ܕܐܟܝ ܕܐܡܪܝ، ܓܒܪܝܐܝܠ ܝܠܗ ܒܘܫ ܗܕܟܐ، ܒܘܫ، ܗܢܐ، ܕܐܟܝ ܕܐܡܪܝ ܐܝܬ ܒܝܗ musical، ܗܐ. ܒܣ ܝܥܢܝ ܠܐ، ܠܐ، ܐܢܐ ܝܘܢ ܬܘܢܝ ܓܒܪܝܐܝܠ، ܓܒܪܝܐܝܠ ܗܘܠ. ܬܘܢܝ، ܡܐܟ ܐܡܢܐ ܙܡܪܐ، ܬܚܡܢܬ، ܟܬܒܬ ܬܚܡܢܬ ܥܡ ܓܢܘܟ ܦܪܝܫܐܝܬ ܐܕܝܐ ܩܕ ܟܘܪܘܢܐ ܐܚܪܢܐ ܚܕ ܫܘܠܐ ܠܝܬ ܠܢ ܫܒܘܩ ܡܢ ܬܚܡܢܬܐ، ܩܕ ܐܢܬ ܚܕ ܝܘܡܐ ܒܬ ܟܠܬ ܡܢ ܙܡܪܐ؟ ܬܚܡܢܬ ܥܠ ܕܗܘ ܝܘܡܐ؟ ܠܐ ܡܨܢ، ܠܐ، ܠܐ ܡܨܢ. ܠܐ، no way. ܝܥܢܝ، ܐܢܐ ܐܝܡܢ ܒܟܠܢ، ܕܘܢ ܒܝܕܥܝܐ، business ܕܝܝ ܕܘܠܗ ܚܫܐ down، ܠܝܬ ܚܠܘܠܢ̈ܐ، ܐܢܫ̈ܐ ܠܐ ܝܢܐ ܡܚܘܒܝ ܠܗ ܛܡܐ، ܢܝܚܐ ܢܝܚܐ ܒܓܪܫܢ ܓܢܝ. ܗܐ، ܗܝ ܥܕܢܬܐ ܕܘܙ ܡܢ ܕܘܙ ܒܟܠܢ. ܗܐ، ܒܣ ܝܥܢܝ ܚܝܘܬܐ ܕܘܠܗ ܐܢܫ̈ܐ ܡܚܘܒܢ ܘܕܘܟ ܦܠܚܐ ܩܐܠܗ ܕܐܟܝ ܕܝܢܐ ܐܢܝ ܝܗܒܠܢ ܐܘܦ ܐܚܢܢ ܗܕܟ ܒܝܗܒܚ ܠܗܘܢ. ܬܘܢܝ، ܟܡܐ ܣܙܓܪܬ ܩܕ ܐܡܢܐ ܓܪܓ، ܦܪܝܫܐܝܬ ܓܘ business ܕܝܘܟܘܢ ܩܕ ܡܫܬܘܝܬ̈ܐ، ܚܠܘܠܢ̈ܐ، ܚܕܘܝܬ̈ܐ، ܟܡܐ ܓܪܓ ܡܪܕܝܬ ܥܠ ܕܗܘ ܡܢܕܝ ܕܐܢܝ ܐܢܫ̈ܐ ܕܒܠܟܐ ܒܥܝ ܠܗ ܡܢܘܟ، ܐܢ ܝܠܗ ܡܢ ܠܫܢ̈ܐ ܦܪ̈ܝܫܐ، ܡܢ ܙܡܪ̈ܝܬܐ ܦܪ̈ܝܫܐ، ܟܡܐ ܐܝܬܢ ܐܗܐ، ܡܨܚ ܐܡܪܚ ܩܛܥܬܐ ܕܒܫܩܠܐ ܝܬܘܢ ܐܢܬ ܘܒܠܟܐ ܟܠܘ ܚܬܢܐ؟ ܡܨܬ ܐܝܟ ܐܡܢܐ، ܝܥܢܝ، ܐܝܬܠܘܟ ܕܪܩܘܒܠܝܘܬܐ ܩܕ ܒܠܫܢ̈ܐ، ܒܠܥܙܐ ܦܪ̈ܝܫܐ، ܒܡܘܣܝܩܐ ܦܪܝܫܬܐ، ܝܢ ܠܐ؟ ܠܐ، ܠܐ، ܟܘ ܡܢܕܝ ܠܝܬ ܠܝ. ܐܢܐ ܠܐܟܐ ܟܐ ܙܡܪܢ ܗܘܐ ܚܠܘܠܢ̈ܐ ܕܠܒܢܢܝ̈ܐ، ܝܥܢܝ ܠܒܢܢܝ̈ܐ ܕܠܒܢܢ. ܡܢ ܫܪܝܬܐ ܘܗܠ ܦܪܩܬܐ. ܟܐ ܙܡܪܢ ܚܠܘܠܐ ܕܥܝܪܩܢܝ̈ܐ ܕܝܢ، ܝܥܢܝ ܐܢܬ ܥܝܪܩܢܝ̈ܐ، ܟܠ عربي، ܡܢ ܫܪܝܬܐ ܗܠ ܦܪܩܬܐ. ܝܥܢܝ ܐܝܬܠܝ، ܝܥܢܝ ܡܨܢ ܙܡܪܢ ܚܠܘܠܐ كامل مكمل ܘܟܠܗ ܦܠܛܝ ܚܕܝܐ. ܚܕ ܝܘܡܐ ܚܕ ܒܪܬܐ ܐܬܐ ܠܗ ܐܡܪܐ ܩܐܠܝ، أنت لبناني؟ ܐܡܪܝ ܩܐܠܗ لا، أنا عراقي. ܐܡܪܐ لا، لا، عن جد أنت لبناني؟ ܐܡܪܝ لا والله أنا عراقي. بعدين ܐܡܪܐ ܩܐܠܝ لا، بتغني فيروز، بتغني ملحم بركات. ܐܡܪܝ والله العظيم أنا عراقي، تريدين أحكي وياك عراقي؟ So ܐܡܪܐ ܗܐ، أنت عراقي. ܦܐ، ܝܥܢܝ ܙܡܪܢ ܠܗܘܢ ܟܠܗ ܐܢܐ ܠܫܢ̈ܐ ܙܡܪܢ ܠܗܘܢ. ܗܘ ܙܡܪܬ ܠܢ ܚܕ ܡܢܕܝ، ܬܘܢܝ. ܠܐ ܡܘܙܡܪܢ ܩܐ ܕܝܘܟ ܕܝܘ ܪܒܐ ܣܒܒ ܝܕܥܢ ܝܠܗ ܥܕܢܐ ܡܘܪܩܢܬܐ ܝܠܗ. ܗܪ ܗܡܙܘܡܚ. ܐܝܢܐ ܗܪ ܢܝܚܐ ܢܝܚܐ، ܗܪ ܢܝܚܐ ܢܝܚܐ ܗܡܙܡ، ܩܕ ܠܐ ܡܪܫܚ ܠܗܘܢ. ܚܙܝ ܐܢܬ ܡܘ ܡܚܒܬ، ܡܘܕܟܪܘܟ ܡܠܚܡ ܒܪܟܬ، ܐܢܐ ܡܚܒܢ ܩܐ ܡܠܚܡ ܒܪܟܬ ܪܒܐ. ܡܠܚܡ. ܝܢ ܚܕ ܡܢܕܝ ܐܚܪܢܐ ܐܢܬ ܒܥܝܬ ܟܝܦܘܟ. ܐܘܦ ܓܘܪܓ ܘܣܘܦ ܟܘ ܡܕܒܝܐ ܐܢܬ. روحي انت، لا حد قبلك ولا بعدك انت، انت نهاري، ليل انتظاري، انت نهاري، ليل انتظاري، حديثي كله عنك انت. ܬܘܢܝ، ܗܘܝܬ ܒܣܝܡܐ ܪܒܐ. ܐܝܬܢ ܚܕ ܒܘܩܪܐ ܠܐܟܐ ܒܐܬܝܐ ܝܠܗ ܡܢ ܡܝܩܪܐ ܡܚܘܪܐ ܝܫܘܥ ܐܕܡ، ܩܕ ܒܩܘܪܐ ܝܠܗ ܬܪܝ ܓܗ̈ܐ: ܐܝܬܠܘܟ ܙܡܪ̈ܝܬܐ ܕܐܘܡܬܐ؟ ܙܡܝܪܬ ܩܐ ܐܘܡܬܐ ܝܢ ܠܐ؟ ܐܝܬܠܝ، ܗܐ، ܐܝ ܕܐܡܝܪܝ ܩܐܠܘܟ، ܩܠܐ ܕܩܪܢܐ، ܙܡܝܪܢ. ܗܐ، ܘܐܝܬܠܝ ܐܚܪܬܐ، ܒܚܫܒܢ ܠܐ ܝܬܘܢ ܫܡܝܥܐ. ܐܝ ܕܠܐ ܒܥܝܢܘܢ ܐܢܐ ܚܝ̈ܐ، ܠܐ ܒܥܝܢܐ ܐܝܐ ܕܘܢܝܐ. ܐܝܐ ܒܚܫܒܢ ܠܐ ܝܬܘܢ ܫܡܝܥܐ. ܐܢܐ ܠܐ ܝܘܢ ܫܡܝܥܬܐ. ܒܚܫܒܢ ܡܬܢܐ ܩܐܠܘܟܘܢ ܓܘ Facebook ܒܚܪܬܐ. Okay. ܩܡܘܠܐ، ܩܡܘܠܐ. ܗܠܒܬ ܐܚܢܢ ܡܛܝܢܚ ܡܢܬܐ ܡܢ ܟܠ ܦܪ̈ܓܢܐ ܕܗܘܝܐ ܝܢܐ ܥܡܢ، ܫܕܘܪܐ ܝܢܐ messages، ܐܘܦ ܥܠ Messenger ܕܝܝ ܪܒܐ ܒܐܬܝܐ ܝܢܐ ܩܪܝܬܐ ܡܚܠܝܬܐ، ܐܢܐ ܠܐ ܡܨܢ ܫܩܠܢ ܠܗܘܢ ܗܕܝܐ، ܐܝܢܐ ܐܢ ܐܝܬܢ ܒܘܩܪ̈ܐ ܐܚܪ̈ܢܐ، ܒܠܟܐ ܬܘܢܝ ܚܪܬܐ ܐܢ ܗܘܝ ܠܘܟ ܦܪܣܬ ܕܝܪܬ ܬܡܐ ܘܓܘܘܒܬ ܥܠ ܚܕܟܡܐ ܡܢ ܕܐܢܐ comments ܕܐܬܝܐ ܝܢܐ ܒܩܘܪܐ ܝܢܐ ܡܢܘܟ ܒܘܩܪ̈ܐ ܦܪ̈ܝܫܐ. ܡܪܝܡ؟ ܗܠܒܬ ܬܘܢܝ، ܐܢܐ ܚܕ ܡܢܕܝ ܫܦܝܪܐ ܚܙܐ ܠܝ ܩܕ ܥܒܝܕܬܘܢ ܗܘܐ، ܝܗܘܐ ܩܕ ܦܠܝܚܬ ܗܘܐ ܥܡ ܓܘܕܐ ܕܪܩܕܐ ܕܐܫܬܪ ܓܘ ܐܬܪܐ ܕܪܘܣܝܐ، ܩܕ ܦܝܫܬܐ ܝܠܗ ܡܫܘܬܐܣܬܐ ܒܝܕ ܙܡܪܬܢ ܡܘܚܒܬܐ ܐܡܢܬܐ ܡܕܠܝܢ ܝܫܘܥܝܒܐ. ܒܥܝܢ ܐܙܠܚ ܚܕ ܣܗܡܐ ܡܢ ܕܐܗܐ ܙܡܪܬܐ ܚܙܚ ܘܕܥܪܚ ܥܡ ܐܘܕܠܐ ܘܗܡܙܡܚ ܒܘܬ ܕܐܗܐ ܦܘܠܚܢܐ ܥܡ ܓܘܕܐ ܕܪܩܕܐ ܕܐܫܬܪ. ܪܝܡܘܢ ܩܘܡܘ ܢܩܕܐ، ܐܬܝܐ ܪܩܕܐ ܐܚܟܐ، ܚܕ ܝܘܡܐ ܚܕܠܢ ܡܢܗ، ܕܠܐ ܗܘܝܐ ܒܢܘܫܗ ܣܩܕܐ، ܐܗܐ ܪܩܕܐ ܫܟܠܐ، ܐܗܐ ܪܩܕܐ ܫܟܠܐ، ܝܘܣܝ ܘܢܝܠܐ. ܫܝܠܝܬܐ ܕܪܩܕܐ ܚܣܪܐ، ܒܠܝܠܐ ܐܬܝܐ ܘܠܒܪܐ، ܗܝܓܗ ܕܒܩܐ ܓܘ ܚܟܐ، ܫܒܩܐ ܟܐ ܗܘܝ ܒܪܐ، ܐܗܐ ܪܩܕܐ ܫܟܠܐ، ܐܗܐ ܪܩܕܐ ܫܟܠܐ، ܝܘܣܝ ܘܢܝܠܐ. ܫܟܠܐ. ܬܘܢܝ، ܕܐܟܝ ܝܠܗ ܦܠܚ ܠܘܟܘܢ ܥܡ ܓܘܕܐ ܕܪܩܕܐ ܕܥܫܬܪ ܒܐܬܪܐ ܕܪܘܣܝܐ؟ ܒܠܐ ܗܘܡܙܡ ܠܝ ܡܢ ܡܕܠܝܢ، ܐܡܝܪܝ ܩܐܠܗ ܐܝܬ ܠܝ ܗܕܟܐ ܬܚܡܢܬܐ، ܗܕܟܐ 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 ܝܠܗ music، ܘܝܕܥܢ ܐܘܐ style ܚܕܟܐ Russian ܝܠܗ. ܗܐ. ܗܝܓܗ ܩܡ ܝܗܒܢ ܐܢܐ، ܐܡܝܪܗ ܩܐܠܝ ܐܢܐ، ܐܢܐ ܒܝܗܒܢ ܚܒܪܐ، ܗܘܡܙܡ ܠܗ ܡܢ ܐܢܐ ܓܘܕܐ ܕܥܫܬܪ، ܐܢܐ، ܘܩܡ، ܝܥܢܝ، ܩܡ ܬܓܒܪܐ ܠܗ، ܚܙܐ ܠܘܟܘܢ ܪܒܐ ܣܘܕܢܬܐ ܩܡ ܥܒܕܐ ܠܗ. ܘܗܠܒܬ، by the way، ܝܥܢܝ، ܐܘܦ editing video ܐܢܐ ܥܒܝܕܐ، ܝܥܢܝ، ܐܘܦ editing ܦܠܚܢ ܒفيديوهات. ܝܥܢܝ، ܐܝܬ ܠܝ ܬܪܝ ܬܠܬ ܙܡܪ̈ܝܬܐ ܕediting ܟܠܗ ܐܢܐ ܥܒܝܕܐ. ܐܢܐ، ܝܥܢܝ، ܒܓܢܝ ܦܠܚܢ. ܘܗܠܒܬ ܐܚܢܢ، ܝܐ، ܫܠܡܢ ܩܐ ܡܝܩܪܬܐ ܡܕܠܝܢ ܝܫܘܥܒܐ، ܥܡ ܓܘܕܐ ܕܪܩܕܐ ܕܥܫܬܪ، ܣܒܒ ܡܓܕ ܝܢܐ ܦܨܘܠܝܬ̈ܐ ܪܒܐ ܫܦܝܪ̈ܐ ܒܫܩܠܐ ܝܢܐ ܩܐ ܡܩܡܬܐ ܕܗܘ ܫܘܦܪܐ ܕܪܩܕܐ ܐܬܘܪܝܐ ܕܝܢ ܡܢܕܪܫ. ܐܕܝܠ، ܐܝܬܢ ܚܕ ܒܘܩܪܐ ܒܠܫܢܐ ܕܥܪܒܝ، ܐܚܟܝ ܐܗܐ، ܐܢܐ ܦܪܡܘܝܐ ܝܘܢ ܡܪܐ ܠܗ ܓܗܐ ܕܬܠܬܐ ܒܘܩܪܐ ܒܩܘܪܘܢ، ܐܢ ܒܣܡܐ ܠܘܟ ܐܕܝܠ ܩܪܬ ܩܐ، ܝܚܝܬܐ ܠܢ ܒܝܕܥܝܐ. ܗܠܒܬ، ܗܐ، ܝܠܗ ܒܘܩܪܐ ܡܢ ܡܝܩܪܐ ܦܘܐܕ ܣܟܪܝܐ، ܩܕ ܒܩܘܪܐ ܝܠܗ، ܬܘܢܝ، ܐܢ ܗܘܝܬ ܓܘ ܥܘܡܪܐ ܝܢ ܨܠܘܝܬ̈ܐ ܥܒܝܕܬ ܓܘ ܥܕܬܐ ܕܡܕܢܚܐ. To be honest، ܠܐ ܒܠܐ، ܠܐ ܝܘܢ ܗܘܝܐ. ܐܢܐ ܕܐܟܝ ܕܐܡܝܪܝ ܩܐܠܘܟܘܢ، ܝܥܢܝ، ܡܢ 86، ܡܢ ܗܘܝ ܗܘܐ ܠܢ 15، 16 ܫܢ̈ܐ، ܘܗܠ ܐܝܓܗ ܕܦܠܛ ܠܝ ܡܢ ܒܓܕܕ ܠܝܬ ܗܘܐ ܠܝ day off، ܝܥܢܝ day off ܠܝܬ ܗܘܐ ܠܢ، believe me، ܝܥܢܝ ܠܝܬ ܗܘܐ ܠܢ، ܟܠ ܝܕܥܝ، ܝܥܢܝ ܓܘ ܐܬܪܐ ܐܝܬ ܗܘܐ ܠܢ، ܠܝܬ ܗܘܐ ܠܢ ܫܒܬܐ ܚܕܒܫܒܐ، ܥܪܘܒܬܐ، no، ܐܝܬ ܗܘܐ ܠܢ ܟܠ ܝܘܡܢ̈ܐ. ܗܠܒܬ ܐܕܝܐ ܒܚܫܒܢ ܣܙܓܪܬ ܡܢܝ. ܪܒܐ ܕܘܣܝܬ. ܕܘܣܝܬ. ܓܘ قاعة، ܝܥܢܝ ܐܢܐ ܫܘܪܝ ܗܘܐ ܠܝ ܓܘ قاعة ܐܫܘܪ، ܝܥܢܝ قاعة ܐܫܘܪ ܝܗܘܐ ܡܢ ܚܕ، ܝܥܢܝ ܚܕ ܒܥܝ ܕܩܘܐ ܠܗ ܩܐ ܕܐܝܐ hall، ܒܥܝ، ܝܥܢܝ ܥܒܕ ܗܘܐ ܠܗ rent، ܒܥܝ ܓܪܓ ܫܩܠ ܠܗ ܩܐ ܒܬܪ ܐܫܬܐ ܝܪ̈ܚܐ. ܝܥܢܝ ܠܝܬ ܗܘܐ ܠܢ ܥܕܢܐ ܩܕ ܣܒܒ ܟܠ ܝܘܡ ܝܗܘܐ ܕܘܣܝܬ. ܗܐ، ܝܐ. ܕܘܣܝܬ. ܕܘܣܝܬ. So ܗܝܟ ܠܐ ܝܠܗ ܗܘܝܬܐ ܦܪܣܬ ܐܘܦ ܓܘ ܟܢܕܐ، ܝܢ ܒܠܟܐ ܩܐ ܕܥܬܝܕ ܒܬ ܗܘܝܐ؟ ܝܕ ܡܘܕܝ، you never know، ܝܥܢܝ ܝܕ ܐܚܝ ܠܐ ܝܠܗ ܪܚܩܐ. ܠܐ، ܠܐ ܝܠܗ ܪܚܩܐ. ܬܘܢܝ، ܢܝܚܐ ܢܝܚܐ ܕܝܘܚ ܡܛܝܐ ܥܠ ܚܘܬܡܐ ܕܬܦܩܬܢ، ܡܘܕܟܪܘܟ ܒܘܬ CD ܚܕܬܐ، ܟܡܐ ܙܡܪ̈ܝܬܐ ܡܬܘܝܐ ܝܘܬ ܓܘܗ ܓܘ ܕܐܗܐ CD، ܘܐܝܡܢ ܒܚܫܒܐ ܝܘܬ ܩܕ ܐܗܐ CD ܚܕܬܐ ܒܬ ܦܠܛ؟ ܚܕ ܐܝܬ ܠܝ ܐܕܝܐ ܚܕ ܫܒܥܐ ܬܡܢܝܐ ܙܡܪ̈ܝܬܐ ܕܝܢܐ ܦܪܝܩܐ ܟܠ ܡܢܕܝ. ܘܐܢܐ single ܕܝܢ ܡܨܠܘܝܐ ܘܐܢܐ ܗܕܝܐ ܐܢܐ ܒܥܝܢ ܒܩܪܢ ܚܕ ܚܒܪܐ ܩܐܠܟ. ܗܕܝܐ ܐܝ ܙܡܪܬܐ ܩܡ ܫܡܥܢ، ܐܝ ܫܡܝܥܬ ܠܗ ܐܝܘܢ ܒܢܕ؟ ܗܐ. ܗܐ، ܗܕܝܐ ܐܘ، ܒܥܝܬ ܥܒܕܬ ܣܘܪܬ؟ ܠܐ ܥܒܕܢ ܣܘܪܬ، ܠܐ ܩܡ ܥܒܕܢ. ܕܘܣ ܝܬ؟ ܒܥܠ ܩܘܪܒܐ ܥܕܢܐ ܦܪܩܐ. ܘܪܒܐ، الله، ܐܢܐ ܙܒܬܝܢ الله. الله، الله. ܪܒܐ ܫܦܝܪܐ ܫܘܠܐ ܥܒܝܕܬ. ܥܒܝܕܢ ܗܘܐ، ܕܘܢ ܥܒܝܕܐ ܚܕ mix، ܐܢܐ ܝܘܢ ܐܓܣܝ. ܐܢܐ ܒܙܡܪܐ ܩܡ 30 ܫܢ̈ܐ، 91، ܫܢܬܐ ܕ91. ܘܕܐܟܝ ܝܘܢ ܗܘܐ ܙܡܪܐ، ܬܟܪܬ ܗܘܐ ܩܡܬܐ ܓܘ ܐܢܐ ܠܝܬ ܗܘܐ ܠܢ built in ܡܬܚ ܘܝܪܐ ܠܐ ܛܡܘ، مسجلات ܚܕ ܚܕ track ܝܣܓܠܚ ܗܘܐ. ܗܕܝܐ ܐܢܐ ܕܘܢ ܥܒܝܕܐ mix ܐܢܐ ܘܝܘܢ ܐܓܣܝ. ܚܕ ܐܢܐ ܕܘܠܝ ܟܬܝܒܐ ܩܐܠܝ، ܐܡܪܐ ܩܐܠܝ، ܐܡܪܢܘܟ ܩܠܐ ܕܝܘܢ ܐܓܣܝ ܒܘܫ ܐܢܐ ܡܢܘܟ ܝܠܗ. ܐܡܪܝ أولا، ܐܢܐ ܚܕ ܓܘ 100 ܠܐ ܡܛܢ ܡܢ ܩܠܐ ܕܝܘܢ ܐܓܣܝ. ܕܬܪܝ، ܐܡܪܝ ܐܝܐ ܫܢܬܐ ܕ91 ܙܡܝܪܐ. 91 ܝܥܢܝ ܩܡ 30 ܫܢ̈ܐ. ܐܡܪܝ ܕܬܠܬܐ، ܐܡܪܝ ܝܕܥܢ ܩܠܐ ܕܝܘܢ ܐܓܣܝ ܝܠܗ ܒܘܫ ܣܘܕܢܐ ܡܢܝ ܡܠܝܘܢ ܓܗ̈ܐ. ܐܡܪܝ ܡܐ، ܝܥܢܝ، ܗܕܟܐ ܡܢܕܝܢ̈ܐ ܐܬܝ ܠܢ. ܐܢܐ ܫܡܝܥܐ ܠܝ ܐܝܐ، ܘܪܒܐ ܡܘܚܒ ܠܝ ܗܘ ܫܘܠܐ ܕܥܒܝܕܘܬ ܗܘܐ ܥܠ YouTube channel ܕܝܘܟ ܝܠܗ. ܐܢܐ ܡܘܚܒ ܠܝ، ܘܒܛܠܒܢ ܟܠ ܓܫܩܢ̈ܐ ܒܐܙܠܝ ܚܙܝ ܠܗ. ܗܠܒܬ، ܐܝܐ ܐܢܐ، ܐܝܐ، sorry ܕܘܬ ܗܡܙܘܡܐ، ܐܝܐ ܒܛܠܒܢ، ܝܥܢܝ ܝܕܥܚ، ܗܕܝܐ ܐܚܢܢ ܟܡܐ ܐܝܬܠܢ ܪܒܐ ܣܘܪ̈ܝܐ، ܐܝܬܠܢ ܪܒܐ، ܪܒܐ ܡܢܝܢܢ ܪܒܐ ܝܢܐ. ܝܥܢܝ، ܒܣ ܒܫܩܠܐ ܠܘܟ ܚܕ second ܩܕ ܥܒܕܬ subscribe، ܕܝܫܬ ܠܗ ܠܕܐܝܐ subscribe ܕܝܝ، ܝܥܢܝ، ܠܐ ܟܘ ܡܢܕܝ ܠܐ ܩܝܬܐ ܟܣܠܟ، ܝܥܢܝ، ܒܣ ܐܝ ܚܕ click ܝܠܗ، click subscribe. ܐܚܢܢ ܪܒܐ ܩܐܠܝ ܘܩܐ ܟܠܗ ܙܡܪ̈ܐ، ܩܐ ܟܠܗ ܙܡܪ̈ܐ ܒܬ ܥܒܕܐ ܚܕ ܡܢܕܝ. ܝܥܢܝ، ܝܕܥܚ ܕܘܠܗ، ܝܥܢܝ، ܕܐܟܝ ܕܐܚܢܢ، ܐܢܐ ܕܝܢܐ ܡܨܠܘܝܐ ܙܡܪ̈ܝܬܐ، ܨܠܝܐ ܙܡܪܬܐ، ܓܘ ܝܘܡܐ 10 ܡܠܝܘܢ̈ܐ، ܐܚܢܢ ܗܠ ܓܕ ܝܠܗ ܣܩܐ 10,000 ܠܒܢ ܫܠܓܐ ܝܠܗ. ܝܥܢܝ، ܕܘܣ. ܪܒܐ ܕܘܣ ܝܠܗ، ܪܒܐ ܕܘܣ ܝܠܗ. ܐܘ ܡܢܕܝ ܛܠܒܐ ܡܢ ܫܡܥܢ̈ܐ. Please, please, please. ܥܒܝܕܘܢ، ܠܐ ܒܣ ܩܐܠܝ. ܩܐ ܟܠܗ ܐܘܡܢ̈ܐ، ܩܐ ܟܠܗ ܐܘܡܢ̈ܐ. Please. ܘܩܐ ܝܗܘܕܥ̈ܐ ܙܐ، ܩܐ ܝܗܘܕܥ̈ܐ ܕܫܡܥܝ ܪܡܙܐ subscribe ܥܒܕܝ ܒܣ. ܠܐ، ܐܝ، click ܝܠܗ، click ܝܠܗ. ܪܒܐ ܕܘܣ ܝܬܘܢ، ܪܒܐ ܕܘܣ ܝܬܘܢ. ܐܝܐ ܝܠܗ ܚܕ ܣܢܕܬܐ، ܣܢܕܬܐ ܩܕ ܠܐ ܦܘܪܥܢܐ ܝܠܗ، ܝܥܢܝ ܩܐ ܕܝܢ ܗܝܟ ܡܢܕܝ ܠܐ ܝܕܥܢ ܐܚܢܢ subscribe ܥܒܕܐ، ܚܕ ܣܢܕܬܐ ܒܬ ܗܘܝܐ ܩܬܘܟܘܢ، ܣܙܓܘܪܢ 100 ܓܘ 100 ܡܢܘܟ. ܣܒܪܐ ܝܘܢ ܩܕ ܓܫܩܢ̈ܐ ܕܝܢܐ ܓܫܘܩܐ ܐܙܠܝ ܥܠ YouTube ܘܛܥܝ ܒܬܪ YouTube channel ܕܬܘܢܝ ܓܒܪܝܠ، ܗܠܒܬ ܝܠܗ ܗܪ ܒܫܡܐ ܕܓܢܘܟ. ܘܒܥܝܢ ܫܡܥܝ ܠܗ ܐܗܐ mix ܕܩܕ ܡܘܬܒܬ ܗܘܐ ܗܡܙܘܡܐ ܒܘܬ ܕܝܗ ܡܢ ܐܝܘܢ ܐܓܣܝ، ܘsubscribe ܥܒܕܝܬܘܢ ܥܠ YouTube channel ܕܐܘܢ ܙܐ. ܐܝܬܢ ܒܘܩܪ̈ܐ ܩܕ ܒܐܬܝܐ ܝܢܐ ܡܢ ܓܫܩܢ̈ܐ، ܐܢ ܐܝܬܠܘܟܘܢ ܒܘܩܪ̈ܐ ܡܛܝܚ ܥܠ ܟܡܐ ܕܩܝܩ̈ܐ ܐܚܪ̈ܝܐ ܕܬܦܩܬܢ ܥܡ ܡܘܚܒܢ ܬܘܢܝ ܓܒܪܝܠ، ܐܢ ܐܝܬܠܘܟܘܢ ܒܘܩܪ̈ܐ ܡܨܝܬܘܢ ܫܪܟܝܬܘܢ ܠܗܘܢ ܝܢ ܫܕܪܝܬܘܢ ܠܗܘܢ ܩܬܗ، ܐܝܢܐ ܗܘ ܡܢܕܝ ܕܩܕ ܒܛܠܒܘܟ ܝܠܗ ܐܙܠܝܬܘܢ ܥܠ YouTube channel ܕܝܗ ܘܥܒܕܝܬܘܢ subscribe، ܩܕ ܟܠ ܚܕ ܙܡܪܬܐ ܚܕܬܐ ܩܕ ܦܠܛܐ ܠܗ ܡܢܗ، ܐܚܬܘܢ ܐܢܝ ܙܡܪ̈ܝܬܐ ܝܕܥܝܬܘܢ ܒܘܬ ܕܝܗ، ܚܙܝܬܘܢ ܠܗܘܢ ܘܣܢܕܝܬܘܢ ܠܗܘܢ. ܚܕ ܒܘܩܪܐ ܠܐܟܐ ܒܐܬܝܐ ܝܠܗ ܡܢ ܡܝܩܪܐ ܡܐܙܢ، ܒܐܡܪܐ ܝܠܗ، اسأل توني أحسن ܓܘܠܟܝ. ܠܐ ܝܘܢ ܒܝܕܥܝܐ ܐܝܐ. ܗܐ. So ܡܘܕܝ ܝܠܗ ܒܣ ܬܘܢܝ؟ ܗܠܒܬ ܟܠ ܚܕܒܫܒܐ ܐܙܠܚ ܛܠܚ ܓܘܬܐ، ܓܗ ܟܠܐ ܓܘܠܟܝ. So، ܐܢܐ ܝܕܥܬ ܪܚܛܐ ܠܐ ܡܛܪܚܬܢ، ܓܘܠܟܝ ܡܨܝ. ܓܘܠܟܝ. ܝܠܗ ܡܘܪܝ ܓܘܠ ܝܢ ܠܐ؟ ܠܐ، ܚܕ ܚܕ ܓܗ̈ܐ. ܚܘܫ ܓܘܠܟܝ؟ ܚܕ ܚܕ ܓܗ̈ܐ. ܐܗܐ. أكيد، أكيد. ܬܘܢܝ، ܗܠܒܬ ܐܚܢܢ، ܦܩܘܕ ܡܪܝܡ، ܐܝܬܠܟܝ ܚܕ ܡܢܕܝ؟ ܠܐ، ܒܥܝܢ ܗܘܐ ܚܕ ܡܢܕܝ ܙܥܘܪܐ ܙܡܪ ܗܘܐ ܠܢ ܡܢ ܩܕܡ ܝܗܒܚ ܗܘܐ ܠܗ ܦܘܪܣܬ ܩܕ ܗܡܙܡ ܗܘܐ ܥܡ ܓܫܩܢ̈ܐ ܗܡܙܡܬܗ ܐܚܪܝܬܐ. ܒܥܝܢ ܗܘܐ ܚܕ ܡܢܕܝ ܙܥܘܪܐ ܙܡܪ ܗܘܐ ܠܢ ܘܩܠܐ ܟܘܦܐ ܙܡܪܬܐ، ܡܕܥܝܢ ܪܒܐ ܕܪܢܓ ܝܠܗ ܐܚܪܢܐ ܓܘ ܟܢܕܐ. ܗܠܐ ܕܐܬܝ ܠܗ ܐܚܘܢܝ ܡܪܐ ܩܐܠܝ، ܡܪܐ ܠܐ ܐܬܝܬ ܒܘܬ headphone ܠܐ ܝܘܬ ܒܫܡܥܐ، ܕܘܬ ܟܪܟܘܪܐ. ܡܪܝ ܩܐ ܠܐ، ܚܕ ܙܡܪܬܐ ܒܓܠܕܘܬܐ، ܡܐ ܚܕ ܡܫܐ ܐܡܪܚ. ܒܕ ܐܚܬܝ ܒܪܝ slow، it's my favorite song. ܐܝܬ ܐܡܪܝ ܩܐܠܘܟܘܢ، ܐܝܬ ܐܡܪܝ ܩܐܠܘܟܘܢ، ܗܘܙܐ ܕܓܪܓܢܝܐ ܝܢܐ، ܟܠܘܟܘܢ ܫܡܝܥܬܘܢ ܠܗ. ܐܝܐ. ܫܢ̈ܐ ܒܢܝܐ ܚܘܠܡܢܝ، ܫܪܪܐ ܗܘܐ ܠܗ ܐܗܐ ܚܘܠܡܐ، ܡܢ ܫܡܐ ܕܚܘܒܢܝ، ܪܫܢܟ ܒܥܝܢܝ ܡܢ ܕܐܗܐ ܝܘܡܐ. ܫܒܘܩ ܫܡܥ ܟܠܗ ܕܘܢܝܐ، ܩܨܪܐ ܕܚܘܒܢ ܒܢܝܐ، ܚܪܬܐ ܗܪ ܐܢܐ ܘܐܢܬܝ، ܪܒܐ ܚܝ̈ܝ ܩܢܝܐ. Thank you. Thank you, thank you. ܒܣܝܡܐ ܬܘܢܝ، ܒܣܝܡܐ ܪܒܐ. ܚܕ ܒܘܩܪܐ ܐܚܪܢܐ ܒܐܬܝܐ ܝܠܗ ܡܢ ܡܝܩܪܐ علي عادل، ܒܐܡܪܐ: اسأل توني منو حلاقك المفضل في أونتاريو؟ علي علاوي. ܡܩܪܛܢܐ ܕܟܘܣܐ. علاوي، علاوي. علاوي، علاوي. علاوي ܦܪܓܢܐ ܝܠܗ ܡܢܢ، ܗܐ. ܬܘܢܝ، ܗܡܢ ܕܣܘܗܒܬ ܗܡܫܐ ܣܘܕܢܬܐ ܝܠܗ ܡܢ ܟܠ ܐܢܝ ܐܢܫ̈ܐ ܕܒܥܝܚ ܠܗܘܢ ܦܪܝܫܐܝܬ ܐܢ ܐܡܢ̈ܐ ܕܓܪܒܝ ܐܡܝܢܐܝܬ ܝܗܘܝ ܩܘܪܒܐ ܡܢ ܡܚܒܢ̈ܐ، ܡܢ ܒܥܝܢ̈ܐ، ܘܐܢܬ ܝܘܬ ܚܕ ܡܢܝܗܝ ܒܙܡܪ̈ܝܬܘܟ ܒܩܠܘܟ ܡܗܢܝܢܐ. ܥܕܢܢ ܦܪܩܐ ܝܠܗ، ܐܝܢܐ ܐܢ ܗܡܙܡܝܬ̈ܐ ܐܚܪ̈ܝܐ، ܡܘ ܒܥܝܬ ܡܙܝܕܬ، ܐܡܪܬ، ܡܕܟܪܬ؟ ܗܠܒܬ ܛܥܢܢ ܡܢܬܐ ܡܢܘܟܘܢ ܕܐܗܐ ܫܘܠܐ ܕܝܬܘܢ ܥܒܕܐ، ܗܠܒܬ ܝܕܥ ܠܝ ܡܢ ܐܢܐ ܬܪܝ ܬܠܬܐ ܣܥܬ̈ܐ ܕܝܘܚ ܝܬܝܒܐ، ܐܝܬ ܗܘܐ ܠܢ، ܩܕ ܟܠ ܐܢܫ̈ܐ ܝܕܥܝ ܐܝܬ ܗܘܐ ܠܢ ܐܢܐ ܒܬ internet ܚܕܟܡܐ، ܒܚܫܒܢ ܩܛܥܐ ܝܗܘܐ ܟܣܠܘܟܘܢ. ܣܩܘܬܐ. ܒܣܝܡܐ ܪܒܐ، ܒܣ ܫܘܠܐ ܦܠܛ ܠܗ ܪܒܐ ܣܘܕܢܐ. ܒܣܝܡܐ ܪܒܐ ܫܡܝܪܐ media، ܗܘܝܬܘܢ ܒܣܝܡܐ ܪܒܐ ܬܘܪܢܬܘܟܘܢ، ܟܠܢ ܕܝܢܐ ܦܠܚܐ ܓܘ ܕܐܘܐ ܫܘܠܐ، ܗܘܝܬܘܢ ܒܣܝܡܐ ܪܒܐ ܫܡܥܢ̈ܐ ܡܘܚܒ̈ܐ، thank you very much، ܩܐ ܡܘܪܢ ܚܕ ܥܕܢܐ ܪܒܐ ܪܒܐ ܣܘܕܢܬܐ ܡܢܘܟܘܢ، ܒܣܝܡܐ ܪܒܐ. ܛܥܢܢ ܡܢܬܢ. ܥܙܝܙܐ ܬܘܢܝ، ܒܣܝܡܐ ܪܒܐ ܐܢܬ ܠܥܕܢܘܟ ܘܡܢܬܝܬܐ ܩܐ ܕܝܘܟ. ܐܡܝܢܐܝܬ. ܒܣܝܡܐ ܬܘܢܝ ܩܐ ܥܕܢܘܟ ܘܩܕ ܡܘܬܒ ܠܘܟ ܘܩܘܒܠܐ ܠܘܟ ܐܬܝܬܢ ܥܒܕ ܥܡܢ ܒܐܗܐ ܪܡܫܐ ܘܣܘܗܒܬܢ ܪܒܐ ܚܠܝܬܐ، ܟܠ ܥܕܢܐ ܥܒܕ ܡܢܬܝܢܐ، ܘܐܢܐ ܪܒܐ ܒܣܦܪܢ ܥܠ ܕܐܗܐ CD ܘܚܕܬܐ، ܦܪܝܫܐܝܬ ܩܕ ܒܚܙܝܢ ܐܝܐ ܙܡܪܬܐ، ܩܕ ܐܢܐ ܪܒܐ ܟܐ ܡܚܒܢܗ، ܗܘܙܐ ܫܩܝܠܬ ܘܙܡܝܪܘܬ ܒܠܫܢܐ ܕܣܘܪܬ. ܒܣܝܡܐ ܪܒܐ، ܡܢܬܝܬܐ ܩܐ ܕܝܘܟ ܥܙܝܙܐ ܟܠ ܥܕܢܐ. ܒܣܝܡܐ ܪܒܐ. Thank you, thank you, thank you. ܪܡܫܘܟ ܒܫܝܢܐ. Bye. ܥܕܝܠ، ܚܕ ܚܘܪܙܐ ܐܚܪܢܐ ܪܒܐ ܣܘܕܢܐ. ܐܢܐ ܪܒܐ ܡܘܒܣܡ ܠܝ ܐܕܝܘܡ، ܡܓܕ ܪܒܐ ܡܘܒܣܡ ܠܝ، ܟܠ ܐܪܚܢ ܪܒܐ ܡܘܚܒܐ ܠܝ، ܪܒܐ ܡܘܒܣܡ ܠܝ ܐܢ ܣܘܗܒܬܢ، ܘܓܫܩܢ̈ܐ ܙܐ ܩܕ ܝܗܘܐ ܥܡܢ، ܗܘܝܬܘܢ ܪܒܐ ܪܒܐ ܒܣܝܡܐ ܩܕ ܟܠܘܟܘܢ ܝܬܘܢ ܗܘܐ ܐܢܝ ܦܪ̈ܨܘܦܐ ܕܩܕ ܫܘܕܪܘܢ ܟܘܟܒ̈ܐ ܩܬܢ، ܗܘܝܬܘܢ ܒܣܝܡܐ ܩܐ ܟܘܟܒܘܟܘܢ، ܡܝܩܪܐ ܦܪܕܪܝܟ ܕܘܡܢ، ܗܘܝܬ ܒܣܝܡܐ ܩܕ ܗܘܝܪܘܟ ܩܬܢ، ܣܢܝܓܪܐ ܬܘܢܝ ܟܠܓܘܪܟܝܣ ܩܐ ܣܢܕܬܘܟ، ܘܗܪ ܒܗܝ ܥܕܢܐ ܢܘܗܕܪܐ TV ܩܕ ܐܗܐ ܚܘܪܙܐ ܕܝܢ ܦܪܣܘܢܐ ܓܘ ܐܬܪܐ ܕܐܒܗܬܢ ܘܐܬܪ̈ܘܬܐ ܦܪ̈ܝܫܐ. ܐܬܢ ܙܐ ܥܕܝܠ ܒܛܥܢܢ ܡܢܬܐ ܡܢܘܟ ܐܦܢ ܚܕܟܡܐ ܡܪܝܥܬ ܗܘܐ ܡܢ ܩܠܘܟ ܒܝܕܥܝܢ، ܐܝܢܐ ܡܢܕܪܫ ܐܬܐ ܠܘܟ ܘܗܘܐ ܠܘܟ ܥܡܝ ܘܡܘܩܪܒ ܠܘܟ ܐܗܐ ܚܘܪܙܐ، ܗܪ ܒܗܝ ܥܕܢܐ ܒܝܘܡܢ̈ܐ ܗܘܝܬ ܗܝܪܢܐ ܩܬܝ ܩܕ ܐܗܐ ܚܘܪܙܐ ܐܬܐ ܥܠ ܐܝܬܘܬܐ. ܗܘܝܬ ܪܒܐ ܪܒܐ ܒܣܝܡܐ. ܐܝܩܪܐ ܝܠܗ ܩܐ ܕܝܝ ܡܪܝܡ ܡܩܪܒܢ ܐܗܐ ܚܘܪܙܐ ܡܢܟ ܘܥܠ ܝܕܥܬ ܫܡܝܪܢ. ܒܥܝܢ ܡܕܟܪܢ ܚܕ ܡܢܕܝ ܩܕ ܝܠܗ ܪܒܐ ܐܢܢܩܝܐ، ܟܠ ܥܕܢܐ، ܥܕܢܐ ܕܦܠܛܚ live ܐܡܪܢ، ܘܗܕܝܐ ܚܕ 2 ܣܥܬ̈ܐ، 2 ܣܥܬ̈ܐ ܘܦܠܓܐ ܓܪܓ ܗܘܚ ܝܬܝܒܐ، ܠܐ ܓܘܓܚ ܡܢ ܫܘܦܢ ܐܚܢܢ، ܐܝܢܐ ܥܕܢܐ ܥܒܪܐ ܪܒܐ ܓܠܕܐ، ܣܘܗܒܬ ܪܒܐ ܫܦܝܪܬܐ ܝܠܗ، ܘܝܕܥܢܢ ܒܘܫ ܒܙܝܕܐ ܝܢܐ، ܘܝܗܒܠܬܐ ܫܩܠܬܐ ܗܘܝܐ ܝܠܗ ܡܢ ܪܒܐ ܐܢܫ̈ܐ. ܩܐ ܒܘܬ ܗܕܟ ܝܠܗ ܚܕ ܡܢܕܝ ܪܒܐ ܫܦܝܪܐ، ܐܢܢܩܝܐ ܩܐ ܡܕܟܘܪܐ ܩܕ ܐܢܐ 2 ܣܥܬ̈ܐ، 2 ܣܥܬ̈ܐ ܘܦܠܓܐ ܝܘܚ live، ܠܐ ܝܘܚ ܟܠܝܐ ܡܢ ܗܡܙܡܬܐ، ܡܓܕ ܐܚܢܢ ܟܐ ܡܒܣܡܚ ܒܕܐܗܐ ܥܕܢܐ ܐܝܟ ܦܪ̈ܓܢܐ ܗܡܘܢܐ ܝܘܢ. ܫܠܡܐ ܚܘܒܐ ܩܐ ܕܝܘܟܘܢ ܟܠܘܟܘܢ، ܐܝܟܐ ܕܗܘܝܬܘܢ، ܬܓܒܪܘܢ ܓܢܘܟܘܢ، ܚܡܘܢ ܓܢܘܟܘܢ، ܨܚ ܣܠܡܬ ܒܕܐܢܐ ܐܚܘܠܬ̈ܐ ܥܣܩܐ، ܘܒܚܝܠܐ ܕܐܠܗܐ ܟܠ ܡܢܕܝ ܕܗܘܐ ܨܦܝܝ ܘܕܥܪ ܥܠ ܚܝܘܬܐ. ܒܚܝܠܐ ܕܐܠܗܐ. ܒܚܝܠܐ ܕܐܠܗܐ. ܘܐܢܐ ܒܛܠܒܢ ܡܢܘܟܘܢ ܩܕ ܐܙܠܝܬܘܢ ܥܠ YouTube channel ܕܝܢ، ܟܠ ܚܘܪܙܢ ܕWednesday Night Live ܘܟܠ ܚܘܪܙܢ ܐܚܪܢܐ ܝܢܐ ܬܡܐ، ܘܗܪ ܒܗܝ ܥܕܢܐ ܥܒܕܝܬܘܢ subscribe، ܘܠܐ ܡܢܫܝܬܘܢ ܫܪܟܝܬܘܢ ܠܐܗܐ ܚܘܪܙܐ ܥܡ ܕܘܣܬܘܟܘܢ، ܚܙܡܢܘܟܘܢ. ܫܒܘܥܐ ܕܝܠܗ ܒܐܬܝܐ ܒܚܕܐ ܚܠܩܬܐ ܚܕܬܐ ܡܢ ܚܘܪܙܐ ܕWednesday Night Live ܒܬ ܗܘܚ ܥܡܘܟܘܢ. ܗܠ ܕܗܘ ܝܘܡܐ ܐܚܪܢܐ، ܗܠ ܕܗܝ ܬܦܩܬܢ ܐܚܪܬܐ، ܗܠ ܕܗܘ ܚܘܪܙܢ ܐܚܪܢܐ، ܒܫܒܩܘܟܘܢ ܝܘܚ ܒܫܝܢܐ. ܪܡܫܘܟܘܢ ܒܫܝܢܐ. This show is sponsored by the law firm of Tony Kalogerakis and Associates. ܐܝܡܢ ܗܘܝܐ ܝܠܗ accident، ܐܝܬܢ ܪܒܐ ܐܢܫ̈ܐ ܠܐ ܝܕܥܝ ܡܘܕܝ ܦܣܘܥܬܐ ܩܕ ܫܩܠܝ. ܐܝܬܠܢ ܢܣܝܢ̈ܐ ܒܕܐܢܝ cases ܕinjury law، ܘܒܐܠܦܝ̈ܐ ܩܪܝܡܚ. ܐܢ ܐܢܬ ܝܢ ܟܠܦܬܐ ܕܒܝܬܐ، ܚܙܡܘܟܘܢ، ܝܕܥܢ̈ܐ، ܐܝܬܠܘܟܘܢ ܒܘܩܪ̈ܐ، ܡܚܒܪܘܢ ܠܡܢܝܢܐ ܕܬܠܝܦܘܢ 847-982-9516، ܝܢ ܬܘܩܘܢ ܒܝܬ injuryrights.com. ܫܡܝ ܝܠܗ Tony Kalogerakis، ܟܐ ܗܡܙܡܢ ܠܫܢܐ ܚܠܝܐ ܕܝܡܐ.